ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་དེ་ལས་དོ་རུང་ནི་གི་ནངས་པ་ཏེ་ལྟདམོ་འདི་ཡོད་དོ་མས། ཨ་རྟག་ག་ཨིན་པས། ད་ཨ་ནི་སྦེ་ཉིམ་ཤརཝ་ད་ལུ་ཏེ་དོ་རུང་ཏེ་ཁོང་རའི་སྲིངམོ་མ་སྨད་གཉིས་འདི་ཏེ་གཟབ་སྒྲིག་འདི་སྦེ་དེ་ལས་ལྟདམོ་ལྟ་བར་ཡར་སོ་ཡི་ཟེར་ཨིན་པས་ལགས། མོ་ལུ་དོ་རུང་བུམོ་འདི་ལུ་ཁ་ཙ་ག་ཨིན་པས་ར་ཡུངས་དཀར་དང་ཏེ་ནཱ་ལ་སི་རྐྱབ་སྟེ་གི་སྦེ་འདོམ་གང་། ད་ཨ་ནི་ཨིན་ཅི་མིན་ཅི་ར་ད་རིས་འབད་ནི་སོ་སོ་སྦེ་ཕྱེ་ཐོག་སྦེ་ཕྱེ་དགོ་སྨ་རེ་ཟེར་སླབ་སྦེ་ཡར་སོ་ཡི་ཟེར་ཨིན་པས་ལགས། དེ་ལས་ཁོང་མ་སྨད་གཉིས་ལྟདམོ་ལྟ་བར་རྒྱབ་ཐལ་བ་ཅིན་དོ་རུང་ག་ཏེ་ལས་འོང་མི་གུ་ཏེ་ལས་འོང་ནི་ཟེར་མེད་པར་ཏེ་ཕུ་ཏྲེ་དག་པ་ཅིག་ཏེ་མཐོང་ཡི་ཟེར་ཨིན་མས། ད་ཨ་ནི་ཕུ་ཏྲེ་འདི་གི་སྦུག་ལས་ཏེ་ཕུ་ཏྲེ་གཅིག་གིས་བུམོ་འདི་ལུ་སླབ་ནི་ཟེར་ཨིན་མས་ལགས། ད་འབདན་དུས་ཚོད་དུས་ལུ་བབ་ཨིན་སྨ་རེ་ཟེར། བུམོ་ཁྱོད་ར་ཁ་ཙ་གྱོན་མི་གི་དེ་ལས་རྒྱན་ཆ་འདི་ཚུ་ཆ་ཚང་སྦེ་གྱོན། གོ་ལ་འདི་ཚུ་ཆ་ཚང་སྦེ་གྱོན། ཏེ་རྒྱན་ཆ་འདི་ཚུ་ཆ་ཚང་སྦེ་བཏགས་སྦེ་ཞིནམ་ལྷམ་ཡ་གཅིག་ཁྱོད་ཀྱི་ཀོ་ད་ལུ་ཁ་ཙ་ཨ་ནི་ལྷམ་ཡ་གཅིག་འདི་ལག་པར་ཤེད་ཐུབ་འབག་སྦེ་བྱོག་སོང་སྨ་རེ། ད་འབདན་ཁྱོད་ད་རིས་ལས་སྲིནམོ་གི་ཁ་ལས་ཐར་ཡི་ཟེར། ཨ་ནི་སྦེ་ཏེ་ཨམ་འདི་གིས་ཨ་ནི་སྦེ་ཕུ་ཏྲེ་འདི་གིས་ཨ་ནི་སྦེ་སྟོན་བྱིན་ཅི་ཨིན་ཟེར་ཨིན་མས་ལགས། དེ་ལས་མོ་གིས་ཏེ་ཕུ་ཏྲེ་འདི་གིས་སྟོན་དོ་བཟུམ་སྦེ་ར་རྒྱན་ཆ་འདི་ཚུ་བཏགས། གོ་ལ་འདི་ཚུ་མ་བཏུབ་སྦེ་གྱོན་སྦེ་འབད་ཞིནམ་ལྷམ་ཡ་གཅིག་འདི་ལག་པར་ཤེད་སྦེ་དེ་ལས་མོ་ཡང་ཏེ་ཁྲོམ་གྱི་སྦུག་ལས་སྣང་བ་ག་ནི་ཡང་མེད་པར་དེ་ལས་ཏེ་ལྟདམོ་ལྟ་བར་འགྱོ་འགྱོཝ་མས། ཨ་ནི་སྦེ་འགྱོཝ་ད་རྒྱལ་པོའི་བློན་པོ་འདི་ཚུ་དང་ཕྱག་ཞུ་མི་འདི་ཚུ་གིས་ལྷམ་ཡ་གཅིག་འདི་ཁ་ཙ་མོ་གིས་ཆུ་བརྒལ་འགྱོཝ་ད་ལུ་ཆུ་གི་ནང་ལུ་ཤོར་སོ་བ་ཏེ་སྨོ་ཤིག། ཨ་ནི་འདི་ཁོང་གིས་ཐོབ་མི་ལྷམ་ཡ་གཅིག་འདི་ཏེ་ལག་པར་ཤེད་སྦེ་འབད་ཞིནམ་ད་ཨ་ནི་ལྷམ་འདི་རྐངམ་སྦུག་ཡོད་ཚད་ཅིག་གི་རྐངམ་ལུ་ཨ་ནི་ལྷམ་ཡ་གཅིག་འདི་བཙུགས་བཏངམ་ཨིན་པས་ཟེར་ཨིན་པས་ལགས། ཨ་ནི་ལྷམ་འདི་ག་གི་རྐངམ་བཙུགས་མི་འདི་བུམོ་འདི་རྒྱལཔོ་གི་བཙུནམོ་སྦེ་ཁྲི་མངའ་གསོལ་ནི་ཨིན་ཟེར་ཡར་བཤད་མར་བཤད་སྐད་རྐྱབ་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། དེ་ལས་ག་དེ་སྦེ་འཚོལ་རུང་ར་ཨ་ནི་ལྷམ་འདི་རྐངམ་ལུ་བཙུགས་མི་གི་བུམོ་ཕུད་རྡོག་ཅིག་ར་ཐོན་ནི་མིན་འདུག་ཟེར་ཨིན་པས་ལགས། ཏེ་ཨ་ནི་གི་སྐབས་ལུ་སྲིནམོ་གི་བུམོ་འདི་གིས་ཏེ་མི་གི་བུམོ་སྦེ་བཟོ་འགྱོ་འགྱོཝ་འབད་ནི་འདི་གིས་དེ་ལས་ཏེ་མོ་གིས་ལྷམ་འདི་མོ་རྐངམ་བཙུགས་ད་ཡི་ཟེར་ཨིན་པས་ལགས། ལྷམ་འདི་མོ་གི་རྐངམ་ག་དེ་སྦེ་བཙུགས་ད་ཟེར་ཅི་རུང་ར་མོ་གི་རྐངམ་འདི་ཏེ་རྐངམ་རྫི་ཅིག་ར་ཡང་མི་ཐལ་ཟེར་ཨིན་པས་ལགས། ག་དེ་སྦེ་རྐྱབ་རུང་མ་ཐལ། དེ་ལས་ཏེ་དེ་ཚེ་ཏེ་ལྷམ་འདི་རྐངམ་ཀྲིག་ཀྲི་སྦེ་ཚད་ཁ་ཀྲིག་ཀྲི་སྦེ་འོང་མི་གི་དེ་ལས་ཏེ་བུམོ་འདི་རྩ་དང་སྤུ་ལས་འཚོལ་མ་ཐོབ་པར་བློན་པོ་འདི་ཚུ་འུ་སྡུག་ཐང་ཆད། ད་བརྟེན་ཏེ་བཏུབ་པའི་གི་ལན་ཏེ་ལུང་བསྟན་ཅན་གྱི་བཙུནམོ་ཅིག་མེད་དོ་མས་ཟེར། ད་ཨ་ནི་སྦེ་འགྱོཝ་ད་ལུ་དེ་ལས་བུམོ་འདི་གིས་དེ་ལས་ཏེ་ཁྲོམ་གྱི་སྦུག་ལས་མོ་རའི་གི་ལྷམ་སོ་སོ་ཅིག་ཡོད་མི་འདི་ཕུད་སྦེ་དེ་ལས་ཕྱེ་ཐག་ཁ་ལས་མར་བཀལ། དེ་ལས་ཏེ་ལྷམ་ཡ་གཅིག་འདི་ཨ་ནི་ཁ་ཙ་ཡར་ལས་བྱང་མི་འདི་ཨ་ནི་ལག་པར་ཤེད་འབག་སྦེ་འབད་ཞིནམ་བུམོ་འདི་གིས་ཨ་ནི་ལྷམ་འདི་ང་ར་གི་ཨིན་ཟེར་ངེ་གི་ཨིན་ཟེར་ཁྲོམ་གྱི་སྦུག་ལུ་སྐད་རྐྱབ་རྐྱབ་ཨིན་ཟེར། ཁ་ཙ་ང་ཨ་ནི་སྦེ་བྱང་བྱངམ་ཨིན་ཟེར། ཏེ་བཏུབ་པས་ང་རའི་ཁར་བཏུབ་ཟེར། ཚད་ཁ་ཡང་ང་རའི་ཁར་ཀྲིག་ཀྲི་ཨིན་ཟེར། ཁ་ཙ་ང་ལྷམ་ཡ་གཅིག་བྱང་སྡོད་པས་ཟེར་སླབ་སོང་པ་གིས་ངེའི་ལྷམ་འདི་ཁྱོད་ཀྱིས་འཐུ་ཆོག་མས་པ་ཟེར། ཏེ་བུམོ་རང་བཞིན་བཟང་དྲགས་མི་ཁྲམ་ས་ཅིག་ཡོད་དོ་མས། ཨ་ནི་སྦེ་ཏེ་ཁྱོད་བདེན་འཛིན་མ་རེ་བ་ཅིན་ལྷམ་ཡ་གཅིག་ང་རའི་ནང་ཡོད་ཟེར། དེ་ལས་ཏེ་སྟོནམ་ད་ལུ་དེ་ལས་ཏེ་བློན་པོ་འདི་ཚུ་ཡིད་ཆེས་ཧ་ལས། ད་འབདན་འདི་རུང་ང་བཅས་རྒྱལཔོ་གི་ལུང་བསྟན་ཅན་གྱི་བཙུནམོ་འདི་མོ་འོང་ནི་མས་ཟེར་ཅིག་སླབ་ཞིནམ་ཏེ་ལྷམ་ཡ་གཅིག་འདི་མོ་རྐངམ་བཙུགས་བཙུགསཔ་ད་འབད་བ་ཅིན་ཀྲིག་ཀྲི་ཨིན་པས་ཟེར་མས། དེ་ལས་མོ་གིས་མོ་རའི་ནང་ཡོད་མི་གི་ཡ་གཅིག་འདི་བཙུགས་སྦེ་ཏེ་ད་ང་ལས་ཏེ་བུམོ་འདི་ཧེ་མ་ལས་ལེགས་པའི་ཁར་ལུ་ལྷམ་གཉིས་འདི་བཙུགས་པའི་ངང་ལས་ཧེང་སྐལ་ར་ལེགས་པས་ཟེར་ཨིན་མས། དེ་ལས་ཨ་ནི་གི་སྐབས་ལུ་སྲིངམོ་འདི་ཡང་སྲིངམོ་མ་ཕམ་གཉིས་འདི་ཨ་ནི་ཡོད་ནི་འདི་གིས་དེ་ལས་ཏེ་སླབ་ཨིན་ཟེར་མས། སྲིངམོ་གི་ཨམ་འདི་གིས་ཝའི་དེ་བཟུམ་མའི་གི་བུམོ་བསོད་བདེ་བསོད་ནམས་ཆེ་ཆེ་ར་འདྲཝ་ཅིག་འདུག་སྨ་རེ་ཟེར། བུམོ་གནམ་མེད་ས་མེད་བསོད་བདེ་བསོད་ནམས་མེད་སྨ་རེ་ཟེར། ཁྲོམ་གྱི་སྦུག་ལས་ཨ་ནི་སྦེ་དེ་ལས་ཏེ་བསྟན་པའི་ལོ་རྒྱུས་ག་ནི་ཡང་མེད་པར་ཏེ་རྒྱལ་པོའི་གི་བཙུནམོ་འབད་ནི་གི་ཏེ་གོ་སྐབས་ཨ་ནི་སྦེ་ཐོབ་ཨིན་པས་ཟེར། ད་ཨ་ནི་སྦེ་ཏེ་ལོ་རྒྱུས་སླབ་ད་ལུ་ཏེ་སླབ་ཨིན་ཟེར་མས། ཝའི་ངེ་གི་བུམོ་འདི་བཟུམ་ཅིག་འདྲ་ཡ་སྨ་རེ་ཟེར། ངེའི་ཁྱིམ་ནང་སྡོད་མི་གི་བུམོ་འདི་གི་བཟོ་ལྟ་བཟུམ་ཅིག་འདུག་ཟེར། ད་སླབ་ཤིག་ཟེར་མས། ཁོང་ར་གཉིས་འདི་ག་ཏེ་འོང་ནི། མོ་ལུ་དེ་བཟུམ་གྱི་བསོད་བདེ་བསོད་ནམས་ར་མེད་པ་ཟེར་སླབ་སྦེ་ཁོང་ར་གཉིས་དོགས་པ་ཅིག་ཟ་སྦེ་དེ་ལས་མོ་ནི་དེ་ལས་རྒྱལ་པོའི་བློན་པོ་འདི་ཚུ་གིས་འཁྱིད་དེ་གི་སྦེ་རྒྱལ་པོའི་ཕོ་བྲང་ནང་ལུ་འགྱོ་སྦེ་ ཏེ་ཡར་སོ་ཡི། ཕར་འཁྱིད་ཡར་སོ་ཡི། ད་ཁོང་གཉིས་ལྟདམོ་མཇུག་བསྡུ་སྦེ་ལོག་སྟེ་ཕར་ཁྱིམ་ནང་ལྷོད་པའི་སྒང་ལས་ཁྱིམ་ནང་ལུ་བུམོ་འདི་མིན་འདུག་ཟེར་མས། བུམོ་འདི་མེད་པའི་ཁར་ལུ་ཁྱིམ་གྱི་མགུ་ལས་མཇུག་ཚུན་ཚོད་ག་ར་བྱ་གིས་ཨ་ཝ་བཏང་། འཕུར་ཁྲི་འདི་ཚུ་གིས་ཨ་ཝ་ཏན་ཏན་སྦེ་བཏང་། དེ་ལས་དེ་ནང་ལས་ཕར་བྱ་གིས་རྐང་རྒྱབ་མ་འདྲཝ་མ་འདྲཝ་སྦེ་རྐྱབ། དེ་ལས་འབྲུ་འདི་ཚུ་ཡོད་ཚད་ཅིག་མགུ་ལས་མཇུག་ཏུ་གཏོར། ཁྱིམ་ག་ར་ཕྱགས་ནི་བྱ་གི་རྐང་རྗེས་བྱ་གི་ཨ་ཝ་ཙང་ཙང་རྐྱབ་བཞག་ནུག་ཟེར་ཨིན་མས་ལགས། དེ་ལས་སྲིངམོ་འདི་ཏེ་གནམ་མེད་ས་མེད་ཙིགཔ་ཟ་བུང་གམ་འབདཝ་སྦེ་ཟེར་ག་ནི་མེད་པས། ང་དེ་ཚེ་ལས་ར་མནོ་བསམ་བཏང་ཡི་པ་ཨ་ནེམ་ཅིག་མི་འོང་ག་ཟེར་མནོ། ད་ང་མནོ་བསམ་བཏང་མི་འདི་མནོ་བསམ་ཡང་བཏང་ཡི། བྱུང་ཡང་བྱུང་ནུག་ཟེར། ད་ཨ་ནི་འདི་བདུདམོ་ཟེར་སླབ་སླབ་མས་ད། ཏེ་མོ་གིས་ཨ་ནི་བུམོ་འདི་གི་ཨའི་ཨ་མ་བདུདམོ་འདི་ཡང་ཨིན། ཨ་ནི་མོ་བྱ་ཕུ་ཁྲི་གི་སྐྱེཝ་སྦེ་སྐྱེས་སྡོད་སྡོདཔ་ཨིན་ཨིན་མས་ཟེར། ད་ཨ་ནི་སྦེ་སླབ་སྟེ་འབད་བ་སྦེ་ཟེར་ག་ནི་མེད་པས། ཏེ་བུམོ་འདི་ཐེངས་མ་གཅིག་སྲིངམོ་གི་ཁ་ལས་ཏེ་དེ་སྦེ་ཐར་སོང་ཡི་ཟེར་ཨིན་མས་ལགས། དེ་ལས་བུམོ་འདི་ནུབ་མོ་ཕར་ཏེ་རྒྱལཔོ་གིས་གནམ་མེད་ས་མེད་དེ་ལས་ཏེ་བྱམས་སྐྱོང་གི་ཐོག་ལས་སྦེ་ཏེ་བསྐྱངས་ཏེ་གིས་སྦེ་དེ་ལས་ཁྲིམས་ཁ་སེལཝ་མ་ཚད་དེ་ལས་ཏེ་ཡུན་རིངམོ་ཅིག་གི་རྒྱབ་ཁ་ལས་དེ་ལས་ཏེ་སྲས་ཅིག་འཁྲུངས་ཅི་ཟེར་མས། ཏེ་སྲས་ཅིག་འཁྲུངསམ་ད་ལུ་དེ་ལས་སྲས་འདི་གི་མཚན་འདི་སྦེ་ཏེ་རྒྱལ་སྲས་དོན་གྲུབ་ཟེར་ད་ཨ་ནི་སྦེ་མཚན་འདི་ཨ་ནི་སྦེ་གསོལ་ཡི་ཟེར་ཨིན་པས། དེ་ལས་ཏེ་དེ་ལས་བརྟེན་ཏེ་གིས་སྦེ་དེ་ལས་ཏེ་ཡུལ་དེ་ནང་གི་དེ་ལས་ཏེ་རྒྱལ་སྲིད་འདི་ཏེ་བདེ་སྐྱིད་ཀྱི་ངང་ལུ་ཕུན་སུམ་ཚོགས་ཏོག་ཏོ་སྦེ་ད་ཨ་ནི་སྦེ་བསྐྱངས་སྡོད་ཅི་ཟེར་ཨིན་པས། ཏེ་ཨིན་རུང་ར་ད་ཨ་ནི་སྲིངམོ་མ་ཕམ་གཉིསཔོ་འདི་དེ་སྦེ་བཏུབ་ར་མི་བཏུབ། མོ་ལུ་ལན་ཅིག་འཇལ་ར་འཇལ་དགོ་ཟེར། ཏེ་མོ་ལུ་ལན་རྐྱབ་ནི་གི་དོན་དག་ལུ་དེ་ལས་ཏེ་ཨ་ནི་ར་བལྟ་སྡོད་དོ་མས། གོ་སྐབས་ར་ལེན་སྡོདཔ་མས། ཏེ་ཚར་གཅིག་འབདཝ་ད་དེ་ལས་ཏེ་ད་ཏེ་རོགས་བུམོ་འདི་རང་བཞིན་བཟང་དྲགས་འབད་ནི་འདི་གིས་དེ་ལས་ཏེ་མོ་ར་སྲིངམོ་གི་ཁ་ལས་ཐར་སོང་ནི་འདི་གིས་ཏེ་ཁོང་གཉིས་ལུ་གནོད་པ་བཀལ་ནི་གི་མནོ་ས་ཡང་མིན་འདུག། ཏེ་རྒྱལཔོ་ལུ་ཡང་དེ་བཟུམ་གྱི་ལོ་རྒྱུས་ག་ནི་ཡང་མ་ཞུ་ཟེར་ཨིན་མས་ལགས། ཏེ་ཚར་གཅིག་འབདཝ་ད་ལུ་དེ་ལས་ཏེ་ཁོང་ར་གཉིས་ཏེ་མཚམས་སུ་སྟོད་ཀྱི་རིང་ས་ཡ་སྦུག་ལས་གང་ཟེར་ཏེ་ང་བཅས་ར་འདོད་ཆེན་ཀུན་དང་བྲལ་ཟེར་སླབ་དོ་བཟུམ་སྦེ་ཨིན་མས། དེ་ལས་ཏེ་དོ་རུང་སྲིངམོ་གི་ཨམ་འདི་དང་བུམོ་གཉིས་འདི་ཁ་སླབ། ད་དེ་སྦེ་ཏེ་བཏུབ་ར་མི་བཏུབ། མོ་བལྟ་ས་བསྐྱལ་དགོ་ཟེར། ད་ཁྱོད་ར་ཏེ་མོ་འབད་ས་མོ་གི་འོག་ལས་ལཱ་འབད་མི་དང་མོ་གིས་ཏེ་འབད་མི་སྦེ་ཏེ་སོང་སྨ་རེ་ཟེར། མོ་གིས་ཁ་བཟེད་ཐུབ་པ་ཅིན་ཟེར། ད་ཨ་ནཱ་ལས་ཐབས་ཤེས་འདི་ཞིནམ་ལས་མོ་མེདཔ་བཟོ་ནི་གི་ཐབས་ཤེས་འདི་དགོ་ཟེར་ཨ་ནི་སྦེ་ལོ་སླབ་པས། ད་ཨ་ནི་འབདཝ་ད་ལུ་ལོ་དག་པ་ཅིག་གི་རྒྱབ་ཁ་ལས་དེ་ལས་ཏེ་སྲིངམོ་གི་བུམོ་འདི་གིས་ཏེ་ཨ་ཞིམ་ཏེ་མཇལ་བ་ཨིན་ཟེར་ཏེ་ཕར་ཐོན་དོ་ཟེར་མས། ཏེ་ཕར་ལྷོདཔ་ད་ལུ་ཏེ་མོ་གིས་ཏེ་རོགས་ལེགས་ཤོམ་མས་ཟེར་སླབ་པས། དེ་ལས་ཏེ་ཁོང་གིས་ང་ཧེ་མ་འབད་མི་གི་ལཱ་འདི་ཨ་ནི་སྦེ་འཛོལ་སོང་ཟེར་བཤགས་པ་ཕུལ་ཟེར་བཏབ། ཏེ་དེ་སྦེ་འབད་བ་ཅིན་མོ་གིས་བཏུབ། ཏེ་ཧེ་མ་འདི་ཏེ་ཁྱོད་ར་ཨའི་གིས་ཏེ་ཨ་ནི་སྦེ་ཁྱོད་བསླུས་ཏེ་ཏེ་ཨ་ནི་སྦེ་འབདཝ་མས། ཁྱོད་ལོ་ཆུང་ཀུ་ཨིན་པས། ཁྱོད་ཀྱིས་འདི་ག་ནི་མི་ཤེས། ཏེ་ཁྱོད་ལུ་སྐྱོན་ག་ནི་མེད་ཟེར་མོ་གིས་ཨ་ནི་སྦེ་སླབ་པས། དེ་ལས་མོ་སྲིངམོ་གི་བུམོ་འདི་དེ་ལས་ཏེ་ཨ་ནི་བུམོ་འདི་དང་གཅིག་ཁར་སྦེ་དེ་ལས་ཏེ་མོ་གིས་བདག་འཛིན་འབད་སྦེ་ཏེ་མོ་གི་ཆ་རོགས་སྦེ་བཞག་ཅི་ཟེར་མས། ད་ཨ་ནི་མོ་གིས་མནོ་བསམ་བཏང་ཡི་ཟེར་མས། རང་དབང་ཚད་ཡོད་པའི་གི་སྐབས་ལུ་གནམ་མེད་ས་མེད་ང་རྒྱལ་ཁ་སྐྱེ། ང་ར་ར་ཨིན་ཟེར་ཨ་ནི་སྦེ་རང་ལུ་འབྱར་འོང་མི་འདི་ཚུ་ལུ་དེ་ལས་ཏེ་སྡུག་བཏང་ཨ་ནི་བཟུམ་འབད་ནི་མི་འོང་ཟེར་ཏེ་མོ་གིས་ཨ་ནི་མནོ་བསམ་བཏང་སྦེ་དེ་ལས་ཏེ་བཞེས་སྒོ་ཟ་རུང་ཏེ་མོ་ར་དང་གཅིག་ཁར་ཟ་བཅུག། ཞག་ཉལ་རུང་ཏེ་མོ་ར་གི་སྦོ་ལོགས་ཁར་ཉལ་བཅུག། ད་ཨ་ནི་བཟུམ་སྦེ་གོ་ལ་འདི་ཚུ་འབད་རུང་དེ་ལས་མོ་ར་གིས་གྱོན་པའི་གི་གོ་ལ་འདི་ཚུ་གྱོན་སྦེ་ཏེ་ཨ་ནི་སྦེ་སྡོད་ཅི་ཟེར་ཨིན་པས། ཏེ་མོ་གིས་ཏེ་ནཱ་དེ་སྦེ་དེ་ལས་ཏེ་མོ་གིས་བྱ་ར་དང་མོ་གིས་ལཱ་ར་དང་མོ་གིས་ནམ་ཅིག་གི་ཚེ་མོ་འདྲ་ཏེ་མོ་མེདཔ་བཟོ་ཚུགས་ག་ཟེར་མནོ་ཨ་ནི་སྦེ་ར་འཆར་གཞི་བརྩམས་ཏེ་སྡོདཔ་ད་ལུ་ཏེ་ཚར་གཅིག་འབདཝ་ད་ལུ་དེ་ལས་མོ་གིས་དྲི་བ་ཅིག་དྲིས་ཟེར། བཙུནམོ་འདི་ལུ་ཏེ་མོ་ལུ་ཨ་ཞིམ་ཟེར་སླབ་དོ་མས། ཨ་ཞིམ་ད་རིས་ང་གིས་ཁྱོད་ལུ་དྲི་བ་ཅིག་དྲི་ནི་ཡོད་ཟེར། ད་ཁྱོད་ཀྱིས་ཏེ་རྒྱལཔོ་ལུ་དེ་ལས་ཏེ་བཞེས་སྒོ་དྲངམ་ད་ཏེ་ག་ཅི་ར་དྲངམ་སྨོ་ཟེར། རྒྱལཔོ་ག་ཅི་ར་ཐུགས་མཉེསཔ་སྨོ་ཟེར། རྒྱལཔོ་གི་གསོལ་ཚོགས་ཐུགས་མཉེས་ཤོས་ར་ག་ཅི་སྨོ་ཟེར། དེ་ལས་འབངས་མི་སེར་འདི་ཚུ་ལུ་བློ་སླབ་ད་ལུ་ག་དེ་སྦེ་སླབ་སྨོ་ཟེར། དེ་ལས་གསོལ་རས་ག་ཅི་ར་གནངམ་ཨིན་སྨོ་ཟེར། དེ་ལས་ཨ་ནི་སྦེ་དྲིཝ་ཨིན་པས། དེ་ལས་ཏེ་ཨ་ནི་སླབ་ད་ལུ་ཏེ་མོ་གིས་ལན་འདི་སླབ་ཅི་ཟེར་སླབ་མས་ལགས། མོ་གིས་ལན་འདི་ཏེ་རྒྱལཔོ་ཐུགས་མཉེས་ཤོས་འདི་ར་ཐུགཔ་དང་དེ་ལས་ང་བཅས་འབད་བ་ཅིན་ཕྱེ་གི་ཨ་ནི་བཞེས་སྒོ་འདི་ཨིན་ཟེར། ཏེ་རྒྱལཔོ་ཨ་ནི་རྩ་ལས་ཐུགས་མི་དགྱེས་མས་ལགས། ཕྱེ་གི་བཞེས་སྒོ་དང་ང་བཅས་འབད་བ་ཅིན་ཨ་ནི་ད་ག་ཅི་ལོ་ལོམ་གྱི་ཚོད་བཟུམ་ཨ་ནི་བཟུམ་འདི་ཨིན་ཟེར། ད་ཨ་ནི་སྦེ་ མོ་གིས་ཨ་ནི་སྦེ་སླབ་ཅི་ཟེར་མས། ཏེ་འབངས་མི་སེར་ལུ་བཟུམ་ཅིག་འབད་བ་ཅིན་འབངས་མི་སེར་ལུ་ངེའི་ཁ་ཐུག་ལས་གཞན་ག་ནི་བྱིན་ནི་མེད། ད་ཨ་ནི་མངར་གསུམ་ཟེར་ཏེ་ང་བཅས་ར་འབད་བ་ཅིན་ཨོམ་བཟུམ་དེ་ལས་ཏེ་དརཝ་བཟུམ་ཨ་ནི་བཟུམ་གྱི་ཏེ་ལོ་རྒྱུས་འདི་བྱིན་རེ་ཁོང་ར་ཨ་ནི་འདི་ཚུ་བྱིན་ནི་ཟེར། ཏེ་རྟ་ལུ་ག་ཅི་བྱིནམ་སྨོ་ཟེར་ཏེ་རྒྱལ་པོའི་གི་ཆིབས་རྟ་ཡོད་ན་མེད་ན་ཆིབས་ངན་པ་སེམས་མེད་ཟེར་མི་མེད་པ། ཨ་ནི་ལུ་ག་ཅི་བྱིནམ་སྨོ་ཟེར་ད་ལུ་དེ་ལས་རོ་ཁྱི་ཅིག་འདུག་པ། ད་རུང་ཤ་ཁྱི་ཅིག་ཨ་ནི་ལུ་ག་ཅི་བྱིནམ་སྨོ་ཟེར་ད་ལུ་ཆིབས་ངན་པ་སེམས་ལྡན་འདི་ཁོ་སྤྱིར་བཏང་གི་རྟ་སྦེ་མཐོང་དེ་སྦེ་དེ་འབདཝ་ཁོ་སྤྱིར་བཏང་གི་རྟ་གིས་ཆ་མི་ཟ། ཁོ་ལུ་རུ་ཏོ་བྱིན་དགོ་ཟེར། དེ་ལས་རོ་ཁྱི་འདི་ལུ་དེ་ལས་ཏེ་ཨ་ནི་གི་རྟ་གིས་ཟ་མི་གི་གཞུག་གུ་འདི་རྟ་གི་ཁྲག་འདི་མིང་ཅིག་འདུག། ཨ་ནི་འདི་ཚུ་བྱིན་མི་ཟེར། མོ་གིས་ཏེ་མོ་གིས་བྱིན་མི་འདི་ལེགས་ཤོམ་ཅིག་མེན་ཟེར་མནོ་སྟེ་གི་སྦེ་ཁྱིམ་འདི་གིས་ཧ་གོ་མནོ་སྟེ་ཁྲག་མ་སླབ་པར་ཏེ་མོ་གིས་མོ་ཡང་མི་ཤེས་ཟེར་མས། ཏེ་བུམོ་འདི་ཏེ་སྤྱིར་བཏང་གི་སྲིན་པོའི་གི་རིགས་སྦེ་དེ་བཟུམ་གྱི་གནས་སྟངས་ལུ་ཅང་མ་མཐོང་ནི་འདི་གིས་ད་མོ་གིས་སླབ་མི་འདི་ཨིནམ་འདྲས་ཟེར་མནོ་ཨ་ནི་སྦེ་མནོ་བསམ་བཏང་སྦེ་ཨ་ནི་སྦེ་འབད་དགོཔ་འདྲས་ཟེར་མནོ་དེ་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་རྒྱལ་སྲས་དོན་གྲུབ་ལུ་བྱམས་སྐྱོང་ག་དེ་སྦེ་བསྐྱེད་དགོཔ་སྨོ་ཟེར། ད་ཨ་ནི་སྦེ་དྲིཝ་ད་ལུ་དེ་ལས་ཏེ་འབངས་མི་སེར་འདི་ཚུ་ལུ་ག་དེ་སྦེ་གཡོག་བཀོལ་དགོཔ་སྨོ་ཟེར་ཨ་ནི་འབདཝ་ད་ལུ་ཏེ་རྒྱལ་སྲས་དོན་གྲུབ་ལུ་རྒྱལ་པོའི་སྲས་འབད་ནི་འདི་གིས་ད་ལྟོ་ལས་ར་ལང་ཤོར་བཏང་ད་པ་ཅིན་ད་ལྟོ་མ་ཁོ་གིས་ཏེ་ལང་ཤོར་ཏེ་རྒྱལ་པོའི་སྲིད་འདི་འཛིན་མི་ཚུགས། དེ་འབད་ནི་འདི་གིས་ད་ལྟོ་ལས་ར་ཁོ་མིག་ཏོ་ཡར་ཕྱེ་མི་ནུག་ཟེར་ནི་གི་དོན་དག་ལུ་ཡར་འགྱོཝ་ད་ལུ་ཐལ་ཚེ་ཐེངས་མ་གཅིག། མར་འགྱོཝ་ད་ལུ་གདེངས་ཆ་ཐེངས་མ་གཅིག། ས་ད་ཕར་ཨ་ནི་སྦེ་བླུག་བྱིན་དགོ་ཟེར་སླབ་སླབ་མས། ཏེ་འབངས་མི་སེར་འདི་ཚུ་ལས་རྩ་ལས་ར་ཚུར་བྱིན་ནི་མེད། འབངས་མི་སེར་འདི་ཚུ་ལུ་དགའ་འཛུམ་སྟོན་བྱམས་སྐྱོང་གིས་སྦེ་ད་ཨ་ནི་སྦེ་སྐྱོང་པ་ཅིན་འབངས་མི་སེར་འདི་ཚུ་གིས་མར་ལས་ཡར་ད་ལོག་ནི་ཉེན་ཁ་ཡོད། དེ་འབད་ནི་འདི་གིས་རྩ་ལས་དགའ་འཛུམ་མ་སྟོན་པར་ཚུར་མ་བྱིན་པར་ཡར་འགྱོ་རུང་མིག་གཉིས་བལྟ་མར་འགྱོ་རུང་མིག་གཉིས་རེ་བལྟ་སྦེ་ཨ་ནི་སྦེ་ཏེ་འབངས་མི་སེར་འདི་ཚུ་ལུ་དགའ་འཛུམ་ལོ་ཞལ་འཛུམ་ཚུ་སྟོན་ནི་ར་མི་འོང་ཟེར་ད་ཨ་ནི་སྦེ་སླབ་བཞག་མས། ཏེ་གཡས་ཁ་ལས་མར་བབས་ད་སྒོ་བསྡམ་ད་ག་དེ་སྦེ་འབད་དགོཔ་སྨོ་ཟེརཝ་ད་ལུ་སྒོ་ཡང་ང་བཅས་རྒྱལཔོ་ཨིན། རྒྱལ་པོའི་གི་བཙུནམོ་ཨིན། ཨ་ནི་འབད་ནི་འདི་སྒོ་གོ་ལེ་སྦེ་བསྡམ་ནི་ར་མི་འོང་། སྒོ་འདི་ཤུགས་སྦེ་ར་བསྡམ་དགོ་ཟེར། ང་བཅས་དབང་ཚད་ཡོད་པའི་སྐབས་ཨིན། འཇིགས་སྐྲག་སྟོན་ནི་གི་དོན་དུ་ལུ་སྒོ་ཡང་ཤུགས་སྦེ་བསྡམ་དགོ། ཨེ་ཁུག་ཁ་ལས་མར་བབས་ད་ག་དེ་སྦེ་འབད་དགོ་ཟེརཝ་ད་ལུ་ཨེ་ཁུག་ཁ་ལས་མར་ཡང་ཏེ་འཇིགས་སྐྲག་སྟོན་ཏེ་གི་སྦེ་ཏོག་ཏོག་ཏོག་ཟེར་ཨ་ནི་སྦེ་བབས་དགོ་ཟེར། ད་ཨ་ནི་བཟུམ་གྱི་མོ་གིས་དེ་ཚེ་ཅིག་འདི་དྲི་བ་དེ་ནི་འདི་མོ་གིས་ཨ་ནི་སྦེ་འབད་ནི་ཨིནམ་འདི་མོ་གིས་མཁྱེན་ཞིནམ་ལས་ཏེ་མོ་གིས་ཨ་ནི་བཟུམ་གྱི་དྲི་བ་ལན་འདི་ཤུལ་ཤུལ་ཙང་ཏེ་རྐྱབ་བཞག་ཅི་ཟེར་ཨིན་པས། ཏེ་མོ་གི་སེམས་ཁར་བཙུནམོ་བུམོ་འདི་གི་སེམས་ཁར་དེ་སྦེ་ར་ཨིནམ་འདྲས་ཟེར་མནོ་བསམ་བཏང་སྡོད་ཅི་ཟེར་ཨིན་པས། དེ་ལས་ཏེ་མོ་གིས་དེ་ལས་ཏེ་མ་ཤེས་ས་དེ་སྦེ་ར་སྡོད་སྦེ་དེ་ལས་ཚར་གཅིག་འབདཝ་ད་ལུ་དེ་ལས་ཏེ་མོ་གིས་ཏེ་མོ་བཙུནམོ་འབད་ནི་འདི་གིས་ཕྱག་ཞུ་མི་འདི་ཚུ་གི་མགུ་ཏོ་འཁྱུ་སྐྱ་འདི་ཚུ་འཁྱུ་འཁྱུ་ད་ཨ་ནི་སྦེ་འབད་དགོ་དོ་ཨིན་མས། ཏེ་ཚར་གཅིག་འབདཝ་ད་མོ་སླབ་ཨིན་ཟེར་མས། ཡ་ཨ་ཞེ་མ་ད་ད་རེས་ལས་ཁྱོད་ཀྱིས་སྐྱ་འཁྱུ་འཁྱུ་མི་འདི་ཏེ་མི་སོ་སོ་མི་དགོ་པས། ཏེ་ང་གིས་འཁྱུ་གེ། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཧེ་མ་མོ་གིས་ཁ་བཟེད་མ་བཏུབ་པས། ཨིན་རུང་ཏེ་དེ་གིས་གནམ་མེད་ས་མེད་ཀྱི་སྐྱོན་མི་འོང་ནོ་བཏུབ་ཟེར་སླབ་སྦེ་དེ་ལས་ཏེ་མོ་གིས་ལོག་ཅི་ར་སླབ་ད་ལུ་དེ་ལས་ཏེ་ཁ་བཟེད་ཅི་ཟེར་མས། དེ་ལས་ཏེ་ཉིནམ་གཅིག་མགུ་ཏོ་འཁྱུ་སྐྱ་འཁྱུ་འཁྱུ་སྡོད་སྦེ་ཏེ་ཚར་གཅིག་འབདཝ་ད་སླབ་ཅི་ཟེར་ཨིན་མས། ད་མཚོ་ཅིག་ཡོད་དོ་མས། ཨ་ནི་ནང་ལུ་ད་ད་རིས་ང་བཅས་ར་གཉིས་ཁམས་སངས་དང་འདྲཝ་སྦེ་དེ་ལས་ཏེ་མགུ་ཏོ་འཁྱུ་བར་ཕི་ནང་ལས་ཡར་སོང་གེ་ཟེར། ཏེ་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ཁྱིམ་ནང་འཁྱུཝ་ཨིན་མས། དང་ཕུ་འབདཝ་ད་ད་ཨ་ནི་སྦེ་ཨ་འབད་ནི་འདི་གིས་ཏེ་འགྱོ་གེ་ཟེར་སླབ་ད་ལུ་དེ་ལས་ཏེ་བཏུབ་ཟེར་སླབ་སྦེ་དེ་ལས་ཏེ་ད་ཁྱོད་རྒྱལཔོ་བཙུནམོ་ཨིན་མས། མཚོ་ནང་ལུ་མགུ་ཏོ་འཁྱུ་དེ་ལས་ཏེ་ཁྲུས་གནང་ཨ་ནི་སྦེ་འབདཝ་ད་ལུ་མི་གཞན་ཡོད་པ་ཅིན་ཏེ་སྟབས་མི་བདེ་ངོ་ཚ་ཡ། ང་བཅས་ར་གཉིས་རྐྱངམ་ཅིག་སྦེ་འགྱོ་གེ་ཟེར་སླབ་སྦེ་དེ་ནང་ཕར་སོང་སྟེ་དེ་ལས་ཏེ་ཁོང་ར་གཉིས་དེ་ལས་ཏེ་གོ་ལ་འདི་ཚུ་རྒྱན་ཆ་འདི་ཚུ་ག་ར་ཕུད་སྦེ་འབད་ཞིནམ་ད་ཨ་ནི་གི་མཚོ་འདི་གི་ནང་ན་འཛུལ་སྦེ་དེ་ལས་ཏེ་ཁྲུས་རྐྱབ་མགུ་ཏོ་འདི་ཚུ་འཁྱུ་སྡོདཔ་ད་ལུ་དེ་ལས་ད་ཨ་ནི་བུམོ་འདི་གི་སེམས་ཁ་ལུ་ཏེ་མོ་གིས་དེ་སྦེ་འབད་ནི་གི་ཅི་ར་མེད་པར་དེ་ལས་ཏེ་མོ་མར་མཚོ་ནང་ལུ་མར་ད་མཚོ་གི་མཐའ་མར་ཐོན་སྦེ་དེ་ལས་ཏེ་མར་ད་སྒུག་སྦེ་ད་ཨ་ནི་སྦེ་སྡོདཔ་ད་ལུ་དེ་ལས་མོ་གི་རྒྱབ་ཁ་ལས་ཧང་སྟོང་མ་འོང་མི་ཤུལ་ཏེ་མོ་ཕུད་བཀོ་བཙུནམོ་འདི་ཕུད་བཀོ་ཞིནམ་དེ་ལས་མཚོ་ནང་ལུ་ཕུད་བཏང་ད་ཡི་ཟེར་ཨིན་པས་ལགས། མཚོ་ནང་ལུ་འཁྱུ་བཏང་ད་ཡི་ཟེར་ཨིན་པས། དེ་ལས་མོ་མཚོ་ནང་ལས་ཡར་ཐོན་མ་ཐོན། དེ་ལས་ཏེ་བཙུནམོ་གི་བུམོ་འདི་གིས་མོ་གི་རྒྱན་ཆ་ལུ་འདི་ཚུ་ག་ར་གཟུགས་ཁར་གྱོན། དེ་ལས་བུམོ་འདི་ཅོག་ར་གཅིག་སྦེ་སྤྲུལ་ཞིནམ་ཏེ་དེ་ལས་ཏེ་ཕར་ལོག་ཁྱིམ་ནང་འགྱོ་ཡི་ཟེར་ཨིན་པས། ཏེ་ཁྱིམ་ནང་འགྱོ་བའི་སྒང་ལས་དེ་ལས་ཏེ་ད་མ་འདྲཝ་སྦེ་སྟོན་ཆུང་ནང་བཟུམ་སྦེ་སྒོ་ལས་འཛུལ་བའི་སྒང་ལས་སྒོ་འདི་ཚུ་ཤུགས་སྦེ་བརྡབ། གོམ་འདི་ཚུ་ཤུགས་སྦེ་སྤོ། དེ་ལས་ཏེ་ཨིན་ད་ཡང་མར་རྡིབ་ས་ས་སྦེ་ཨ་ནི་སྦེ་ཏེ་ཡར་ཁྱིམ་ནང་ལྷོདཔ་ད་ལུ་ཏེ་རྒྱལ་པོའི་སྲས་རྒྱལ་སྲས་དོན་གྲུབ་འདི་ འདུག་ཟེར་མས། ཏེ་རྒྱལ་སྲས་དོན་གྲུབ་འདི་ལུ་རུང་ཨ་དང་མོ་བྱམས་པ་དང་བརྩེ་བ་གི་ཐོག་ལས་སྦེ་བསྐྱངས་དོ་མས་ཏེ། ཏེ་མོ་གིས་སྟོན་བྱིན་དོ་བཟུམ་སྦེ་དེ་སྦེ་འབད་དགོཔ་འདི་ནུག། རྒྱལ་སྲས་དོན་གྲུབ་ལུ་ཡར་འགྱོ་ད་བདེ་ཉག་ཐེངས་མ་ཅིག་མར་འགྱོ་ད་ཐལ་ཟེར་ཐེངས་མ་ཅིག་ཨ་ནི་བཟུམ་སྦེ། ཏེ་རྒྱལཔོ་ལུ་དེ་ལས་བཞེས་སྒོ་ག་ནོ་འདི་དྲངས། བཞེས་སྒོ་ཞིམ་ཚད་མར་འབག་མི་ཟེར་ལུ་བྱིན། དེ་ལས་རྟ་ལུ་ཕྱག་མ་བྱིན་པར་རུ་ཏོ་བྱིན། རོ་ཁྱི་ལུ་ཕྱག་བྱིན། ཨ་ནི་བཟུམ་སྦེ་དེ་ལས་ཏེ་སྦོ་ལོགས་ཁར་སྡོད་མི་འདི་ཚུ་ལུ་དེ་ལས་ཏེ་ཚིག་མ་གཏོགས་ཐུ་ཡི་ཐུ་ཡི་ཟེར་ཨ་ནི་སྦེ་གཏོང་སྟེ་འདུག་པ་སྨོ་ལགས། ཅིག་ཟེརཝ་ད་ཨ་ནི་བཟུམ་སྦེ་ཚིག་མ་གཏོགས། དེ་ལས་ཏེ་ཐག་རིང་ས་ཡོད་མི་འདི་ཚུ་ལུ་སྙིང་ཉེ་བཏང་། ཨ་ནི་བཟུམ་སྦེ་འབདཝ་ད་ལུ་དེ་ལས་ཏེ་འབངས་མི་སེར་འདི་ཚུ་ཝའི་ག་ཅི་ཟེར་མི་འདི་ཨིན་ན་སྨོ། ང་བཅས་ཀྱི་བཙུནམོ་འདི་ན་ཧིང་གཞེས་ཧིང་ར་དེ་སྦེ་མེན། ང་བཅས་འབངས་མི་སེར་འདི་ཚུ་ལས་དགའ་འཛུམ་ཤིག་ཤིག་ཞལ་འཛུམ་ཤིག་ཤིག་བློ་ཧིང་ཏོང་ཏོ་སྦེ་གསུངས། ཡར་དང་མར་བྱོན་རུང་གནམ་མེད་ས་མེད་ཟབ་ཟབ་ཞིབ་ཞིབ་སྦེ་བྱོན་མི་ཅིག་ཨིན། ད་ང་བཅས་ཀྱི་བཙུནམོ་འདི་འབད་ས་ལུ་མོ་གི་ཆ་རོགས་ཨིན་ཟེར་བུམོ་ཅིག་འོང་ཡི། ཨ་ནི་འོང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ང་བཅས་ཀྱི་རྒྱལ་པོའི་བཙུནམོ་འདི་གི་སྤྱོད་ལམ་འདི་པུ་ར་ག་ར་འགྱུར་ཡར་སོ་ཡི་སྨ་རེ་ཟེར། ད་དེ་ལུ་བལྟ་བ་ཅིན་ང་བཅས་འདི་ནང་སྡོད་རུང་ཡུན་རིངམོ་སྡོད་པ་ཅིན་སྐྱིད་ཏོང་ཏོ་ཅིག་རྩ་ལས་ར་མེད་ནི་མས་ཟེར། ད་ཨ་ནི་སྦེ་ཁོང་ར་ཆ་ཁྱབ་འདི་སླབ་གེ་ཟེར་བ་ཅིན་དེ་ལས་ཏེ་རྒྱལ་པོའི་བཙུནམོ་འབད་སྦེ་ག་ནི་སླབ་ས་གི་ས་གོ་མེད། ཞུ་སའི་ས་གོ་མེད། ཏེ་མོ་གིས་འབད་བཞག་འདི་ཚར་གཅིག་ཚར་གཅིག་བཙུགས་སོང་། ནཱ་སྒོ་ཁར་སྒོ་ཁར་བཙུགས་སོང་། ཕྱི་ཁར་ཕྱི་ཁར་བཙུགས་སོང་། དེ་ལས་ཏེ་ཨ་ནི་བཟུམ་སྦེ་དེ་ལས་ཏེ་རྒྱལ་པོའི་ཁྲི་ཁྲི་ར་མོ་སྒོམ་ཁྲི་བཅུག། ཏེ་ཨ་ནི་སྦེ་འབད་ང་ནི་ཏེ་རྒྱལཔོ་གིས་ཏེ་མོ་གི་ཨ་ནི་བཙུནམོ་འདི་ཨིནམ་འདྲས་ནུག། མནོ་བསམ་བཏང་སྡོད་ནུག། ཐུགས་བཞེད་གནང་སྡོད་ནུག། མོ་བུམོ་འདི་ཅོག་ར་གཅིག་སྦེ་སྤྲུལ་འོང་ནི་འདི་གིས། ཏེ་ཨ་ནི་སྦེ་སྡོདཔ་ད་ལུ་ཏེ་ག་ར་སྡུག་བཏང་འབངས་མི་སེར་འདི་ཚུ། ཏེ་ཚར་གཅིག་འབདཝ་ད་ལུ་འབདཝ་ད་ཆིབས་ངང་པ་སེང་ལྡེང་འདི་ཆུ་བྱེ་མ་འགྱོཝ་ད་ལུ་ཨ་འབྲུག་འདི་གིས་འཁྱིད་དེ་གི་སྦེ་ཏེ་ཆུ་བྱེ་མ་འགྱོཝ་ད་ལུ་དོ་རུང་རྟ་འདི་གིས་ཆུ་འཐུང་མ་ལུ་ཨ་རྟག་གི་ས་གོ་འདི་ནང་ལུ་ཏེ་འགྱོ་མ་བཏུབ་ཟེར་མས། འགྱོ་མ་བཏུབ་པར་ད་ཨ་ནི་ཆིབས་འདི་གིས་ཏེ་འདི་ཕར་ཕོ་འདི་གིས་ཏེ་འདི་རྒྱུག་ཡར་སོ་ཡི་ཟེར་ཕར་ཤོར་སོ་ཡི་ཟེར་ཨིན་པས་ལགས། ད་ཨ་ནི་ཕར་འགྱོ་མཚོ་འདི་ནང་ལས་ཆུ་ཁམ་ཏོག་ཅིག་འཐུང་སྦེ་འབད་ཞིནམ་དེ་ལས་མིག་ཏོ་ནང་ན་མར་ང་བཅས་བཟུམ་འགྱོ་བ་ཅིན་མིག་ཆུ་གནམ་མེད་ས་མེད་སྦོ་རི་རི་སྦེ་མིག་ཆུ་གནམ་མེད་ས་མེད་མིག་ཆུ་ཐོན་ཏེ་སྦེ་ད་ཨ་ནི་ལས་སྦེ་ཏེ་སྡོད་ཅི་ཟེར་མས། མཚོ་འདི་ནང་ལུ་ད་སྡོད་སྡོདཔ་ད་ལུ་ད་ཨ་ནི་མཚོ་འདི་གི་སྦུག་ལས་དེ་ལས་ཏེ་ང་བཅས་ར་གི་བྱ་གསེར་གྱི་བྱ་ཏེ་མགུ་ཏོ་གཟུགས་གསེར་གྱི་བྱ་འབདཝ་ལས་མགུ་ཏོ་ཁ་ལུ་གཡུ་ཡི་ཐོར་ཚུགས་བྱ་གི་ནི་ཡ་ཟེར་ཏོག་ཏོ་མེན་ན་ལགས། ཨ་ནི་གཡུ་འབད་ནི་ཅིག་བྱུང་ཞིནམ་ལས་མཚོ་འདི་གི་སྦུག་ལས་ཡར་ཐོན་པའི་ཤིང་ཅིག་ཁར་ཆགས་སྦེ་འབད་ཞིནམ་ཏེ་བྱི་ཅུང་འདི་གིས་དེ་སྦེ་སླབ་ཨིན་པས་ཟེར་ཨིན་པས་ལགས། བྱི་ཅུང་འདི་གིས་ད་ང་བཅས་ནང་ཟེར་ཝའི་ཝའི་ཟེར་སླབ་ནི་མས། ཀྱེ་ཀྱེ་ཟེར། རྒྱལ་པོ་ཆེན་པོ་ཟེར། ཏེ་བཙུནམོ་ཧེ་མ་འདི་གིས་ཁྱོད་ལུ་བཀུར་སྟི་ཧེ་མ་འདི་གིས་ཁྱོད་ལུ་ཞེ་ས་དང་ཕྱག་ཞུ་ནི་འདི་ཧེ་མ་འདི་དྲག་པས། བཙུནམོ་རྟིང་མ་གི་འདི་དྲག་པས་ཟེར་ཨ་ནི་སྦེ་སླབ་མས་ཟེར་མས་བྱ་འདི་གིས། ཏེ་དེ་ལས་ཁོང་ག་ཅི་སླབ་ཨིན་ན་ར་ཧ་མ་གོ་ཡ། དེ་ལས་སྲས་རྒྱལ་སྲས་དོན་གྲུབ་ལུ་བཟུམ་ཅིག་འབད་ཟེར་ཅི་རུང་ར་ཨའི་ཨ་མ་ཧེ་མ་འདི་གིས་བྱམས་སྐྱོང་ཆེ། ཤུལ་མ་འདི་གིས་བྱམས་སྐྱོང་ཆེ་ཟེར། དེ་བཟུམ་སྦེ་འབངས་མི་སེར་འདི་ཚུ་ལུ་འབད་ཟེར་ཅི་རུང་ར་བཙུནམོ་ཧེ་མ་གི་འདི་གིས་སྐྱིད་སྡུག་ལྷོད་ནི་དང་བྱམས་སྐྱོང་ཧེ་མ་འདི་ཆེ་ཤུལ་མ་འདི་ཆེ་ཟེར། ཆིབས་ངང་པ་སེང་ལྡེང་ལུ་སྦྱིན་བདག་ཧེ་མ་འདི་གིས་བྱམས་སྐྱོང་ཆེ་དྲགས་འདུག། ཤུལ་མ་འདི་གིས་བྱམས་སྐྱོང་ཆེ་དྲགས་འདུག་ཟེར། དེ་བཟུམ་སྦེ་དེ་ལས་ཏེ་རོ་ཁྱི་ཨ་ནི་གི་རོ་ཁྱི་འདི་དེ་ལས་ཏེ་དཀར་དུང་འདི་ལུ་རོ་ཁྱི་འདི་གི་མིང་འདི་དེ་ལས་ཏེ་དུང་དཀར་ཟེར་སླབ་དོ་མས། ཨ་ནི་འདི་ལུ་ཏེ་ཧེ་མ་འདི་གིས་བྱམས་སྐྱོང་ཆེ། ཤུལ་མ་འདི་གིས་བྱམས་སྐྱོང་ཆེ་ཟེར་སླབ་སྦེ་འབད་ཞིནམ་དེ་ལས་ཏེ་བྱ་འདི་དེ་ལས་ནཱ་ལོག་སྟེ་ར་དེ་ལས་མཚོ་ནང་ན་མར་ལུ་ཐིམ་ཡར་སོ་ཡི་ཟེར་ཨིན་པས་ལགས། ཏེ་བྱ་འདི་གིས། ལགས་སོ་ལགས། ད་རེས་ཨ་ནེམ་ཅིག་སྦེ་བཞག་དགོ་ནི་བཟུམ་ཅིག་འདུག་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དེ་ལས་ཏེ་བྱི་ཅུང་འདི་གིས་ཏེ་ལོ་རྒྱུས་འདི་ཚུ་སླབ་བཞག་སྦེ་ཏེ་ལོག་སྟེ་མཚོ་ནང་ཐིམ་ཡར་སོ་ཡི་ཟེར་ཨིན་པས་ལགས། དེ་ལས་ཏེ་རྟ་འཚོ་མི་འདི་གིས་རྟ་རྫི་འདི་ཏེ་རྟ་འདི་ལུ་ཆུ་བྱིན་ཏེ་འབད་ཞིནམ་ཁོ་ཡང་ཧ་ལས་ཏེ་གི་སྦེ་ཏེ་ཁོ་གིས་ནཱ་ལས་ཕར་ལོག་སྟེ་གི་སྦེ་ཏེ་རིམ་པ་བཞིན་དུ་ཏེ་རྒྱལ་པོའི་སྐུ་མདུན་བཅར་ཏེ་གི་སྦེ་ཏེ་ད་རེས་ང་བཅས་ཀྱི་ཆིབས་ངང་པ་སེང་ལྡེང་འདི་གིས་ཏེ་ཆུ་འཐུང་ས་འདི་ཨ་རྟག་གི་ཆུ་འཐུང་ས་མི་འཐུང་མས། ཏེ་ཨ་ནི་གི་མཚོ་འདི་གི་ནང་ལས་སྦེ་སོང་ཡི་ཟེར། དེ་ལས་ཨ་ནི་མཚོ་འདི་ནང་ལྷོདཔ་ད་ལུ་ཏེ་ཆུ་ཁམ་ཏོག་ཅིག་འཐུང་སྦེ་དེ་ལས་མིག་ཏོ་ནང་ལས་དེ་ལས་ཏེ་གནམ་མེད་ས་མེད་མིག་ཆུ་ཐོན་སྦེ་དེ་ལས་ཨ་ནི་མཚོ་འདི་གི་ནང་ལས་སྦེ་སྡོདཔ་ད་ལུ་མཚོ་འདི་གི་སྦུག་ལས་དེ་ལས་ཏེ་ཨ་ནི་གསེར་གྱི་བྱི་ཅུང་གཡུ་ཡི་གི་ཐོར་ཚུགས་ཡོད་མི་ཅིག་ཐོན་ཏེ་གི་སྦེ་ཏེ་ཤིང་གི་ཁ་ལུ་ཆགས་སྦེ་ཏེ་ལོ་རྒྱུས་འདི་ཚུ་ཨ་ནི་སྦེ་སླབ་ཨིན་པས་ཟེར་ཁོ་གིས་ཁ་གསལ་སྦེ་རྒྱལཔོ་ལུ་ཞུ་ཡི་ཟེར་ཨིན་པས། ཏེ་དེ་སྦེ་ཞུཝ་ད་ལུ་ཏེ་རྒྱལ་པོ་ཧ་ལས་ཏེ་གིས་སྦེ་ཝའི་ཏེ་དེ་བཟུམ་མའི་གི་ཏེ་བྱི་ཅུང་གི་ཁ་སླབ་ཤེས་མི་དེ་ལས་དེ་བཟུམ་སྦེ་ག་དེ་སྦེ་ཨིན་ན་སྨོ་ཟེར། ག་དེ་སྦེ་ཨིན་རུང་ར་ནངས་པ་ང་བཅས་གཉིས་ཚར་ཅིག་བལྟ་བར་འགྱོ་གེ་ཟེར། ང་ད་རིས་ནངས་པ་རྨི་ལམ་ཅིག་གནམ་མེད་ས་མེད་འཚུབ་སྟེ་ཟེར། རྨི་ལམ་ཡང་རྩ་དང་སྤུ་ལས་ལེགས་ཤོམ་སྦེ་མཐོང་མ་བཏུབ། སེམས་ཡང་འཚབ་འཚུབ། ཏེ་རྨི་ལམ་ཡང་ཨ་ནི་སྦེ་མཐོང་སྡོད་པའི་ཁར་ལུ་ད་བུམོ་འདི་ཟེར་ཏེ་བཙུནམོ་འདི་མོ་གི་རང་བཞིན་འགྱུར་འབད་བཞག་འདི་ཚུ་ཡང་འགྱུར་འགྱུར་ཏེ་གིས་སྦེ་ཧེ་མ་མོ་གནམ་མེད་ས་མེད་ཟབ་ས་གནམ་མེད་ས་མེད་ཟབ་དྲགས། འབངས་མི་སེར་ལུ་ཡང་བྱམས་སྐྱོང་ཆེ་དྲགས། ཏེ་ང་ལུ་ཡང་གནམ་མེད་ས་མེད་ལེགས་ཤོམ་འབད། དེ་ལས་དེ་དང་བསྟུན་ཏེ་སྦེ་གིས་འོག་ལས་མར་ཕྱག་ཞུ་མི་གཞན་དང་གཞན་ལུ་ཡང་ཏེ་གནམ་མེད་ས་མེད་སྐྱིད་སྡུག་མཐོང་དྲགས་སྦེ། དེ་ལས་ཏེ་རྒྱལ་པོའི་གི་སྲས་རྒྱལ་སྲས་དོན་གྲུབ་ལུ་ཡང་ལེགས་ཤོམ་སྦེ་བརྩེ་བ་བྱིན་མི་ཅིག། ད་མོ་གི་འབད་བཞག་འདི་ཉིནམ་གཅིག་ཉིནམ་གཅིག་རྩུབ་སུ་རྩུབ་སུ། འབད་བཞག་འདི་ཉིནམ་གཅིག་ཉིནམ་གཅིག་རྔམ་སུ་སྦེ་སྡོད། ད་ག་དེ་སྦེ་ཨིན་རུང་ག་ལུ་ཡང་མ་སླབ་པར་ནི་གི་ནངས་པ་ང་བཅས་གཉིས། ཏེ་དེ་སྦེ་ཞུཝ་ད་ལུ་ཏེ་རྒྱལ་པོ་ཧ་ལས་ཏེ་གིས་སྦེ་ཝའི་ཏེ་དེ་བཟུམ་མའི་གི་ཏེ་བྱི་ཅུང་གི་ཁ་སླབ་ཤེས་མི་དེ་ལས་དེ་བཟུམ་སྦེ་ག་དེ་སྦེ་ཨིན་ན་སྨོ་ཟེར། ག་དེ་སྦེ་ཨིན་རུང་ར་ནངས་པ་ང་བཅས་གཉིས་ཚར་ཅིག་བལྟ་བར་འགྱོ་གེ་ཟེར། ང་ད་རིས་ནངས་པ་རྨི་ལམ་ཅིག་གནམ་མེད་ས་མེད་འཚུབ་སྟེ་ཟེར། རྨི་ལམ་ཡང་རྩ་དང་སྤུ་ལས་ལེགས་ཤོམ་སྦེ་མཐོང་མ་བཏུབ། སེམས་ཡང་འཚབ་འཚུབ། ཏེ་རྨི་ལམ་ཡང་ཨ་ནི་སྦེ་མཐོང་སྡོད་པའི་ཁར་ལུ་ད་བུམོ་འདི་ཟེར་ཏེ་བཙུནམོ་འདི་མོ་གི་རང་བཞིན་འགྱུར་འབད་བཞག་འདི་ཚུ་ཡང་འགྱུར་འགྱུར་ཏེ་གིས་སྦེ་ཧེ་མ་མོ་གནམ་མེད་ས་མེད་ཟབ་ས་གནམ་མེད་ས་མེད་ཟབ་དྲགས། འབངས་མི་སེར་ལུ་ཡང་བྱམས་སྐྱོང་ཆེ་དྲགས། ཏེ་ང་ལུ་ཡང་གནམ་མེད་ས་མེད་ལེགས་ཤོམ་འབད། དེ་ལས་དེ་དང་བསྟུན་ཏེ་སྦེ་གིས་འོག་ལས་མར་ཕྱག་ཞུ་མི་གཞན་དང་གཞན་ལུ་ཡང་ཏེ་གནམ་མེད་ས་མེད་སྐྱིད་སྡུག་མཐོང་དྲགས་སྦེ། དེ་ལས་ཏེ་རྒྱལ་པོའི་གི་སྲས་རྒྱལ་སྲས་དོན་གྲུབ་ལུ་ཡང་ལེགས་ཤོམ་སྦེ་བརྩེ་བ་བྱིན་མི་ཅིག། ད་མོ་གི་འབད་བཞག་འདི་ཉིནམ་གཅིག་ཉིནམ་གཅིག་རྩུབ་སུ་རྩུབ་སུ། འབད་བཞག་འདི་ཉིནམ་གཅིག་ཉིནམ་གཅིག་རྔམ་སུ་སྦེ་སྡོད། ད་ག་དེ་སྦེ་ཨིན་རུང་ག་ལུ་ཡང་མ་སླབ་པར་ནི་གི་ནངས་པ་ང་བཅས་གཉིས་ཙང་ཏང་ཏེ་བལྟ་བར་བྱོན་གེ་སྨ་རེ་ཟེར། ཁྱོད་གཉིས་ཕྱག་ཞུ་ད་འདི་ཁྱིད་སྦེ་གཞན་ག་ཡང་སླབ་མི་དགོ། ང་བཅས་ར་གཉིས་སྦེ་བྱོན་གེ་ཟེར་གསུངས་སྦེ་ཏེ་ནི་གི་ནངས་པ་དེ་ལས་ཨ་ནི་ཏེ་མཚོ་འདི་གི་སྦོ་ལོགས་ཁར་འགྱོ་སྦེ་ཏེ་སྡོདཔ་ད་ལུ་ཏེ་ཁ་ཙ་ཨ་འབྲུག་འདི་གིས་སླབ་དོ་བཟུམ་སྦེ་ར་དེ་ལས་ཏེ་ཨ་ནི་མཚོ་འདི་ནང་ལས་དེ་ལས་བྱི་ཅུང་ཅིག་ཐོན་མི་ཤུལ་ཏེ་བྱི་ཅུང་འདི་གིས་ཏེ་ཨ་ནི་ཤིང་འདི་ཁར་ཆགས་སྦེ་འབད་ཤུལ་དེ་ལས་ཏེ་རྒྱལཔོ་ལུ་ཏེ་ཁ་ཙ་སླབ་དོ་བཟུམ་སྦེ་ར་བྱི་ཅུང་འདི་གིས་ཨ་ནི་སྦེ་སླབ་མས་ཟེར་ཨིན་པས། ཏེ་རྒྱལ་པོ་གནམ་མེད་ས་མེད་སེམས་འཁྲུལ་ཏེ་གིས་སྦེ་དེ་ལས་མིག་ཏོ་ནང་ལས་མིག་ཆུ་ཤོར། སྤྱན་ཆབ་འདི་ཚུ་ཤོར། དེ་ལས་ཏེ་བྱི་ཅུང་འདི་ལུ་སླབ་སླབ་ཨིན་ཟེར་མས། ཁྱོད་ཀྱི་བློ་འདི་སྐྱེས་ཏེ་ཧེ་ར་ཧེ་མས། ཏེ་ནཱ་ཁྱོད་ཀྱིས་ཏེ་ང་འབད་སར་འཕུར་ཤོག་ཟེར་སླབ་སླབ་མས། ཏེ་ད་མཚོ་གི་སྦུག་ལས་ཤིང་ཁ་ལས་ཏེ་ང་འབད་ས་ལུ་འཕུར་ཤོག་ཟེར་སླབ་ད་ལུ་ཏེ་བྱི་ཅུང་འདི་གིས་ཕར་ལས་འཕུར་ཞིནམ་ཏེ་རྒྱལ་པོའི་གི་དབུ་ཁ་ལུ་ཏེ་དེ་སྦེ་ཆགས་ཅི་ཟེར་མས། དོ་རུང་ཏེ་རྒྱལཔོ་འདི་གིས་སླབ་སླབ་མས། དོ་རུང་ཁྱོད་ད་ཅི་སླབ་མི་འདི་ཚར་གཅིག་སླབ་ད། ཁྱོད་ཀྱི་སྐད་འདི་ཧེ་ར་ཧེ་མས་ཟེར། ཏེ་ང་སླབ་མི་འདི་ཁྱོད་ཀྱིས་ཉན་པ་ཅིན་ད་ཁྱོད་ཀྱིས་ངེ་གི་དེ་ལས་ཏེ་ལག་པ་ལུ་བོབ་ཤོག་ཟེར་སླབ་ད་ལུ་ཏེ་བྱི་ཅུང་འདི་གིས་རིམ་པ་བཞིན་དུ་ཕྱེད་དང་ག་ལས་མར་སྦེ་དེ་ལས་ཏེ་རྒྱལ་པོའི་གི་དེ་ལས་ཕྱག་གི་སྦུག་ལུ་ཕྱག་གི་མཐིལ་ལུ་ལག་པའི་མཐིལ་ལུ་ད་ཨ་ནི་སྦེ་ཆགསཔ་ད་ལུ་ཏེ་དོ་རུང་ཧེ་ཁྱོད་སླབ་མི་འདི་ཚར་གཅིག་སླབ་ད། ཁྱོད་ཀྱི་སྐད་འདི་ཧེ་ར་ཧེ་མས་ཟེར་སླབ་ད་ལུ་དེ་ལས་ཏེ་བྱི་ཅུང་འདི་གིས་ཨ་ནི་སྦེ་ཏེ་སླབ་སྡོད་པའི་བར་ན་ཁོ་ལུ་ཏེ་རྒྱལཔོ་གིས་བྱི་ཅུང་བཟུང་སྟེ་གིས་སྦེ་ད་ང་ཁྱོད་མི་བཏང་། ཁྱོད་ང་དང་གཅིག་ཁར་ལུ་འབག་འགྱོ་ནི་ཨིན་ཟེརཝ་ད་ལུ་དེ་ལས་ཏེ་བྱི་ཅུང་འདི་གིས་སླབ་ཨིན་ཟེར་མས། འདི་ཚུ་ག་ར་ང་ར་གིས་ལེན་ལེནམ་ཨིན་ཟེར། ང་ར་གིས་འབད་བཞག་ནི་ང་ར་གིས་ལེན་ལེནམ་ཨིན་ཟེར། ད་ང་ཁྱོད་ཀྱིས་བཏང་གནང་ཟེར་རྒྱལཔོ་ལུ། ད་ང་ཁྱོད་ལུ་ཕན་མི་ཐོགས། ང་ལོག་བཏང་གནང་། ང་འཕུར་བཏང་གནང་ཟེརཝ་ད་ལུ་ལན་གཉིས་ལན་གསུམ་ཞུ་ཟེར་ཅི་རུང་ར་དེ་ལས་ཏེ་རྒྱལཔོ་གིས་གསན་མ་བཏུབ་ཟེར་མས། ཁྱོད་ཨིན་ཅི་མིན་ཅི་ཏེ་ང་དང་གཅིག་ཁར་ར་འབག་འགྱོ་ནི་ཨིན། ང་དང་གཅིག་ཁར་ར་ཕར་ཕོ་བྲང་ནང་ལུ་འཁྱིད་འགྱོ་ནི་ཨིན་ཟེར། ད་ཨ་ནི་སྦེ་སླབ་ད་ལུ་ཏེ་འདི་བུམོ་འདི་གིས་སླབ་ཨིན་ཟེར་མས། ཏེ་ཐབས་ཤེས་འདི་ཡོད། ཏེ་ང་ཁྱོད་འབད་ས་ལུ་འོང་ནི་གི་ལུ་ཐབས་ཤེས་འདི་ཡོད། ཏེ་ཐབས་ཤེས་འདི་འབད་དགོ་ཟེར། ད་ཐེ་ཚོམ་ལུ་ཟེར་སླབ་ད་ལུ་ཏེ་རྒྱལཔོ་གིས་སླབ་ཅི་ཟེར་མས། ཏེ་ད་ཐབས་ཤེས་ཡོད། ཏེ་སྟོན་ད་ཟེར། ཏེ་རབ་རུབ་དང་འབད་གེ་ཟེར། ད་ཨ་ནི་མོ་གིས་སླབ་ཨིན་ཟེར་མས། ད་ཁྱོད་ཀྱི་ཕར་ཡོད་མི་འདི་ཁྱོད་ཀྱི་འབད་ས་ལུ་བཙུནམོ་སྦེ་ཡོད་མི་འདི་ཏེ་མོ་སྤྱོད་ལམ་འགྱུར་ཐག་ཆོད་ར་ཨིན་ཟེར། མོ་ང་མེན། མོ་སྲིན་མོ་གི་བུམོ་ཨིན་ཟེར། ད་ཨ་ནི་མོ་གིས་ང་ལུ་མུ་གབ་ཟེར་ང་བཅས་བཟུམ་ཅིག་འབད་བ་ཅིན་གྲིབ་ཀྱིས་སྒྲིབ་སྟེ་གིས་སྦེ་ཏེ་མཁའ་འགྲོ་མ་ཨིན་རུང་ག་ཅི་ཨིན་རུང་ད་ཨ་ནི་སྦེ་སྒྲིབ་ནི་ཡོད་པས་ལགས། མུ་གབ་ལོ་ཟེར། ཨ་ནི་ང་བཅས་ར་དགོན་ཁག་འདི་ཚུ་ནང་ལུ་མི་འདྲ་མ་འདྲ་འཛུལ་མི་བཏུབ་ཟེར་སླབ་མི་འདི་ང་བཅས་ར་གི་རྟེན་འབྲེལ་གྱི་ཆོས་ཉིད་སྦེ་དེ་ནང་ལུ་གྲིབ་ཕོག་སྟེ་གིས་སྦེ་དེ་ལས་ཨ་ནི་གི་ཕྲིན་ལས་ཆོས་སྐྱོང་འདི་ཚུ་ཕྲིན་ལས་ཕར་འགྱོ་མི་བཏུབ་པར་ད་ཨ་ནི་སྦེ་འགྱོ་ནི་ཡོད་པས། ཨ་ནི་བཟུམ་སྦེ་ཏེ་ང་བཅས་ར་གི་དམག་རྐྱབ་སའི་ས་གོ་ནང་ལུ་ད་ཨ་ནི་བཟུམ་མུ་གབ་ཟེར་བཏགས་པ་འབད་བ་ཅིན་གྲིབ་ཀྱིས་སྒྲིབ་སྟེ་གིས་སྦེ་མཚོན་ཆ་འབད་རུང་ནུས་པ་མེདཔ་བཟོ། དེ་ལས་ ར་འབད་ཟེར་ཅི་རུང་སྟོབས་ཤུགས་ནུས་པ་ཕར་ཐོན་མ་བཏུབ། ལཱ་འབད་མ་བཏུབ་འགྱོ་ནི་ཡོད་པའི་ད་ནི། ད་ཨ་ནི་སྲིནམོ་འདི་གིས་ང་ལུ་ཏེ་མུ་གབ་ཅིག་བཀབ་དོ་བཟུམ་ཅིག་འདུག་ཟེར། ད་ཨ་ནི་གིས་སྦེ་ང་ཏེ་རྩ་དང་སྤུ་ལས་ར་མི་ལུ་ལོག་སྟེ་འོང་ནི་གི་ཐབས་ཤེས་དང་ནུས་པ་མིན་འདུག་ཟེར། ད་ཨ་ནི་ཧེ་མ་གི་ལོ་རྒྱུས་འདི་ཚུ་ག་ར་སླབ་སྦེ་འབད་ཞིནམ་ད་རྒྱལཔོ་གིས་སླབ་ཨིན་ཟེར། དེ་ལས་འདི་ད་ང་གིས་ཏེ་ཞུ་ནི་གི་དེམ་ཅིག་རྒྱལཔོ་གིས་མཛད་པ་ཅིན་ད་འབངས་མི་སེར་དང་མི་ཕུད་རྡོག་གཅིག་གི་དོན་ལུ་ར་ཏེ་ང་ནཱ་འདུག། ང་ཨ་ནི་སྦེ་མེན་ཟེར་མི་གི་ལོ་རྒྱུས་འདི་ཕུད་རྡོག་གཅིག་ལས་ར་གསུང་ནི་མི་འོང་ཟེར། ད་དེ་འོ་འདི་ད་རྒྱལཔོ་གིས་ང་ཕོ་བྲང་ནང་འབག་རུང་ཏེ་འདི་ག་གི་གདོང་ཁར་ཡང་མ་སྟོན་པར་ངེ་གི་ཚང་འདི་ཏེ་བྱི་ཅུང་གི་ཚང་བཟུམ་སྦེ་ར་ཏེ་ཨ་ནི་གི་ཚང་ཅིག་བཟོ། ད་གྱི་ཅུང་གི་སྦུག་ལུ་ད་ཨ་ནི་ང་ཨ་ནི་བཙུགས་བཞག་སྦེ་དེ་ལས་འདི་ང་བཅས་ར་གི་བོན་པོ་དང་དེ་ལས་འདི་ནང་པ་ཟེར་གཉིས་འདུག་པ་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་བོན་པོ་འདི་ཚུ་ཡང་འབོ་སྟེ་གི་སྦེ་ཕྱྭ་འགུགས་གཡང་འགུགས་རྐྱབ་བཅུག་ཟེར། ངེ་གི་དོན་དག་ལུ། ཨ་ནི་དགེ་སློང་འདི་ཚུ་འབོ་སྟེ་གི་སྦེ་ཚེ་སྒྲུབ་ཞག་བདུན་གྱི་བར་ན་ཁོ་ལུ་ཨ་ནི་ཚེ་ཡི་སྒྲུབ་པ་གནང་། ཚེ་སྒྲུབ་འདི་ཚུ་བསག་བཅུག་ཟེར། ད་དེ་ལས་ཨ་ནི་བོན་པོ་གི་ལུགས་སྲོལ་ལུ་དེ་ལས་འདི་རིམ་གྲོ་ཅིག་འབད་ནི་ཡོད་དོ་མས་ལགས། མར་འོག་ལུ་ཧོ་ཀོ་བརྐོ། དེ་ལས་ལྟག་ལུ་མི་འདི་བཞག་སྦེ་ཨ་ནི་བཟུམ་དེ་ཁ་ལུ་དེ་ལས་ཁ་ལས་མར་ལུ་སྤང་འདི་ཚུ་བཀལ་སྦེ་ད་ཨ་ནི་བཟུམ་གྱི་རིམ་གྲོ་འདི་ཚུ་འབད་ཞིནམ་ལས་དེ་ལས་རིམ་གྲོ་ངོ་མ་འདི་ཏེ་བོན་པོ་འདི་ཚུ་འབོ་ཕྱྭ་འགུགས་གཡང་འགུགས་རྐྱབ་བཅུག་ནི་ཨིན་པས། དེ་ལས་དགེ་སློང་འདི་ཚུ་ཞུ་ཞིནམ་ལས་ཏེ་ཚེ་སྒྲུབ་ཞག་བདུན་གྱི་བར་ན་ཁོ་ལུ་འབད་ནི་ཨིན་པས། ད་ཨིན་རུང་ཏེ་མོ་བསད་ནི་གི་མོ་དམ་ལ་བཏགས་ནི་གི་ཐབས་ཤེས་བཟུམ་ཅིག་སྦེ་ཏེ་དོ་རུང་ཨ་ནེམ་ཅིག་ཏེ་བོན་པོ་འདི་ཚུ་གིས་རིམ་གྲོ་ཅིག་ཡང་འབད་དོ་ཡོད་དོ་མས། ཏེ་དེ་འདི་འབད་དགོཔ་མིན་འདུག། ཨིན་ཟེར་ཅི་རུང་ར་མོ་འདི་དམ་ལ་བཏགས་ནི་གི་དོན་དག་ལུ་ད་ཨ་ནི་སྦེ་རིམ་གྲོ་འདི་འབད་ནི་ཨིན་ཟེར་སླབ་ཞིནམ་ལས་ད་མོ་གིས་མ་ཤེས་པས། དེ་ལས་ཏེ་མར་འོག་ལུ་ང་བཅས་བཟུམ་ཅིག་འབད་བ་ཅིན་དོང་བརྐོ། དེ་ལས་དོང་གི་ནང་ན་ལུ་མེ་འདི་ཚུ་གནམ་མེད་ས་མེད་ཕུ། དེ་ལས་མི་གི་སེན་མོ་དེ་ལས་མི་གི་སེན་མོ་མེན་པར་དེ་ལས་མི་སེར་འདི་ཚུ་གནམ་མེད་ས་མེད་གྲ་སྒྲིག་འགྱོ། ཨ་ནི་སྦེ་སོངམ་ད་ལུ་དེ་ལས་དེ་གི་ཁ་ལས་མར་ལུ་དེ་ལས་ང་བཅས་བཟུམ་ཅིག་འབད་བ་ཅིན་སྤང་ཨ་རྟག་ག་ཨིན་མས་བཀལ་ཞིནམ་ལས་ད་ཨ་ནི་མོ་གདན་འཐེན་སྦེ་ད་ཨ་ནི་གི་ཁ་ལུ་བཞག་སྦེ་དེ་ལས་མོ་བསད་མི་ཨིན་ཅིན་དེ་ལས་ཨ་ནི་ཐུག་བཀོ་ཞིནམ་ལས་མོ་ཨ་ནི་དོང་ནང་ལུ་མར་ཏེ་བསྟིམ་བཏང་ཟེར། དོང་ནང་ལུ་མར་ཕུད་བཏང་འབད་ཞིནམ་དེ་ལས་མར་ལས་མེ་གིས་འཚིག། དེ་ལས་ཏེ་མོ་ཡར་ཐོན་མ་ཚུགས་པར་ནི་གུ་ལུ་ཁ་ལས་མར་དེ་ལས་ཏེ་ཨ་ནི་བླུགས་ཏེ་སྦེ་མོ་ཨ་ནི་སྦེ་དེ་ལས་དམ་བཏགས་ནི་ཨིན་ཟེར། ད་ཨ་ནི་བཟུམ་གྱི་ཏེ་ལོ་རྒྱུས་འདི་ཚུ་བཏང་སྦེ་ཏེ་རྒྱལ་པོས་བཏུབ་ཟེར། དེ་ལས་ཏེ་མོ་དེ་ལས་ཤི་སོང་བའི་གི་ཤུལ་མ་ལུ་ཡང་དེ་ལས་མོ་གི་ཏེ་མགུ་ཏོ་འདི་སྙིང་ཚིམ་སྦེ་ནི་གི་དོན་ལུ་ཨོལ་ལྐོག་བཏོག་སྟེ་གི་སྦེ་ཏེ་ཨ་ནི་སྦེ་ཏེ་བཞག་ཟེར། དེ་ལས་ཨོལ་ལྐོག་བཏོག་སྟེ་གི་སྦེ་དེ་ལས་ཏེ་འབད་ཞིནམ་དེ་ལས་གཞན་མི་འདི་ཚུ་མིང་བཏང་སྟེ་ར་བཏུབ་པས། མོ་གི་མགུ་ཏོ་འདི་ཨ་ནི་སྦེ་ཨོལ་ལྐོག་བཏོག་སྟེ་གི་སྦེ་བཞག་ཟེར་སླབ་དོ་བཟུམ་སྦེ་དེ་ལས་ཨ་ནི་ཏེ་མོ་གིས་སྟོན་དོ་བཟུམ་སྦེ་དེ་ལས་ཏེ་མོ་ཡང་ཕར་བསྐྱལ། དེ་ལས་ཏེ་བོན་པོ་འདི་ཚུ་གིས་ཕྱྭ་འགུགས་གཡང་འགུགས་རྐྱབ། དེ་ལས་ཏེ་དགེ་སློང་འདི་ཚུ་གིས་ཚེ་སྒྲུབ་ཞག་བདུན་གྱི་ནང་གནང་སྦེ་དེ་ལས་ཐབས་ཤེས་འདི་ཚུ་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་རིམ་གྲོ་འབད་རྩིས་བཏབ་སྟེ་གི་སྦེ་ད་ཨ་ནི་མོ་དོང་ནང་ལུ་དེ་ལས་བཏིང་བཏང་ད་ཡི་ཟེར་ཨིན་པས་ལགས། དེ་ལས་ཏེ་དོང་ནང་ལུ་བཏིང་བཏངམ་ཅིག་དེ་ལས་ཏེ་མོ་ཡང་ལོ་མ་ཐོན་སྦེ་སྡོད་པའི་བར་ན་ཁོ་ལུ་དེ་ལས་ཏེ་དམག་མི་དང་འདི་ཚུ་གིས་མོ་གི་ཨོལ་ལྐོག་བཏོག་འབད་ཞིནམ་དེ་ལས་ཡར་འབག་འོང་། ཏེ་བལྟཝ་ད་ལུ་དེ་ལས་མོ་གི་མུ་གབ་འདི་སངས་ཏེ་གི་སྦེ་དེ་ལས་མོ་ཡང་ཡར་དེ་ལས་ཏེ་ཕོ་བྲང་ནང་ལུ་ཏེ་མོ་ར་ཨ་རྟག་ག་ཨིནམ་སྦེ་ཏེ་ཨ་ནི་རྒྱལ་པོའི་གི་བཙུནམོ་འདི་བུམོ་འདི་ཏེ་ངོ་མ་འདི་དེ་ལས་ཨ་རྟག་ག་ཨིནམ་སྦེ་ཨིན་ན་ལུ་དེ་ལས་བྱོན་ད་ལོ་ཟེར་ཨིན་པས་ལགས། མོ་མཁའ་འགྲོ་མ་གི་སྤྲུལ་པ་ཅིག་ཨིན་པས་མོ། ད་ཨ་ནི་ལས་དེ་ལས་མོ་གིས་ད་མོ་དེ་སྦེ་བཞག་པ་མི་བཏུབ་ཟེར་ཞིནམ་ཏེ་མོ་གི་ཨོལ་ལྐོག་བཏོག་བཞག་མི་འདི་ད་ཨ་ནི་ཨོལ་ལྐོག་འདི་ང་བཅས་ར་བཟུམ་ཅིག་འབད་བ་ཅིན་སྐུདཔ་ཡོད་མེན་ན་ལགས། སྐུདཔ་གྲོང་གོ་ཟེར་སླབ་མི་མེན་ན་ལགས། ཨ་ནི་མོ་གི་མགུ་ཏོ་འདི་སྐོར་ར་རྐྱབ་སྟེ་གི་སྦེ་སྐུདཔ་གྲོང་གོ་སྒོང་སྟེ་སྦེ་སྐུདཔ་གྲོང་གོ་སྦོམ་སྦོམ་སྦེ་ཨ་ནི་སྦེ་སྒོང་ནི་སྲོལ་ཡོད་དོ་མེན་ན། སྐུདཔ་གྲོང་གོ་སྦོམ་སྦོམ་སྦེ་སྒོང་སྦེ་ཨ་ནི་རྒྱལཔོ་དང་ཨ་ནི་ཚུ་གི་ན་བཟའ་འཐག་ནི་གི་དོན་དག་ལུ་སྐུདཔ་གྲོང་གོ་འདི་ཆུང་ཀུ་སྦེ་མེན་པར་གནམ་མེད་ས་མེད་ཨ་ནི་སྦེ་སྦོམ་སྦེ་སྒོང་བཞག་ནི་ཡོད་དོ་མེན། ཨ་ནི་ནང་ན་ལུ་མོ་གི་མགུ་ཏོ་འདི་སྦེ་དེ་ལས་ཕྱི་ཁ་ལས་སྐུདཔ་གྲོང་གོ་འདི་སྒོང་། དེ་ལས་ཏེ་འབད་ཞིནམ་ཏེ་མོ་གི་མགུ་ཏོ་འདི་འབག། དེ་ལས་ཏེ་བཞེས་སྒོ་ཞིམ་ཏོག་ཏོ་དག་པ་ཅིག་བཟོ་འབག་སྦེ་འབད་ཞིནམ་དེ་ལས་ཏེ་མོ་གིས་དེ་ལས་ཕར་མོ་གི་ཨ་མ་འདི་ཏེ་མོ་གི་སྲིངམོ་གི་ཨ་མ་འདི་ཏེ་དམ་ལ་བཏགས་ནི་གི་དོན་དག་ལུ་དེ་ལས་ཨ་ནི་ཆིབས་ངན་པ་སེང་ལྡེང་འདི་ཁར་ཞོན། དེ་ལས་ཏེ་ནང་ན་མགུ་ཏོ་ཕྱི་ཁ་ལས་སྐུདཔ་གྲོང་གོ་ཡོད་མི་འདི་རྟ་འདི་ཁར་བཀལ་སྦེ་ཏེ་ཕར་སྲིངམོ་གི་ཏེ་ཨའི་འདི་འབད་སར་སོང་སོངམ་ཨིན་ཟེར་ཨིན་པས། ད་ཨ་ནི་སྲིངམོ་གི་ཨའི་འདི་འབད་སར་སོངམ་ད་ལུ་དེ་ལས་ཏེ་སྲིངམོ་གི་ཨའི་འདི་གིས་ཐག་རིང་ས་ལས་ འོང་ས་མཐོང་མཐོངམ་མས་ཏེ། དེ་ལས་མོ་ཡང་མོ་རའི་གི་བུམོ་འདི་འོང་དེས་ཟེར། དེ་ལས་ཏེ་བུམོ་འདི་གིས་མོ་ར་ཨིནམ་ལུ་བཙུནམོ་འདི་གིས་མོ་ར་ཨིནམ་ལུ་ཨ་ཙི་ཙི་སྲིནམོ་གི་བུམོ་འདི་གི་བཟོ་ལྟ་འདྲ་སུ་ཅིག་སྦེ་བཟོ་སྟེ་ཨ་ནི་སྦེ་བཟོ་སྦེ་ད་རེས་ནངས་པ་བཟུམ་ཅིག་འབད་བ་ཅིན་མེག་ཨཔ་རྐྱབ་ཟེར་སླབ་མས། ཨ་ནི་སྦེ་མེག་ཨཔ་རྐྱབ་སྟེ་གི་སྦེ་དེ་ལས་ཏེ་སྲིནམོ་གི་བུམོ་འདི་འདྲ་སུ་ཅིག་སྦེ་བཟོ་སྦེ་ད་ཨ་ནི་སྦེ་སོངམ་ད་ལུ་དེ་ལས་ཏེ་ཨམ་འདི་གནམ་མེད་ས་མེད་སེམས་དགའ་ར་སྟེ་གི་སྦེ་མོ་རའི་གི་བུམོ་འདི་ཨིནམ་འདྲས་ཟེར་མནོ་སྟེ་གི་སྦེ་དེ་ལས་ཏེ་ལོ་རྒྱུས་སླབ་དོ་ད་ལུ་ཏེ་མོ་གིས་ཨའི་གི་ཏེ་བཞེས་སྒོ་ང་ཁྱོད་ལུ་ད་རིས་གནམ་མེད་ས་མེད་བཞེས་སྒོ་མ་འདྲཝ་བཟོ་པ་ཨིན་ཟེར་སླབ་སྦེ་དེ་ལས་ཏེ་བཞེས་སྒོ་ཨའི་འདི་ལུ་བྱིན་སྦེ་ཏེ་བཞེས་སྒོ་ཟ་ཡི་གི་བཞེས་སྒོ་ལུ་ཏེ་ཨམ་འདི་གིས་སྲིནམོ་གི་ཨམ་འདི་གིས་སླབ་སླབ་ཨིན་ཟེར་མས། ཁྱོད་གཟུགས་བདེ་ཏོག་ཏོ་ཡོད་ག་ཟེར། ཏེ་མོ་སླབ་ཨིན་ཟེར་མས། ང་གཟུགས་བདེ་ཏོག་ཏོ་ཡོད་ཟེར། ད་ཁྱོད་ཀྱིས་ཏེ་མོ་བཙུནམོ་འདི་མེདཔ་བཟོ་ཚུགས་ཅི་ག་ཟེར། ཏེ་ཁྱོད་ཀྱིས་ཨ་ནི་སྦེ་འབདཝ་ད་ལུ་རྒྱལཔོ་གིས་ཧ་མ་གོ་གམ་ཟེར། ཁྱོད་ཀྱིས་འབད་མི་གི་འབད་བཞག་འདི། ཏེ་མོ་གིས་སླབ་ཨིན་ཟེར་མས། ད་ཁྱོད་ག་སྟོན་བྱིན་མི་འདི་ང་གིས་འབད་ཚུགས་ཅི་ཟེར། ཏེ་མོ་གིས་སླབ་ཨིན་ཟེར་མས། དྲག་དྲག་ངེའི་བུམོ་འདི་འོང་ཟེར། ཏེ་འོ་ད་ཁྱོད་ར་ད་འབདན་ཁྱོད་ངོ་མ་ར་ཨ་ནི་བུམོ་འདི་ཅོག་ར་གཅིག་སྦེ་ར་འགྱུར་སོང་ལོ་སྨ་རེ་ཟེར། ཁྱོད་ཀྱིས་ཐབས་ཤེས་ག་དེ་སྦེ་སྟོན་དོ་མས་ཟེར། ཁྱོད་མི་དང་འདྲེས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 ་ད་མི་ངོ་མ་བཟུམ་སྦེ་ར་འགྱུར་དེས་ཟེར། དེ་གི་ནང་དོན་ཉིད་ལས་ཁྱོད་བུམོ་འདི་བཟུམ་སྦེ་ར་རྒྱལ་པོའི་གི་བཙུནམོ་ངོ་མ་འདི་བཟུམ་སྦེ་ར་དེ་ལས་འགྱུར་སོང་ལོ་སྨ་རེ་ཟེར། ཏེ་ཨ་ནི་གི་ལོ་རྒྱུས་སླབ། དེ་ལས་ཕར་སླབ་ཚུར་སླབ་པའི་བར་ན་ཁོ་ལུ་དེ་ལས་ཨའི་འདི་གིས་མོ་རའི་གི་བུམོ་འདི་ར་ཨིན་མས་ཟེར་མནོ་སྟེ་སྦེ་དེ་ལས་མོ་གིས་ཨའི་ལུ་སླབ་ཨིན་ཟེར་མས། ཨའི་ཁྱོད་ར་ནཱ་སྡོད་སྨ་རེ། ང་ཁྱིམ་ནང་མ་ལྷོད་པར་ལོ་དུས་ཚོད་ཡུན་རིངམོ་ཡར་སོ་ཡི་ཟེར། ང་གིས་ཡར་ལས་ཐག་བཅད་ལྟ་ཆོག་གེ་ཟེར་སླབ་སྦེ་ཏེ་ཨའི་འདི་གིས་མ་ཤེས་པར་མོ་གིས་ཙང་ཙང་ཁྱིམ་གྱི་སྒོ་ཅུང་དང་སྒལ་ཁ་ཨ་ནི་འདི་ཚུ་ནང་ལུ་ཕར་དར་དམརཔོ་གི་ད་ཨ་ནི་འདི་ཚུ་བཏགས་ཏེ་བཞག་ཅི་ཟེར་ཨིན་མས་ལགས། དེ་ལས་མོ་གིས་དེ་ལས་ཡུདཔ་ཅིག་ཁ་ལས་སླབ་ཅི་ཟེར་མས། མར་འབོ་འབོཝ་ཨའི་ལུ། ད་ཡ་ད་ཨའི་ད་འབདན་ང་ལོག་འགྱོ་དགོ་པས་ཟེར། ང་ནཱ་ཡུན་རིང་པ་ཅིན་རྒྱལ་པོའི་གི་བཀའ་བཀྱོན་ཕོག་འོང་། ང་ཕར་ལས་འོངམ་ད་ལུ་རྒྱལཔོ་ལུ་གནང་བ་མ་ཞུ་འོངམ་ཨིན་ཟེར། ད་ང་ད་རིས་ནཱ་འོང་མི་འདི་གཅིག་ཨའི་ཕྱི་ད་གཅིག་ཨ་ནི་སྐུད་པའི་གྲོང་སྒོ་འདི་ཏེ་ནཱ་སྒོ་འབག་འོང་ཡི། ཨ་ནི་སྐུད་པའི་གྲོང་སྒོ་འདི་བཤིག་ཞིནམ་སྦེ་དེ་ལས་ཕར་སང་ནི་ཏེ་སྐུདཔ་ཨ་ནི་བཟུམ་ཐག་འཐག་ནི་གི་དོན་དུ་ལུ་ལེགས་ཤོམ་འབད་དགོཔ་འདི་ཨ་ནི་གི་ཆ་རོགས་ཅིག་ཏེ་ཨའི་གིས་འབད་གནང་ཟེར། ཨ་ནི་སྦེ་སླབ་ད་ལུ་ཨ་དེ་འདི་ང་འབད་ནི་སྨོ། ཏེ་ང་ནཱ་ལཱ་མེད་ཟེར། ཁྱོད་ར་ཚ་གྱང་བཏོན་སོང་། དེ་ལས་ཏེ་རྒྱལཔོ་གི་ཐུགས་ཟིན་སྦེ་འབད་ཟེར། རྒྱལཔོ་གིས་མ་ཚོར་བར་འབད་དགོ་སྨ་རེ་ཟེར། དེ་ལས་ཏེ་འབངས་མི་སེར་སྐྱོང་ཐངས་རྒྱལ་སྲིད་དོན་གྲུབ་ལུ་འབད་དགོ་མི་འདི་ཚུ་ཨའི་ང་གིས་སྟོན་བྱིན་དོ་བཟུམ་སྦེ་ཁྱོད་ཀྱིས་འབད་ཡི་ག་ཟེར། ཨ་ནི་འབད་དགོ་སྨ་རེ་ཟེར། ང་ལས་མི་ཡར་མགུ་འབུ་བཅུག་ནི་མི་འོང་ཟེར། ཨ་ནི་སླབ་ད་ལུ་མོ་གིས་སླབ་ཨིན་ཟེར་མས། ཨ་དེ་ཚུ་ཨའི་གིས་ག་སླབ་དོ་བཟུམ་སྦེ་ང་གིས་འབད་ཡོད། ཨའི་ཁྱོད་ར་ཚ་གྱང་ར་མ་ལང་ཤིག། སྐུད་པའི་གྲོང་སྒོ་འདི་བཤིག་ད། ཨ་ནི་སྦེ་སླབ་ཅིན་དེ་ལས་ཏེ་ཨའི་འདི་གིས་ཚ་གྱང་བཏོན་ཨ་དེ་ནི་ད་ལྟོ་ར་འགོ་བཙུགས་ད་པ་ཟེར། སྐུད་པའི་གྲོང་སྒོ་འདི་བཤིག་ནི་འགོ་བཙུགས་ད་ཡི་ཟེར་ཨིན་པས། ཏེ་ཨའི་འདི་གིས་སྲིནམོ་གི་ཨམ་འདི་གིས་སྐུད་པའི་གྲོང་སྒོ་འདི་བཤིག་ནི་འགོ་བཙུགས་ཅིན་མོ་གིས་ཚ་གྱང་བཏོན་ཡ་ཡ་ཨའི་ང་ཡར་སོང་སྨ་རེ་ཟེར་སླབ་སྦེ་ཞིནམ་དེ་ལས་ཏེ་ཆིབས་ངང་པ་སེང་ལྡེང་འདི་ཁར་ཞོན་སྦེ་ཞིནམ་དེ་ལས་མོ་གིས་ད་རྟ་རྒྱུག་བཏང་སྦེ་ཞིནམ་གནམ་མེད་ས་མེད་རྒྱུག་ཡར་སོ་ཡི་ཟེར་མས། ཏེ་ཨའི་འདི་ག་ཅི་ཨིན་ན་མནོ་སྐུད་པའི་གྲོང་སྒོ་བཤིག་སྡོདཔ་ད་འབད་བ་ཅིན་སྐུད་པའི་གྲོང་སྒོ་བཤིག་ཅི་བཤིག་ཅི་བཤིག་ཅི་ཡུདཔ་ཅིག་ཁ་ལས་འབད་བ་ཅིན་དང་པ་ར་རྣམ་ཅོ་ཐོན་ཏེ་ཟེར་ཨིན་མས་ལགས། རྣམ་ཅོ་གཉིས་ཐོན་ཅིན་ཨའི་གིས་ཏེ་དེ་ཁ་ལས་བུམོ་འདི་ཕར་གནམ་མེད་ས་མེད་ཙིགཔ་ཟ་ནི་འདི་གིས་སྲིནམོ་ངོ་མ་སྦེ་འགྱུར་ཡར་སོང་མས། ད་ཨ་ནི་འབད་ནི་འདི་གིས་རྣམ་ཅོ་ར་འདྲོག་སི་སི་སྦེ་ཡོད་དོ་མས་པ་སྲིནམོ་གི་རྣམ་ཅོ། ཨ་ནི་རྣམ་ཅོ་གཉིས་ཐོན་ཅིན་ཡ་ད་རིང་སྐྱེ་ས་སྐྱེ་དོ་འདི་ངེའི་བུམོ་གི་མགུ་ཏོ་མས་ཟེར་བ་ཅིན་ཨམ་འདི་གིས་དེ་འཕྲོ་ལས་ར་མོ་གི་རྟིང་བདའ་གནམ་མེད་ས་མེད་རྒྱུག་འོངམ་ད་ལུ་རྒྱུག་འོངམ་ད་ལུ་དེ་ལས་བདའ་ཟིན་ས་ས་ཅིག་ཁར་ལྷོདཔ་ད་ལུ་བུམོ་འདི་གིས་ལོག་ཚུར་སྒོར་སྦེ་སླབ་ཨིན་ཟེར་མས། ཁྱོད་ང་བདའ་མི་ཟིན་ཟེར། ངེ་གི་རྟ་འདི་རྟ་ཅང་ཤེས་ཨིན། སྲིནམོ་གིས་བདའ་མི་ཟིན་མི་གི་རྟ་ཨིན་ཟེར། ད་དེ་འོ་འདི་ཁྱོད་རའི་ཁྱིམ་གྱི་ལོག་འགྱོ་བ་ཅིན་དྲག་ཟེར། ཁྱོད་ང་བདའ་མི་ཟིན་མི་ཁར་ལུ་ཁྱོད་རའི་གི་ཁྱིམ་མེ་འབར་དེས་ཟེར། ཁྱིམ་མེ་འབར་དེས་ཟེར། ཁྱོད་ནཱ་འོང་སྟེ་གི་སྦེ་ནཱ་འོང་རུང་ར་ད་ཁྱོད་ཀྱིས་ང་ལུ་ལཱ་མི་ཁེལ་ཟེར། ངེ་གི་རྒྱལཔོ་གིས་དམག་གྲ་སྒྲིག་སྦེ་ཡོད། ཁྱོད་ར་སྲོག་དང་བྲལ་འོང་ཟེར། དེ་འོ་འདི་ཁྱོད་ར་ཁྱོད་རའི་གཡུས་ཁར་ལོག་འགྱོ་སྦེ་སྡོད་པ་ཅིན་ཏིག་ཏིག་ཨིན་ཟེར་སླབ་ད་ལུ་མར་རྒྱབ་ཁར་ལྟ་ཐེངས་མ་ཅིག་ལོག་ལྟཝ་ད་ཏེ་བུམོ་འདི་གི་སྒོ་ཅུང་དང་ཨ་ནི་ང་བཅས་འབད་བ་ཅིན་སྐར་ཁུང་རྒྱལ་ཁ་ག་ཡོད་ས་ལུ་ཕར་ལུ་དར་དམར་བཏགས་བཞག་ནི་འདི་གིས་ཐག་རིང་ས་ལུ་ལྟཝ་ད་ལུ་ཏེ་དར་འདི་དམརཔོ་སྦེ་དེ་ལས་རླུང་གིས་དཀྲོགས་པའི་ངང་ལས་མེ་གི་རླབས་བཟུམ་སྦེ་མེ་ལྕེ་བཟུམ་སྦེ་མཐོང་སྟེ་གི་སྦེ་འབད་ཞིནམ་དེ་ལས་ཡ་ད་འབདན་ང་ཕར་འགྱོ་སྡོད་པ་ཅིན་ཁྱིམ་འདི་མེ་འཚིག་ནི་མས་ཟེར། དེ་ལས་ཏེ་ཨམ་འདི་ལོག་མོ་བདའ་འོང་ནི་བཞག་སྦེ་ལོག་མོ་རའི་གི་ཁྱིམ་འདི་གི་འདི་ལོག་སྟེ་ཡར་སོ་ཡི། ད་ག་དེ་སྦེ་ཨིན་རུང་དེ་ལས་མོ་ཡང་རྟ་འདི་གིས་ཏེ་འབག་སྟེ་གི་སྦེ་ཏེ་རྒྱལ་པོའི་གི་ཕོ་བྲང་ནང་ལུ་ལྷོད་ཅི་ཟེར་མས། ཉེན་ཁ་ག་ནི་མ་བྱུངམ་སྦེ། ད་ཨ་ནི་སྦེ་འབདཝ་ད་ལུ་ཏེ་དོ་རུང་འདུག་པ་ཅིན་དེ་ལས་ཏེ་བཙུནམོ་གིས་མགུ་སྐོར་རྐྱབ་སྟེ་གི་སྦེ་ཏེ་ཨའི་འདི་བསད་ད་ཟེར་ཅི་རུང་ར་དེ་ལས་ཨའི་འདི་གིས་ཏེ་མོ་རའི་གི་བུམོ་འདི་བློས་མ་ཕོག་པར་མ་པ་ཨིན་ཅི་ར་མཁའ་འགྲོ་མའི་གི་སྤྲུལ་པ་ཨིན་པས། ད་ཨ་ནི་སྦེ་ཐབས་ཤེས་ཀྱི་ཐོག་ལས་སྦེ་བཙུནམོ་མ་སྨད་ལུ་ཏེ་ལན་ལོག་གི་སྦེ་ཨ་ནི་སྦེ་འཇལ་ཚུགས་ཅི་ཟེར་མས། བཙུནམོ་འདི་ཚུ་ཨ་ནི་སྦེ་དམ་བཏགས་ཚུགས་ཅི་ཟེར། དེ་ལས་ཏེ་ཁོ་མོ་ཡང་ཕར་ལོག། དེ་ལས་ཏེ་མོ་གིས་འབངས་མི་སེར་འདི་ཚུ་ཨ་རྟག་བཟུམ་སྦེ་ག་ཨིན་པས་བསྐྱངས། རྒྱལཔོ་ལུ་ཕྱག་མ་བཏུབ་བཏུབ་ཞུ་སྦེ་ད་ཨ་ནི་སྦེ་ཏེ་རྒྱལ་སྲིད་ཆོས་བཞིན་དུ་བསྐྱངས། འབངས་མི་སེར་འདི་ཚུ་ལས་བདེ་བ་ལུ་བཀོད། རྒྱལ་སྲིད་སྔར་ལས་དར་ཞིང་རྒྱས་ཏེ་གི་སྦེ་ད་ཨ་ནི་སྦེ་གནས་འདུག་ཟེར། ཏེ་རོ་འདི་གིས་རྒྱབ་ཁ་ལས་ཨ་ནི་སྦེ་གསུངས་བཏངམ་ད་ལུ་དོ་རུང་རྒྱལ་པོ་བདེ་སྤྱོད་བཟང་པོ་སེམས་ཡེངས་ཏེ་གི་སྦེ་འབད་ཞིནམ་རྒྱལ་པོ་བདེ་སྤྱོད་བཟང་པོ་གི་ཁ་ལས་ཏེ་གཏམ་འདི་ཏེ་དེ་སྦེ་ཤོར་སོཔ་ཨིན་ཟེར་ཨིན་པས་ལགས། རྒྱལ་པོ་བདེ་སྤྱོད་བཟང་པོ་གིས་བུམོ་འདི་ཏེ་མནོ་བསམ་བཏང་མ་ཤེས་པ་ཨིན་པས། ཨའི་འདི་མ་བསད་པ་ཅིན་འབདན་ཏེ་མོ་ལུ་དེ་བ་འདི་སྟབས་བདེཝ་དང་དེ་བ་འདི་སྐྱིད་ཏོང་ཏོ་ཅིག་འོང་ནི་ཨིན་མས་པ། དེ་འབདཝ་ད་ལུ་ཏེ་བུམོ་འདི་གིས་ཨའི་འདི་བསད་བཞག་པས་ཟེར། ཏེ་ཨིན་རུང་ར་ཏེ་ཁོང་ར་མ་ཕམ་གཉིས་ཆ་ར་རོགས་མ་སྨད་གཉིས་ཆ་ར་ཏེ་མཁའ་འགྲོ་མའི་གི་རིགས་ཅིག་ཨིན་པས། ད་ཨ་ནི་འབད་ནི་འདི་གིས་ཏེ་སྲིན་མོའི་གི་ལག་པ་ལས་ཐར་ཏེ་གི་སྦེ་ཏེ་ལོག་རྒྱལ་པོའི་གི་བཙུན་མོ་འགྱོ་སྦེ་དེ་ལས་རྒྱལ་ཁབ་འདི་ནང་ལུ་ཡོད་རུང་ཏེ་རྒྱལ་ཁབ་ཆོས་བཞིན་དུ་བསྐྱངས། དེ་ལས་མོ་གིས་སྦེ་དེ་ལས་ཏེ་རྒྱལ་པོའི་གི་ཐུགས་ཟིན་ཏེ་རྒྱལ་པོའི་གི་ཏེ་འབངས་མི་སེར་ལུ་ཨ་ནི་འབདཝ་ད་ལུ་ཏེ་ཁོང་ར་མ་སྨད་གཉིས་ཆ་ར་རོགས་དེ་ལས་ཏེ་མཁའ་འགྲོ་མའི་གི་རིགས་ཅིག་ར་ཨིན་མས། ཨའོ་གནམ་མེད་ས་མེད་སྲོག་འདི་བསོད་ནམས་ཆེ་དྲགས་ཅིག་སྦེ་བཞག་དགོ་པས། ཏེ་སྲིན་མོའི་གི་ཁ་ལས་དེ་སྦེ་ཐར་ཡི་ཟེརཝ་མེད་ཟེར། ཨ་ནི་སྦེ་སླབ་ད་སླབ་ཅིན་རོགས་འདི་གིས་དོ་རུང་རྒྱལ་པོ་བདེ་སྤྱོད་བཟང་པོའི་གི་ཁ་ལས་རོགས་ལུ་གཏམ་ཤོར་སོ་ཡི་ཟེར། བྱ་ཁྲ་ཧུར་ཟེར་སླབ་ཞིནམ་ཁོ་ས་ཐོབ་པའི་གི་ཙོགས་ལུ་དོ་རུང་གདན་ཆ་ཐེངས་པ་གསུམ་མེ་ཕུ་སྟེ་གདན་ཆ་ཐེངས་པ་གསུམ་མེ་ཕུ་སྟེ་ཕུ་བཞག་པའི་ཤུལ་རོགས་འདི་གིས་ཁོ་རྒྱབ་ལས་ཐལ་སུ་ལོང་ལོང་སྦེ་དོ་རུང་ཕུ་སྟེ་གི་སྦེ་འབད་ཞིནམ་དེ་ལས་ཏེ་དཔལ་གྱི་རི་གི་དུར་ཁྲོད་ཁར་ཡར་སོ་ཡི་ཟེར་ཨིན་མས། དོ་རུང་ཁོ་གནམ་མེད་ས་མེད་སེམས་འཁྲུལ། གནམ་སེམས་ཁར་དྲན་ཝའི་མནའ་མ་གིས་ང་ལུ་སེམས་མ་ཡེངས་ཟེར་སླབ་སླབ་ཨིན་ཟེར། ད་མདོར་བསྡུ་བ་ཅིན་ཨ་ནི་སེམས་ཡེངས་པ་ཅིན་ང་བཅས་ར་ཆོས་དང་འཇིག་རྟེན་གྱི་བྱ་བ་ག་ཅི་ར་ཨིན་ཟེར་ཅི་རུང་མཐར་མི་ཕྱིན་ཟེར་སླབ་པའི་གི་ལོ་རྒྱུས་འདི་ཚུ་སྟོནམ་ཨིན་པས་ལགས་ཅིག། ང་སེམས་ཡེངས་མི་གི་སྟབས་ཀྱིས་སྦེ་རོགས་ལུ་གཏམ་ལན་ཤོར་ཏེ་གི་སྦེ་ད་རོགས་འདི་ཤོར་སོ་ཡི་ཟེར། ད་ལོག་རུང་བླ་མའི་བཀའ་དྲིན་ཅིག་མ་གཏོགས་ཅིག་ལུ་བླ་མའི་གི་ཐུགས་མི་ཟིན་མི་ནས་ཟེར་མནོ་བསམ་བཏང་སྟེ་གི་སྦེ་དོ་རུང་དུར་ཁྲོད་ཁར་བྱོན་ཏེ་གི་སྦེ་དེ་ལས་ཏེ་སོང་ཡི་ཟེར་མས། དུར་ཁྲོད་ཁ་ལུ་སོང་སྦེ་དེ་ལས་ཏེ་རོ་ཧ་ལ་ཧ་ལ་ཟེར་མི་ཚུ་ཏེ་ཐག་གིས་བརྡུང་། རོ་ཧུ་ལུ་ཧུ་ལུ་ཟེར་མི་ཚུ་སྒོམ་འགྱོ་སྟེ་གི་སྦེ་དོ་རུང་ཁོ་གིས་ལོག་མ་འགྱོ་བར་ཏེ་དུར་ཁྲོད་ཁ་ལུ་ཏེ་རོ་འདི་ལེན་པར་སོང་ཡི་ཟེར་ཨིན་པས་ལགས། ད་ཨ་ནི་གིས་རོ་སྒྲུང་ལེའུ་ཏེ་11པ་འདི་རྫོགསཔ་ཨིན་པས་ལགས། ཨ་ནི་གི་བརྗོད་དོན་ངོ་མ་འདི་ག་ཅི་སྟོནམ་སྨོ་ཟེར་བ་ཅིན་ཏེ་མ་པ་ཧ་གོ་ཡི་ལགས། རང་གི་ཕ་མ་ལུ་ལེགས་ཤོམ་འབད་དགོ་ཟེར་སླབ་པའི་ལོ་རྒྱུས་ཨིན་པས། རང་གི་ཕ་མའི་གི་བསླབ་བྱ་ལུ་ཉན་དགོ་ཟེར་སླབ་མས། གཞན་ཁར་ག་དེ་སྦེ་སྐྱིད་ཟེར་ཅི་རུང་ར་ག་དེ་སྦེ་འབད་ཟེར་ཅི་རུང་ར་དེ་འོ་འདི་གཞན་རང་ལུ་སྡུག་ག་དེ་སྦེ་ཟེར་ཅི་རུང་ར་དེ་འོ་འདི་དེ་ལས་ཏེ་རང་གི་ཕ་མ་གིས་གཞན་གྱིས་ག་དེམ་ཅིག་ཞིམ་ཏོང་ཏོ་འབད་རུང་རང་གི་ཕ་མ་གིས་ཚོགས་དོ་དང་ག་དེ་སྦེ་འབད་རུང་དེ་ར་དྲག་ཟེར། ཕ་མའི་གི་བསླབ་བྱ་འདི་ཉན་དགོ། ཕ་མའི་གི་ངག་འདི་ལུ་ཉན་དགོ་ཟེར། ད་ཨ་ནི་ཕ་མའི་གི་བསླབ་བྱ་ལུ་མ་ཉན་ཕ་མའི་ངག་ལུ་མ་ཉན་པ་ཅིན་མཐའ་མ་ད་ཨ་ནི་གི་ཏོག་ཏོ་གི་ཏེ་བུམོ་འདི་བཟུམ་སྦེ་ཏེ་རྒྱལ་པོའི་གི་སྲསམོ་ཐོབ་ཤོར་རུང་དཀའ་ལས་ག་དེ་སྦེ་བྱུངམ་སྨོ། རྒྱལ་པོའི་བཙུནམོ་སྦེ་ཐོབ་ཤོར་རུང་དཀའ་ལས་ག་དེ་སྦེ་བྱུངམ་སྨོ། ཨ་ནི་བཟུམ་མའི་གི་སྡུག་རང་ལུ་ཐོན། དེ་འབད་ནི་འདི་གིས་རང་གི་ཕ་མའི་གི་བསླབ་བྱ་འདི་ཏེ་རང་གིས་ཉན་དགོ་ཟེར། གཞན་གྱི་ཁ་ལུ་ཉན་ཏེ་གི་སྦེ་ཏེ་བུམོ་འདི་བཟུམ་སྦེ་རང་གི་ཕ་མའི་མགུ་སྐོར་རྐྱབ་ནི་མི་འོང་ཟེར་སྟོནམ་ཨིན་ཟེར་ཨིན་པས་ལགས། ལགས་སོ་བཀའ་དྲིན་ཆེ་ལགས། ཡ་ལགས་སོ་ལགས། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་རོ་དངོས་གྲུབ་ཅན་གྱི་སྲུང་ཏེ་ལེའུ་12པ་འདི་ཨིན་པས་ཟེར་ཞུ་ནི་ཨིན་ལགས། ད་དེ་ག་དེ་སྦེ་སྨོ་ཟེར་བ་ཅིན་དོ་རུང་ཏེ་རྒྱལ་པོ་བདེ་སྤྱོད་བཟང་པོ་གིས་ཏེ་དུར་ཁྲོད་ཁ་ལུ་ལོག་སྟེ་གི་སྦེ་དེ་ལས་རོ་དངོས་གྲུབ་ཅན་འདི་ཡོད་སའི་གི་ཤིང་འདི་གི་སྦོ་ལོགས་ཁར་སོང་ཞིནམ་ལས་ཤིང་འདི་ཁ་ལུ་ཏེ་སྟ་རེ་ཐེངས་མ་ཅིག་ཏག་ཟེར་རྐྱབ་སྦེ་འབད་ཞིནམ་ཁོ་གིས་དོ་རུང་བླ་མ་ཀླུ་སྒྲུབ་སྙིང་པོ་ཨིན་ཟེར། དྲ་བ་ལྕགས་ཀྱི་མི་མགོ་ཨིན། གཏོར་མ་སེང་ལྡེང་སྨུག་པོ་ཨིན་ཟེར། ཞགས་པ་འཕྲུལ་གྱི་ཨ་ལོང་ཨིན། རལ་གྲི་ངར་མ་རྡོ་ཆས་ཨིན་ཟེར། མར་སེང་ཟོས་པའི་རྫས་མེད་ཨིན་ཟེར། ད་རྒྱགས་སྐལ་འདི་ཟ་ཡི་ར་རྫོགས་ནི་མེད། རོ་ཁྱོད་མར་འབབ་ནི་སྨོ། ང་ཤིང་འདི་བཏོག་ནི་སྨོ་ཟེར་སླབ་ད་ལུ་རོ་འདི་གིས་ཏེ་ཤིང་ཁ་ལས་མར་འབབ་སྟེ་གི་འོང་ཡི་ཟེར་མས། ཏེ་ཤིང་འདི་རྩ་བར་བབས་སོང་ཅིན་དོ་རུང་རྒྱལ་པོ་བདེ་སྤྱོད་བཟང་པོ་གིས་རོ་འདི་ ཏེ་ཐག་གིས་བརྡུང་། དེ་ལས་ཕད་ཙི་འདི་ནང་བཙུགས་སྦེ་དེ་ལས་ཏེ་རྩ་བའི་ཐག་པ་གིས་བསྡམས་སྦེ་སྒལ་པར་འབག་སྦེ་གོམ་ཐེངས་བདུན་དེ་ཅིག་སྤོཝ་ད་ལུ་དོ་རུང་རོ་འདི་གིས་སླབ་ཨིན་ཟེར་ཨིན་པས་ལགས། རྒྱལ་པོ་རྒྱལ་པོ་ཟེར། ཡང་ཅིན་ཁྱོད་ཀྱིས་སྲུང་ཅིག་བཏང་ད་ཟེར། ཡང་ཅིན་ང་གིས་སྲུང་ཅིག་བཏང་གེ་ཟེར། ཨ་ནི་སྦེ་སླབ་ད་ལུ་ཏེ་རྒྱལ་པོ་བདེ་སྤྱོད་བཟང་པོ་གིས་དོ་རུང་དྲན་པ་བསྟེན་ཏེ་གི་སྦེ་ཨའོ་རོགས་ཁོ་རྒྱུ་ཆ་ཡོད། ད་ཁོ་ལུ་བློ་སླབ་ནི་མི་འོང་ཟེར་མནོ་བསམ་བཏང་ཁུ་སིམ་སི་སྦེ་འོངམ་ད་ལུ་དེ་ལས་ཏེ་རོ་སླབ་ཨིན་ཟེར་མས། ཨ་ལས་ཟེར་ཟེར་ཟེར་མཐའ་སྡུག་མི་ཆོས་ཀྱི་ཁ་ལས་གཏམ་མི་ཐོན་ནི་མས། དེ་འོ་འདི་ཁྱོད་ར་ཁུ་སིམ་སི་སྦེ་སྡོད་ར་ང་གིས་སྲུང་ཅིག་བཏང་གེ་ཟེར། ལམ་ཐག་རིངམོ་འོངམ་ཨིན་འདི་མི་ཚུགས་པས་ཟེར། ཏེ་དོ་རུང་ཁོ་གིས་སྲུང་ཅིག་འགོ་བཙུགས་ཅི་ཟེར་མས། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ཧེ་མ་ཏེ་གཡུས་ཚན་ཅིག་ནང་ལུ་ཏེ་རྒྱལཔོ་ཅིག་ཡོད་པས་ཟེར་ཨིན་པས། ད་ཨ་ནི་གི་རྒྱལཔོ་འདི་གི་མངའ་འོག་ནང་ལུ་ཏེ་འབངས་མི་སེར་གྱི་གྲལ་ཁ་ལས་ཏེ་རྒྱུ་ནོར་ལོངས་སྤྱོད་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ་ཡོད་པའི་གི་ཏེ་བཟའ་ཚང་གཉིས་ཡོད་ཟེར་ཨིན་མས་ལགས། ཏེ་བཟའ་ཚང་གཉིས་འདི་དེ་ལས་ཨ་ལུ་བུ་གཅིག་འོང་མི་ཨིན་ཟེར་མས་ལགས། བུ་གཅིག་འོང་མི་ཨིན་ཟེར་མས། ཏེ་ཁོང་གཉིས་ལོ་ན་ཡང་རྒས་སོ་ཡི་ཟེར་ཨིན་པས་ལགས། ཏེ་ཕ་འདི་གནམ་མེད་ས་མེད་ཨ་པ་འདི་གནམ་མེད་ས་མེད་བརྩོན་འགྲུས་ཆེ་དྲགས་ཅིག་ཡོད་ཟེར་མས་ལགས། སྙིང་རུས་ཆེ་དྲགས་ཅིག། དེ་ལས་ཨའི་འདི་གནམ་མེད་ས་མེད་མཁས་པ་མནོ་བསམ་བཏང་ནི་ཆེ་དྲགས་ཡོད་ཟེར་མས། ད་ཨ་ནི་འབད་ནི་འདི་གིས་ཏེ་ཁོང་གཉིས་ལུ་མ་དགའ་མི་གི་ཁྱིམ་ཚང་ད་རེས་ཁྱིམ་ཚང་ཕུད་རྡོག་ཅིག་མེད་ཟེར་མས། ག་ར་གིས་ཁོང་ལུ་དགའ་མི་ཙང་ཙང་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་སྡོད་སྡོདཔ་ད་ར་ཏེ་ཁོང་ཏེ་རུང་ཨའི་དང་ཨ་པ་གཉིས་དེ་ལེགས་ཤོམ་སྦེ་ཏེ་བུ་དེ་ཕོ་རིམ་པ་བཞིན་དུ་རྒྱས་ཏེ་གི་སྦེ་སྡོད་པའི་དུས་ཚོད་ནང་ལུ་ཏེ་གཡུས་གཞན་ཁ་ཅིག་ཁ་ལས་ཏེ་དང་ཕུ་གི་ལུགས་སྲོལ་སྦེ་ཏེ་གཡུས་བཤལ་ཚོང་རྐྱབ་མི་འདུག་པ་སྨོ་ལགས། ཨ་ནི་འབདཝ་ད་ལུ་གཡུས་གཞན་མི་ཅིག་ཁ་ལས་ཚོང་པ་ལེ་ཤ་ཚོང་པ་ལེ་ཤ་ཅིག་ཏེ་ཚོང་འབག་སྦེ་ཏེ་ཨ་ནི་ཁོང་སྡོད་སའི་གི་གཡུས་འདི་ནང་ལུ་ལྷོདཔ་ད་ལུ་དེ་ལས་ཏེ་ཚོང་པ་འདི་ཚུ་དང་ཏེ་ཨ་ནི་སྦེ་ཏེ་ཚོང་རྐྱབ་ད་ལུ་དེ་ལས་ཏེ་བུ་འདི་ཏེ་ཨ་ནི་ཁོང་ཚོང་པ་ཚོང་རྐྱབ་མི་འདི་ཚུ་དང་གཅིག་ཁར་ལུ་ལྟོ་ཚང་བསྡོམས་ཏེ་གི་སྦེ་སྡོདཔ་ད་ལུ་དེ་ལས་ཏེ་ཕར་ལུ་སླབ་ཚུར་ལུ་སླབ་འབདཝ་ད་ལུ་དེ་ལས་ཨ་ནི་སྦེ་ཚོང་རྐྱབ་གཡུས་བཤལ་འགྱོ་བ་ཅིན་ཏེ་སྤྲོ་བ་ཡོད་པའི་གི་ལོ་རྒྱུས་འདི་ཚུ་སླབ་སླབ་མས་ཚོང་པ་འདི་ཚུ་གིས། དེ་ལས་ཏེ་ཁོ་ཡང་ལོ་གཞོནམ་སྦེ་ཚོང་པ་ཆ་རོགས་ཚུ་དང་གཅིག་ཁར་ལུ་ཏེ་ཚོང་རྐྱབ་པར་འགྱོ་དགོ་པའི་གི་ཏེ་ལོ་རྒྱུས་འདི་ཚུ་ཏེ་སླབ་དོ་ད་ལུ་ཏེ་ཁོ་ཡང་སེམས་ཁ་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གི་སྦེ་དེ་ལས་ཏེ་དེ་ལས་སྡོད་དེ་མས། ཏེ་ཚོང་པ་འདི་ཚུ་གིས་སླབ་ཨིན་ཟེར་མས། བཤལ་འགྱོཝ་ད་ལུ་སྤྲོ་བ་ཡོད་པ་ལུ་དེ་ལས་ཏེ་རྒྱུ་ནོར་ལོངས་སྤྱོད་རྫོགས་ནི་མེད་པའི་ཐོབ་སྨ་རེ་ཟེར་ཨ་ནི་སྦེ་སླབ་ད་ལུ་ཁོ་ལོ་གཞོནམ་སྦེ་དེ་ལས་ཏེ་མནོ་བསམ་བཏང་ཁོ་ཡང་འགྱོ་དགོ་མནོ་སྟེ་གི་སྦེ་དེ་ལས་ཏེ་ཁོ་ཁོ་རའི་གི་ཨ་པ་འདི་འབད་སར་འགྱོ་སྦེ་ཏེ་ལོ་རྒྱུས་སླབ་སླབ་ཨིན་ཟེར། ཨ་པ་ད་ང་ཚོང་རྐྱབ་པར་འགྱོ་ནི་ཨིན་ཟེར། ང་ཚོང་རྐྱབ་པར་ཁོང་དང་གཅིག་ཁར་ལུ་ཚོང་ཅིག་རྐྱབ་པར་འགྱོ་ནི་ཨིན་ཟེར། ཏེ་ཨ་པ་འདི་ལུ་བསྟུན་གྲོས་རྐྱབ་ད་ལུ་ཨ་པ་འདི་གིས་སླབ་ཨིན་ཟེར་མས། ཚོང་རྐྱབ་ག་ཅི་འབད་ནི་ཟེར། ང་བཅས་ཕ་མེས་ཀྱི་སྐབས་ལས་ར་ཨ་ནི་སྦེ་ཚོང་རྐྱབ་སྟེ་གི་སྦེ་གཡུས་བཤལ་ཚོང་རྐྱབ་སྟེ་འགྱོ་ཡི་གི་དཔེ་མེད། ང་བཅས་ལུ་དེ་གི་སྲོལ་ར་མེད། ང་བཅས་དེ་སྦེ་འབད་ཡི་འབད་མི་གི་རྒྱུད་པ་མེད་ཟེར། སྐྱིད་ཏོང་ཏོ་ཡོད་ཟེར། ཁྱོད་ལེགས་ཤོམ་སྦེ་ཁྱོད་ར་སྐྱིད་ཏོང་ཏོ་སྦེ་དགའ་ཏོག་ཏོ་སྦེ་སྡོད་དགོ་པ་ཅིན་ཚོང་ལུ་མ་འགྱོ་རུང་བཏུབ་ཟེར། ཏེ་ནཱ་སྡོད་མི་འདི་གིས་ར་ཁྱོད་ར་སྐྱིད་ཏོང་ཏོ་སྦེ་སྡོད་དགོ་པ་ཅིན་ཏེ་ང་བཅས་ར་བཟུམ་ཅིག་འབད་བ་ཅིན་དེ་ལས་ཏེ་སྡུག་མྱོང་ནི་མནོ་བསམ་མ་བཏང་ཟེར། ནཱ་དགའ་ཏོག་ཏོ་སྦེ་སྡོད་དགོ་པ་ཅིན་ནཱ་ཕམ་གཉིས་དང་གཅིག་ཁར་སྡོད་ཟེར་སླབ་སླབ་མས། ང་ཁྱོད་ཚོང་ནང་མི་བཏང་ཟེར། ད་ཨ་ནི་ཨ་པ་འདི་གིས་བཏང་མ་བཏུབ་མས། དེ་ལས་ཏེ་ཁོ་གིས་ཨའི་འདི་འབད་སར་འགྱོ། ཨའི་ལུ་བསྟུན་གྲོས་རྐྱབ་ཅི་ཟེར་མས། ཨའི་ང་ཚོང་རྐྱབ་པར་འགྱོ་ནི་ཨིན། ཨ་པ་གིས་ཉན་མི་བཏུབ་པས། ཁྱོད་ཀྱིས་ཨ་པ་ལུ་སླབ་སྟེ་གི་སྦེ་ང་ཚོང་རྐྱབ་པར་བཏང་ནི་ཅིག་སྦེ་འབད་གནང་ཟེར། ད་ཨ་ནི་སླབ་ད་ལུ་ཏེ་ཨའི་འདི་གིས་སླབ་ཨིན་ཟེར་མས། ཨ་ལོ། ཏེ་ཨ་པ་གིས་ཁྱོད་སླབ་མི་འདི་ཁྱོད་ལུ་མ་དགའཝ་མེན་མས་ཟེར། ཁྱོད་ར་ལུ་ཕན་ཐོགས་པའི་གི་བློ་ར་ཨིན་མས། ཁྱོད་ཚོང་རྐྱབ་ག་ཅི་འབད་ནི་ཟེར། ང་བཅས་ར་གི་ཕ་མེས་ཨ་རྒས་ཀྱི་ཨ་རྒས་ཕ་མེས་ཀྱི་ཕམ་ཨའི་གི་ཨའི་གི་རྒྱུད་པ་ལས་མར་ཚོང་རྐྱབ་སྟེ་གི་སྦེ་ཨ་ནི་སྦེ་འགྱོ་ཡི་གི་ལོ་རྒྱུས་ག་ནི་ཡང་མེད་ཟེར། ང་བཅས་ཕ་མ་རྒན་གྱི་གཉིས་བསམ་པ་བཟང་ཏོག་ཏོ་སྦེ་དེ་ལས་མི་གཞན་དང་གཞན་ལུ་གནོད་པ་ག་ནི་མ་བཀལ་བར་དེ་ལས་གཞན་ལུ་གནོད་པ་སྤངས་ཏེ་གི་སྦེ་དེ་ལས་འདི་ཁྱེད་དང་རྒྱལ་ཁབ་འདི་ཚུ་གཞན་ལུ་བྱིན་སྡོད་སྡོད་པའི་གི་བུ་བཟུམ་ཅིག་གི་སྦེ་ཏེ་ང་བཅས་ར་གི་ད་རེས་ཁྱིམ་ཚང་འདི་ཚུ་གིས་ང་བཅས་ལུ་མ་དགའཝ་ག་ནི་མེད་ཟེར། ག་གིས་ང་བཅས་ལུ་དགའ། ག་དེ་མཐུན་ཏོག་ཏོ་སྦེ་སྡོད་སྡོད་འབད་ནི་འདི་གིས་ད་ལྟོ་ཚུན་ཚོད་བར་ན་ཀོ་ལས་ང་བཅས་སྐྱིད་ཏོང་ཏོ་སྦེ་ར་ཏེ་སྡོད་སྡོད་པའི་ཨིན། རྒྱུ་ནོར་ལོངས་སྤྱོད་ང་བཅས་ར་ལང་ཟེར། དེ་ར་མ་ཚད་ད་ང་བཅས་རྒན་གྱི་གཉིས་ཤི་རན་མི་གི་དུས་ཚོད་ཁར་ལྷོད་པས། ཏེ་ང་བཅས་གཉིས་ལུ་བུ་ཟེར་རུང་ཁྱོད་ལུ་མེད། ད་ཁྱོད་བུམོ་ཟེར་རུང་ཁྱོད་ར་ཨིན། ཁྱོད་ཚོང་ལུ་མི་བཏང་། ཚོང་ལུ་འགྱོ་འགྱོ་ཆོག་ཆོག་མེད་ཟེར། ད་ཨ་ནི་སྦེ་སླབ་སླབ་མས། ཨ་ནི་སྦེ་སླབ་ད་ལུ་བུ་འདི་གིས་དེ་ལས་ཏེ་ཙིགཔ་ཟ་ཉན་མ་བཏུབ་པར་ད་ཁྱོད་ར་ཨའི་དང་པ་གཉིས་ཁྱོད་ར་ཕམ་གཉིས་ཆ་ང་ཚོང་ལུ་མ་བཏང་པ་ཅིན་ང་བྱོག་འགྱོ་ནི་ཨིན་ཟེར། ད་ཨ་ནི་སྦེ་ཨའི་འདི་ལུ་ཁོ་གིས་སྐྱ་བཙོང་སྟེ་གི་སྦེ་ཨའི་འདི་ལུ་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཨའི་འདི་ནང་དོག་སྟེ་གི་སྦེ་འབད་ཞིནམ་དེ་ལས་ཏེ་ཨའི་འདི་དང་ཨ་པ་འདི་གཉིས་འདི་བསྟུན་གྲོས་རྐྱབ་རྐྱབ་ཨིན་ཟེར་མས། ཨའི་འདི་གིས་དེ་ལས་ཏེ་ཨ་ནི་ཨ་པ་འདི་འབད་སར་འགྱོ་སྦེ་སླབ་ཅི་ཟེར་ཨིན་མས། ག་ནི་སྦེ་ལོ་རྒྱུས་སླབ་ད་ལུ་ཏེ་བུ་འདི་གིས་མ་བཏང་པ་ཅིན་ཏེ་བྱོག་འགྱོ་ནི་ཨིན་ཟེར་སླབ་དེས་ཟེརཝ་ད་ལུ་ཏེ་ཨ་པ་འདི་གིས་དེ་སྦེ་འབད་བ་ཅིན་ཁོ་ནཱ་འབོ་འཁྱིད་ཤོག་ཤིག་ཟེར། ཏེ་ལོ་རྒྱུས་སླབ་ཕར་འབོ་ཨ་པ་འདི་གིས་སྦོ་ལོགས་ཁར་འབོ་སྦེ་ལོ་རྒྱུས་སླབ་ད་ཏེ་ཨ་པ་འདི་གིས་སླབ་ཡི་ཟེར་སླབ་མས་ཁོ་ལུ། ཁྱོད་ཚོང་རྐྱབ་ག་ཅི་འབད་ནི་ཟེར་མས། ཚོང་ཟེར་མི་འདི་རྒྱུ་ནོར་ལོངས་སྤྱོད་སྒྲུབ་ཁེབ་ས་ཟ་ནི་གི་དོན་དག་ལུ་ཨིན་ཟེར། དེ་ཁྱོད་ལུ་འབད་དགོཔ་ར་མེད་ཟེར། ཚེ་འདི་ལུ་ཁྱོད་ལུ་དགོ་པའི་གི་རྒྱུ་ནོར་ལོངས་སྤྱོད་འདི་ཡོད། དེ་ནི་ང་བཅས་ཕམ་གཉིས་ཀྱིས་སྒྲུབ་སྟེ་གི་སྦེ་ཁྱོད་ལུ་མ་ལང་ལང་སྦེ་ར་ཡོད་ཟེར། ཁྱོད་ལུ་ལང་སྦེ་ཡོད་ཟེར། ཏེ་ཚོང་ཁེབ་ས་ལུ་བལྟ་སྟེ་གི་སྦེ་དེ་སྦེ་འགྱོ་མི་འདི་རང་གི་སྲོག་འདི་བཙོང་ལུ་འགྱོ་དོ་བཟུམ་ཅིག་ཨིན་སྨ་རེ་ཟེར། ཚོང་ཟེར་མི་འདི་ལཱ་ཁག་ཡོད། ཁྱོད་ད་བ་གིས་དགའ་ཏོག་ཏོ་སྦེ་མནོ་སྡོད་འོང་། རང་གི་སྲོག་ལུ་ཡང་མ་བལྟ་བར་ཨ་ནི་ལ་རྒྱལ་ལུང་སྤོབས་རྒྱལ་ཁབ་ལས་རྒྱལ་ཁབ་བཤལ་ཏེ་གི་སྦེ་ཨ་ནི་སྦེ་ཚོང་རྐྱབ་འགྱོ་དགོ། ཏེ་ཁྱོད་ལུ་ཏེ་ཚོང་གི་དགོས་པ་འདི་རྒྱུ་ནོར་ལོངས་སྤྱོད་སྒྲུབ་ནི་དང་ཕྱུགཔོ་བཟོ་ནི་འདི་དོན་ཆེ་ར་ལུ་ལང་། དེ་ལས་ཏེ་ང་བཅས་གཉིས་ལུ་ཏེ་བུ་ཚུ་ར་བུམོ་ཚུ་ཆེ་བ་མེད་ནི་འདི་གིས་ད་ང་བཅས་ཡང་ཨ་ནི་སྦེ་ཡར་སོང་པ་ཅིན་ང་བཅས་ཀྱིས་ཏེ་སེམས་ཀྱིས་བཟོད་མི་ཚུགས་པས། དེ་འབད་ནི་འདི་གིས་ཁྱོད་མི་བཏང་ཟེར་སླབ་ད་ལུ་དེ་ལས་ཏེ་བུ་འདི་གིས་ཨ་པ་འདི་ལུ་ཉན་མ་བཏུབ་པར་ཁྱོད་ང་མ་བཏང་པ་ཅིན་ང་བྱོག་འགྱོ་ནི་ཨིན་ཟེར་དོ་རུང་ཨ་ནི་སྦེ་སླབ་མས། ང་བྱོག་འགྱོ་ནི་ཨིན་ཟེར་ཏེ་ཨ་ནི་སླབ་ད་ལུ་དེ་ལས་ཏེ་ཨའི་འདི་གིས་སླབ་ཅི་ཟེར་མས། ད་དེ་སྦེ་མ་འབད་ཟེར། ད་བྱོག་ཡར་སོང་པ་ཅིན་ཁྱོད་ང་བཅས་གཉིས་བཀོ་བཞག་པས། ཁྱོད་བྱོག་ཡར་སོང་པ་ཅིན་ད་མ་ད་རེས་ཁྱིམ་ཚང་འདི་ཚུ་གིས་ཏེ་ང་བཅས་ལུ་ཁ་བཏང་འོང་ཟེར། དེ་འབདཝ་ད་ཁྱོད་ནཱ་མནོ་བསམ་ལེགས་ཤོམ་སྦེ་བཏང་སྦེ་འདི་མི་དྲག་ག་ཟེར་སླབ་ད་ལུ་བུ་འདི་ཉན་མ་བཏུབ་ཞིནམ་ལས་དེ་ལས་ཨའི་འདི་གིས་ད་ཁོ་གིས་ཉན་མི་བཏུབ་པས། བཏང་ད་དྲག་མེན་བཏང་ད་དྲག་ནི་མེན་ན་ཟེར་སླབ། ཨ་པ་འདི་གིས་རྩ་བ་ལས་མི་བཏང་ཟེར། ད་ཨ་ནི་སྦེ་ཉན་མ་བཏུབ་ཟེར་མས། དོ་རུང་ཨའི་འདི་གིས་སླབ་ཅི་ཟེར་མས། ད་ཁོ་འགྱོ་ནི་སྦེ་ཐག་ཆོད་ར་ཆོད་སོང་ལོ་ཟེར། བཏང་ད་ཟེར། ཐེངས་མ་གཅིག་སྐད་གཉིས་ཀ་ནི་ཉན་པ་མི་ཤོང་འོང་ཟེར། ང་བཅས་ར་ས་ས་བཀོ་ཟེར་རོགས་ཀྱི་རྒྱལ་ཁབ་བཀོ་གཡུས་བཤལ་འགྱོ་བ་ཅིན་དེ་ལས་བལྟ་བཞག་མཐོང་བཞག་ལེ་ཤ་མཐོང་ནི་ཡོད་ཟེར། དེ་ལས་འདི་འབད་བཞག་བཅའ་བཞག་འབད་ས་ཅིག་རུང་ར་མ་འདྲཝ་མ་འདྲཝ་ལེ་ཤ་མཐོང་པའི་སྒང་ལས་དེ་ལས་འདི་སེམས་ཡང་གསལ་དྲགས་བལྟ་བཞག་མཐོང་བཞག་ཆེ་དྲགས་སྦེ་ཨ་ནི་སྦེ་འགྱོ་འོང་། དེ་འབད་ནི་འདི་གིས་ད་རེས་ཐེངས་མ་གཅིག་ཁོ་བཏང་ད་པ་ཅིན་མི་དྲག་ག་ཟེར། ཏེ་ཨ་ནི་སྦེ་སླབ་ད་ལུ་ཏེ་དོ་རུང་ཨ་པ་འདི་གིས་སླབ་ཨིན་ཟེར་མས། ཏེ་ང་གིས་མ་པ་ཁོ་ལུ་མ་དགའཝ་མེད། དེ་འབདཝ་ད་ལུ་ཁོ་ས་ཐག་རིང་ས་བཀོ་ཨ་ནི་སྦེ་བཏང་ད་པ་ཅིན་ང་བཅས་གཉིས་ལུ་བུ་ཚུ་ར་བུམོ་ཚུ་ར་ཁོ་གཅེས་པ་མེད། ཏེ་ཁོ་དང་ཁ་བྱལ་སྡོད་ནི་འདི་ཏེ་ང་བཅས་གཉིས་ཀྱིས་བཟོད་མི་ཚུགས་པས་མེན་ན་ཟེར། ཏེ་ང་གིས་མནོ་མི་འདི་ཨིན་ཟེར། ཏེ་དེ་ར་མ་ཚད་ཚོང་ལུ་ཨ་ནི་སྦེ་འགྱོ་བའི་སྒང་ལས་ལམ་ཁ་ལུ་ཇག་པ་དང་ཕྱད་དེ་གི་སྦེ་ཇག་པ་དང་ཆོམ་རྐུན་འདི་ཚུ་གིས་བཅོམ། རང་གི་སྲོག་དང་ཡང་བྲལ། ཨ་ནི་བཟུམ་མའི་གི་ཉེན་ཁ་ཡོད། དེ་འབད་ནི་འདི་གིས་ཏེ་བུ་འདི་ང་བཅས་དང་གཅིག་ཁར་ཁ་བྱལ་ཡར་སོང་པ་ཅིན་ཟེར་ལོ་རྒྱུས་སླབ་ད་ལུ་ཏེ་ཨའི་འདི་གིས་སླབ་ཅི་ཟེར་མས། ཨིན་ནི་འདི་ཨིན་པས། དེ་འབདཝ་ད་ལུ་ཁོ་གི་མནོ་བསམ་བཏང་ཐངས་དང་སྤྱོད་ལམ་འདི་ལུ་བལྟ་བ་ཅིན་ཁོ་གི་འདོད་དེ་ར་མི་འདྲ། ད་ག་དེ་སྦེ་ཨིན་རུང་ད་རེས་ཚར་གཅིག་ང་བཅས་གཉིས་བསྟུན་གྲོས་རྐྱབ་སྟེ་གི་སྦེ་ར་ཁོ་བཏང་ད་གེ་ཟེར། དེ་ལས་ཏེ་བཏང་ནི་སྦེ་ཁ་འཆམ་སྟེ་གི་སྦེ་ད་བཏང་མི་ལུ་ཚོང་ལུ་འགྱོ་འགྱོ་ཆོག་ཆོག་མེད། ཚོང་གི་ཚོང་ཆས་འགྲོ་ཡི་འགྲོ་ཆས་འགྱོ་ཡི་འགྱོ་ཞབས་འདི་ཚུ་རྐྱབ་དགོ་ཟེར། དེ་ལས་ཏེ་ཨའི་དང་ཨ་པ་གཉིས་འདི་གིས་ཏེ་བུ་ཚོང་ལུ་འགྱོ་ནི་གི་དེ་ལས་ཏེ་ཚོང་ཕར་རྐྱབ་ནི་ཚུར་ལེན་ནི་ག་ཅི་ཨིན་ཟེར་ཅི་རུང་ར་ཨ་ནི་ཚོང་ལུ་འགྱོ་ཡི་གི་འགྲོ་ཆས་ཏག་ཏག་བཅས་པ་སྦེ་ཏེ་གྲ་སྒྲིག་རྐྱབ་སྟེ་གི་སྦེ་ཁོང་ཚོང་པ་ཆ་རོགས་ཚུ་དང་གཅིག་ཁར་སྦེ་ཏེ་བུ་འདི་དེ་ལས་ཚོང་དཔོན་འདི་ཚུ་དང་གཅིག་ཁར་ལུ་དེ་ལས་ཏེ་གཅིག་ཁར་སྡེབ་སྟེ་གི་སྦེ་ཏེ་ཚོང་ལུ་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དང་ཕུ་གི་ལུགས་སྲོལ་སྦེ་ཏེ་རྟ་ཁར་ཞོན་ཏེ་གི་སྦེ་དེ་ལས་ཏེ་ཚོང་རྟ་ཁར་བཀལ་འགྱོ་དགོ་ནི་འདི་གིས་ཏེ་ད་ང་བཅས་ར་གི་དང་ཕུ་གི་གསུང་གི་ལུགས་སྲོལ་བཟུམ་ཅིག་འབད་བ་ཅིན་ཏེ་ལ་གཅིག་བརྒལ་ལུང་གཅིག་ཕུབ་ལ་གཅིག་བརྒལ་ལུང་གཅིག་ཕུབ་ཟེར་མི་འདི་ཨིན་པས། ཁོ་གིས་ཨ་ནི་སྦེ་ཚོང་པའི་ཆ་རོགས་ཚུ་དང་གཅིག་ཁར་ལུ་འགྱོཝ་ད་ལུ་ཟླཝ་ཕྱེད་ཀ་དེ་ཅིག་ཨ་ནི་སྦེ་འགྱོཝ་ད་ལུ་ད་ཨ་ནི་ཟླཝ་ཕྱེད་ཀ་དེ་ཅིག་འགྱོཝ་ད་ལུ་གནམ་མེད་ས་མེད་ཀྱི་ཁྲོམ་སྦོམ་ཅིག་ནང་ལུ་ཚོང་གནམ་མེད་ས་མེད་ཚོང་ཤུགས་སྦེ་རྐྱབ་སའི་གི་ཏེ་ཁྲོམ་སྦོམ་ཅིག་ནང་ལྷོད་ཅི་ཨིན་ཟེར་ཨིན་པས་ལགས། ད་ཨ་ནི་ནང་ལུ་དེ་ལས་ཏེ་ཚོང་རྐྱབ་སྡོདཔ་ད་ལུ་དེ་ལས་ད་ང་བཅས་ར་གི་ཏེ་ཚོང་པ་རྙིངམ་འདི་ཚུ་གིས་དེ་ལས་ཏེ་ཚོང་པ་གསརཔ་འདི་ཚུ་ལུ་དྲན་པ་བཙུགས་ནི་དང་ཚོང་པ་གསརཔ་འདི་ཚུ་ག་དེམ་ཅིག་རིག་པ་དང་སྤྱང་གྲུང་ག་དེ་སྦེ་མཁས་ཏེ་ཡོད་ག་བལྟ་ནི་གི་དོན་དག་ལུ་དེ་ལས་ཚོང་པ་རྒས་ཤོས་འདི་ཚུ་གིས་ཚོང་པ་གཞོན་ཤོས་འདི་ཚུ་ལུ་གྲོགས་འབད་ཡི་ཟེར་མས་པ་ལགས། དེ་ལས་ཏེ་འགྱོ་རུང་རང་དྲན་ཏེ་སྦེ་ཀྲིག་ཀྲི་སྦེ་མ་སྡོད་པ་ཅིན་འགྱོ་གེ་ཟེར་སླབ་མི་བཏུབ་པར་བཀོ་བཞག་སྦེ་འགྱོ་དོ་མས། ད་ཨ་ནི་བཟུམ་སྦེ་དེ་ལས་ཏེ་ཁོ་ད་ཨ་ནི་ལྷོདཔ་ད་ལུ་ཏེ་ཁོ་ཡང་དེ་ནང་ཚོང་རྐྱབ། ཁོ་ག་ཏེ་མ་འགྱོ། དེ་ནི་དེ་གི་ཁྲོམ་དེ་ནང་ལྷོད། དེ་ལས་ཏེ་ཁོ་སེམས་ཡེངས་ལོ་གཞོནམ་སྦེ་སྦེ་ཕར་བཤལ་ཚུར་བཤལ་སྡོད། ཁོ་ར་དོ་རུང་ཚོང་པ་གཞན་མི་ཚུ་འགྱོ་རནམ་ད་དེ་ལས་ཏེ་ཁྱིམ་སོ་སོ་ཅིག་གི་ཟུར་ཁ་ལུ་འཛུལ་ཏེ་དེ་གི་སྦེ་འབད་ཞིནམ་ཏེ་ཕར་ཁོ་གིས་ཅིག་ཨ་ནི་དེ་ལས་ཅིག་ཕྱི་རུ་གནསཔ་མཉམ་སྡོདཔ་ད་ཁོ་གིས་ཕར་ཚོང་པ་སྤྱིར་བཏང་དང་གཅིག་ཁར་སྦེ་མི་སྡོད་པར་ཨ་ནི་གི་ཟུར་ཁ་ས་སུ་ཅིག་ཁར་ལུ་ཁོ་ར་གིས་དེ་ནང་ལུ་དོ་རུང་དོ་རུང་ཚོང་གི་ཚོང་གནསཔ་སོ་སོ་ཚུ་དེ་གི་སྦེ་བཟའ་ཚང་ཨཔ་ཅིག་དང་ཨམ་ཅིག་འབད་མི་ཅིག་འདུག་ཟེར་མས། ཨ་ནི་འབད་ས་ལུ་གནསཔ་མཉམ་སྡོད་པའི་བར་ན་ཁོ་ལུ་ཚོང་པ་གཞན་མི་འདི་ཚུ་གིས་ཨེ་རུང་ཁོ་ང་བཅས་དང་གཅིག་ཁར་སྡོད་ནི་སྤྲོ་བ་མིན་འདུག་མས་ཟེར་ཞིནམ་དེ་ལས་ཏེ་ཚོང་པ་གཞན་མི་འདི་ཚུ་གིས་ཁོ་ཁོང་ཆ་ཁྱབ་གཙང་བཏང་འགྱོ་སྦེ་ཁོ་དེ་ནང་ལུ་བཀོ་བཞག་སྦེ་ཏེ་ཡར་སོ་ལོ་ཟེར་ཨིན་པས་ལགས། ཁོ་བཀོ་བཞག་སྦེ་ཡར་སོ་ལོ་ཟེར་མས། དེ་ལས་ཁོ་ཡང་དེ་ནང་ལས་ཨའོ་ད་འབདན་ད་འགྱོ་རན་འོང་ཟེར། དེ་ལས་ཏེ་ཁོ་ཡང་དེ་ནང་ལས་འགྱོ་ཆོག་རྐྱབ་གྲ་སྒྲིག་རྐྱབ་སྟེ་ཏེ་ཕྱི་ཁར་ཐོན་འགྱོཝ་ད་ལུ་དེ་ལས་དེ་ནང་གི་གནསཔ་བཟའམ་འདི་གིས་སླབ་ཨིན་ཟེར་སླབ་མས། ཡ་ད་ཨ་ལོ་ཁྱོད་འགྱོ་ནི་ཨིན་ན་ཟེར། ཁྱོད་ཆ་རོགས་འདི་ཚུ་ཚོང་པ་གཞན་མི་འདི་ཚུ་དེ་ལས་གྲ་སྒྲིག་ཚུད་སོང་ལོ་ག་ཟེར། ཁོང་ཆ་ཁྱབ་སྦེ་འགྱོ་ནི་ཨིན་མས་ག་ཟེར་དྲིཝ་མས་ཟེར་མས་གནསཔ་བཟའམ་འདི་གིས། ཏེ་ཁོ་ཕར་བལྟ་བར་འགྱོ་བའི་ངང་ལས་ཆ་རོགས་ཚུ་ག་ར་ཡར་སོང་ལོ་ཟེར་ཨིན་པས་ལགས། དེ་ལས་ཁོ་ཚུར་ལོག་སྟེ་གི་སྦེ་ད་རུང་ཆ་རོགས་ཚུ་ག་ར་ཡར་སོང་ལོ། ང་ཡང་ཚར་གཅིག་ཏེ་འགྱོ་དགོ་པས་ཟེར་སླབ་སྟེ་གི་སྦེ་དེ་ལས་ཏེ་ཁོ་རའི་གི་གནསཔ་བཟའམ་ཨམ་འདི་ལུ་ཏེ་ང་འགྱོ་ནི་ཨིན་ཟེརཝ་ད་ལུ་ཏེ་ཨ་ནི་ཨཔ་འདི་གིས་ག་ནི་མི་སླབ་པས་ཟེར་སླབ་མས། ཏེ་ཨམ་འདི་གིས་ཏེ་གནསཔ་བཟའམ་ཨམ་འདི་གིས་ཏེ་མོ་ཡང་མཁའ་འགྲོ་མའི་གི་སྤྲུལ་པ་ཅིག་ཨིན་འདུག་མས། གནསཔ་བཟའམ་ཨམ་འདི་གིས་དེ་ལས་ཏེ་མོ་ལུ་ཁོ་ལུ་སླབ་ཨིན་ཟེར་མས། ཨ་ལོ་ཁྱོད་གནམ་མེད་ས་མེད་སྙིང་རུས་ཅན་གཞན་དང་མ་འདྲཝ་ཅིག་འདུག་ཟེར། ད་ཁྱོད་ཚོང་ཆ་རོགས་ཚོང་པ་ཆ་རོགས་འདི་ཚུ་ནི་ཡར་སོང་ལོ། ད་ནཱ་ལས་ཡར་ད་འགྱོཝ་ད་ལུ་ལམ་གནམ་མེད་ས་མེད་ལཱ་ཁག་ཡོད་སྨ་རེ་ཟེར། དྲན་པ་བཏོན་དགོ་སྨ་རེ་ཟེར། ལམ་ཁ་ལུ་གནམ་མེད་ས་མེད་འཇིགས་སྐྲག་དང་འཇིགས་པ་སྟབས་མ་བདེཝ་ལེ་ཤ་ཐོན་འོང་ཟེར། ཁྱོད་ཁོང་གི་རྟིང་བདའ་འགྱོ་ཤེས་མེན་ན། ཁྱོད་ཆ་རོགས་མིན་འདུག། ད་ཁྱོད་ར་ཡང་ཅིན་ནཱ་ང་དང་གཅིག་ཁར་སྡོད་ད་ཟེར། ཁོང་མ་ལྷོད་ཚུན་ཚོད་ནང་འཁོད་ལུ་འདི་ནང་ར་སྒུག་སྡོད་ད། ཁོང་ལོག་སྟེ་གི་སྦེ་ལམ་འདི་ཨ་ནཱ་ནཱ་མར་ལོག་དགོ་ཟེར། ཆ་རོགས་མེད་པར་ཨ་ནི་ནང་ལས་ཡར་ད་ལམ་མགུ་ཐོན་ནི་འདི་ལཱ་ཁག་ཡོད་ཟེར། ཏེ་ཡང་ཅིན་མ་ཅིན་ཁྱོད་ར་ནཱ་ལས་ལོག་ཁྱོད་ར་གཡུས་ཁར་ལོག་ཡར་སོང་མེན་ན་ཟེར། ཏེ་གནསཔ་བཟའམ་ཨམ་འདི་གིས་ཁོ་ལུ་ཏེ་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཁོ་གིས་ཁ་བཟེད་མ་བཏུབ་ཟེར་མས། ཨའོ་ད་ང་ནཱ་ལུ་མི་སྡོད། གཡུས་ཁ་ལུ་ལོག་མི་འགྱོ། ང་ངོ་ཚ། ང་རྒྱུ་ནོར་ལོངས་སྤྱོད་མེད་པར་རྒྱུ་ནོར་ལོངས་སྤྱོད་བཟོ་ནི་གི་དོན་དག་ལུ་ཚོང་རྐྱབ་པར་འོང་མི་མི་ཅིག་རྩ་དང་ལས་མེད་ཟེར། ང་ཕམ་གཉིས་ཀྱིས་མ་འགྱོ་ཟེར་སླབ་ཟེར་ཅི་རུང་ར་ཕམ་གཉིས་ཀྱི་ཁ་ལས་མ་ཉན་པར་ཨ་ནི་སྦེ་འོང་བའི་མི་ཅིག་ཨིན། ད་འདི་མཇུག་མ་ཐོན་པ་འདི་འགོ་བཙུགས་མཇུག་མ་བསྡུ་བ་འདི་ང་སྡོད་ར་མི་སྡོད། ག་ཅི་གི་དཀའ་ངལ་ཡོད་རུང་དཀའ་ངལ་འདི་ཚུ་བཟོད་དེ་གི་སྦེ་ར་རེ་གི་ཚོང་འདི་འགོ་བཏངམ་ཨིན། ང་འདི་ཚུ་འབད་ར་འབད་དགོ་ཟེར་ཨ་ནི་སླབ་ད་ལུ་གནསཔ་བཟའམ་ཨམ་འདི་གིས་དེ་ལས་བུ་ཚུ་ལུ་སླབ་མས་ཟེར་མས། ཡ་ཨིན་ན། དེ་ནང་ལུ་ཁྱོད་ང་སླབ་དོ་ཁྱོད་མི་ཉན་མས། དེ་ཁྱོད་ར་ཁྱོད་ཨིན་ཅི་མིན་ཅི་ད་རེས་འགྱོ་ར་འགྱོ་དགོ་པ་ཅིན་ད་ཨ་ནཱ་ལས་ང་གིས་ཁྱོད་ལུ་ཅིག་བྱིན་ནི་ཡོད། ཨ་ནི་འབག་སྨ་རེ་ཟེར་སླབ་ད་ལུ་གྱི་ཅུང་ཅིག་བྱིན་མས་ཟེར་སླབ་མས། ཨམ་འདི་གིས་པ་ཏ་ཤུ་གུ་ནང་བཙུགས་མི་ཅིག་གྱི་ཅུང་ཅིག་བྱིན་མས་ཟེར་མས། ཨ་ནི་ཁྱོད་ཀྱིས་ལེགས་ཤོམ་སྦེ་བདག་འཛིན་འབད་དགོ་སྨ་རེ་ཨ་ལོ་ཁྱོད་ཀྱིས་ཟེར། ཨ་ནི་གྱི་ཅུང་འདི་དང་ཁྱོད་རྩ་བ་སྤུ་ལས་ར་ཁ་འབྱལ་ནི་མི་འོང་ཟེར། ང་གིས་ཁྱོད་ལུ་གསོལ་རས་བཟུམ་ཅིག་སྦེ་ཨིན་ཟེར། ད་ཨ་ནི་གི་གྱི་ཅུང་འདི་ཁྱོད་གྱི་ཅུང་འདི་གིས་ཁྱོད་ཀྱི་ལུ་སྲུང་སྐྱོབ། གྱི་ཅུང་འདི་གིས་ཁྱོད་ལུ་པ་ཏ་འདི་གིས་ཁྱོད་ལུ་གནམ་མེད་ས་མེད་ཕན་ཐོགས་ཟེར། ཨ་ནི་ཁྱོད་ཀྱི་གྱི་ཅུང་འདི་གིས་སྟོན་ཞིནམ་ལས་གཟུགས་ཅན་གྱི་དགྲ་ཁྱོད་ལུ་ང་བཅས་ར་མི་བཟུམ་ཨ་ནི་སྦེ་གཟུགས་སྦེ་ཡོད་མི་གི་གཟུགས་ཅན་སྦེ་ཡོད་མི་གི་མི་འདི་ཚུ་གིས་ཁྱོད་ལུ་གནོདཔ་བཀལ་བ་ཅིན་གྱི་ཅུང་འདི་ཡར་ར་སྟོན་ར་མི་དགོ། ཁྱོད་ར་གྱི་ཅུང་འདི་ཁྱོད་ཀྱི་གློ་བ་ལུ་བཏགས་སྡོདཔ་ཙམ་ཅིག་གིས་ར་གཟུགས་ཅན་གྱི་དགྲ་འདི་ཚུ་ག་ར་ཁྱོད་ཀྱིས་བཏུལ་ཏེ་གི་སྦེ་ཁྱོད་ཀྱི་དབང་དུ་ཁྱོད་ཀྱི་དབང་ལུ་བསྡུ་ཚུགས་ཟེར། ད་གཟུགས་མེད་ཀྱི་དེ་འདི་གི་གནོད་པའི་གི་མི་མ་ཡིན་དང་འདྲེ་སྲིན་གདུག་པ་ཅན་ཨ་ནི་བཟུམ་ཅིག་འབད་བ་ཅིན་དེ་ལས་ཁྱོད་ཀྱིས་གྱི་ཅུང་འདི་དང་ཁ་མ་བྱེ་བར་ཁྱོད་རའི་གི་གཟུགས་ལུ་བཏགས་སྡོདཔ་ཙམ་ཅིག་གིས་ར་བཏུབ་ཟེར། ད་ཨ་ནི་སྦེ་བསླབ་བྱ་འདི་ཚུ་བྱིན་པའི་གྱི་ཅུང་འདི་འབདན་ཁྱོད་ཁྱོད་ར་དང་ཁ་མ་བྱེ་བར་བཏགས་སྡོད་དགོ་སྨ་རེ་ཟེར་སླབ་སྦེ་ཏེ་མོ་ཁོ་གིས་གྱི་ཅུང་འདི་ལེན་བཀའ་དྲིན་ཆེ་ཟེར་སླབ་སྦེ། དེ་ལས་ཏེ་གྱི་ཅུང་འདི་གློ་བར་བཏགས། དེ་ལས་ཏེ་རྟ་འདི་ཚུ་ཁལ་བཀལ་སྦེ་དེ་ལས་ཁོ་གིས་ཁོང་གི་རྟིང་བདའ་སྦེ་འགྱོཝ་ད་འབད་བ་ཅིན་ག་དེ་སྦེ་འགྱོ་ས་ཅི་རུང་ར་དེ་ལས་ཏེ་རྐང་རྗེས་ར་མི་མཐོང་མས་ཟེར་མས། ཁོང་ག་དེ་སྦེ་འགྱོ་ཡི་ན་གི་རྐང་རྗེས་ཀྱི་ཤུལ་ར་མ་མཐོང་ཟེར་ཨིན་པས། དེ་ལས་ཏེ་ནམ་ཕྱི་རུ་ཁམས་ཅིག་ཁར་ལུ་ཏེ་ ལམ་སོ་སོ་ཅིག་སྦེ་ཕྱི་རུ་ཉིམ་འཛུལ་སུ་ཅིག་སྦེ་འགྱོཝ་ད་སྦེ་ཉིམ་འཛུལ་སྦེ་ཨ་ནེམ་ཅིག་ཁར་འགྱོ་དེ་ལུ་དེ་ལས་ཏེ་གཡུས་སྦོམ་སྦོམ་ཅིག་གི་ནང་ན་མར་ལུ་ལྷོད་ཅི་ཟེར་ཨིན་པས་ལགས། ད་འབདན་ད་ཉི་མའི་འཛུལ་དོ། ད་ཁོང་ཆ་ཁྱབ་ག་ཏེ་འོང་ག་ཟེར་མནོ་སྟེ་བལྟཝ་ད་རྐང་རྗེས་ཀྱི་ས་གོ་ར་མིན་འདུག་ཟེར་མས། རྐང་རྗེས་ཀྱི་ཤུལ་ར་མིན་འདུག་ཟེར་མས། དེ་ལས་དོ་རུང་ཁོང་གིས་ད་འབདན་ཟེར་མནོ་སྟེ་ད་འགྱོ་འགྱོ་འགྱོཝ་ད་འབད་བ་ཅིན་དེ་ལས་ཏེ་གཡུས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གྱང་ཁོག་ཁང་པ་རྙིངམ་གྱང་ཁོག་ལེ་ཤ་འདུག་ཟེར་མས། ཁྱིམ་ཡར་ལུ་རམ་ཡར་ལུ་མར་རམ་ཡར་ལུ་རམ་ས་ས་ཨ་ནཱ་ལས་ཕར་འགྱོ་དོ་ནུག། མི་ཕུད་རྡོག་ཅིག་ར་ཐོན་ནི་མིན་འདུག་ཟེར་མས། ཏེ་དུས་ཚོད་ཡར་སྦེ་ཏེ་གནམ་མེད་ས་མེད་ཁྲོམ་སྦོམ་ཅིག་མས་ཟེར་མས་པ། དེ་ལས་ཨ་ནཱ་ལས་སྦེ་འགྱོཝ་ད་འབད་བ་ཅིན་ད་ཨ་ནི་འདི་ཚུ་གི་ཡར་ཏེ་ཅིག་ཁར་ལུ་སྦུག་ལུ་ཏེ་ཅིག་ཁར་ལུ་དེ་ལས་ཏེ་རྒྱལ་པོའི་ཕོ་བྲང་བཟུམ་ཅིག་འདུག་ཟེར་ཨིན་པས་ལགས། ཨ་ནི་འབདན་ཏེ་ཁྱིམ་འདི་རམ་ཡང་མ་རམ་མས་ཟེར་ཨིན་པས་ལགས། ཁྱིམ་འདི་རམ་ཡང་མ་རམ། དེ་ལས་རྒྱལ་པོའི་ཕོ་བྲང་ཆ་ཅོམ་ཅོ་སྦེ་ར་འདུག་ཟེར་མས། ཏེ་ཁོ་ཨ་ནི་གི་ད་ག་ཅི་ཨིན་རུང་རྒྱལ་པོའི་ཕོ་བྲང་ཅིག་ཨིནམ་འདྲས། ཡང་ཕྱུག་པོའི་མི་ཅིག་གི་ཁྱིམ་ཅིག་འདྲས་ཟེར་མནོ། ཨ་ནི་གི་ཏེ་ཁ་ཡ་ཨིན་ན་ལུ་མི་ཅིག་འོང་ར་འོང་ཟེར་མནོ། གནས་དམྱལ་བ་འགྱོ་དོ་སྦེ་ད་ཨིན་ན་ལུ་སོང་ཡི་ཟེར་ཨིན་པས་ལགས། ཏེ་ཁོ་གིས་ཨ་ནཱ་ལས་སྦེ་ཏེ་ད་མི་ཕུད་རྡོག་ཅིག་ར་ཐོན་ནི་མིན་འདུག་ཟེར་མས། ནཱ་ལས་སྦེ་ག་དེ་སྦེ་འགྱོ་ཟེར་འགྱོ་རུང་ར། ཏེ་ཡར་སོང་སྟེ་གི་སྦེ་དེ་ལས་ཏེ་ཁོ་རྒྱལ་པོའི་ཕོ་བྲང་གི་ཏེ་སྒོ་ར་སྒོ་ཁར་ཚུན་ཚོད་འགྱོཝ་ད་ལུ་ད་ཨིན་ན་ཏེ་མི་ཅིག་འོང་ཟེར་མནོ། ཏེ་སོང་བའི་གི་སྒོ་ར་རྒྱལ་པོའི་གི་ཕོ་བྲང་གི་སྒོ་ར་སྒོ་དེ་ཕྱེ་སྦེ་བཞག་ནུག་ཟེར་ཨིན་པས། ད་ཁོ་གིས་ཏེ་ཐེ་ཚོམ་ག་ནི་མེད་པར་སྦེ་ཏེ་ནང་ན་ལུ་འཛུལ་སོང་སོང་སྦེ་ཏེ་ང་ལུ་གནོད་པ་འདི་ག་ནི་མི་ཞུགས་འོང་ཟེར་མནོ་བསམ་བཏང་། ནང་ན་འཛུལ་ཕར་ལྟ་ཚུར་ལྟ་ག་དེ་སྦེ་ལྟ་ཟེར་ཅི་རུང་ར་ཡང་མི་གི་སྐད་མིན་འདུག་ཟེར་མས། ཡང་བྱ་བྱི་ཅུ་གི་སྐད་ཡང་རོ་ཁྱི་གི་སྐད་ལོ་ག་ཅི་ལོ་ཟེར་ཕུད་རྡོག་ཅིག་ར་མ་མཐོང་ཟེར་མས། དེ་ལས་ཁོ་ཤེས་ཏེ་རྟ་འདི་ད་མར་རྟ་འདི་བཏགས་ཅི་འཚོལ་དགོ་པས་མནོ། རྟ་འདི་བཏགས་བཞག་དགོ་པས་མནོ། ཏེ་འཚོལ་བར་འགྱོཝ་ད་ལུ་ཨ་ནི་རྒྱལ་པོའི་གི་སྟ་རེ་རྟ་བཞག་ས་གི་ཏེ་གནམ་མེད་ས་མེད་སྦོམ་ཅིག་འདུག་ཟེར་མས། ད་ཨ་ནི་སྒོ་ཕྱེ་ཕར་བལྟཝ་ད་འབད་བ་ཅིན་རྟ་ཡར་ལུ་འགྱེལ་སོ་ནུག་ཟེར་མས། དེ་ལས་ཏེ་ཡར་ལུ་ཤི་ས་ས་ག་ཏེ་ཡར་ལུ་མ་ཤི་བར་སྡོད་ནུག་ཟེར་ཨིན་པས་ལགས། རྟ་འདི་ཚུ། དེ་ལས་ཏེ་ཁོ་གིས་ནཱ་ལས་ཏེ་དོ་རུང་ཤེས་ཡར་བལྟཝ་ད་འབད་བ་ཅིན་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ནོར་བཞག་ས་ནོར་འདི་ཚུ་ཡང་ཨ་ནི་བཟུམ་སྦེ་ར་ཡར་ལུ་ཤི་ས་ས་ཁ་སྐོམ་ལྟོཝ་བཀྱེས་ཡར་ལུ་མ་ཤིཝ་ཅིག་སྦེ་ཨ་ནི་སྦེ་འདུག་ཟེར་མས། མི་འདི་ཕུད་རྡོག་ཅིག་ར་མིན་འདུག་ཟེར་མས། དེ་ལས་ཏེ་ཁོ་རྟ་འདི་དེ་ནང་བཏགས། དེ་ལས་དེ་ནང་མ་ཚུདཔ་ཅིག་ཁ་ལས་རྟ་གི་ཁལ་འདི་ཚུ་ཕོག་སྦེ་འབད་ཞིནམ་དེ་ལས་ཏེ་རྟ་འདི་ཚུ་རྟ་བཞག་ས་བཞག། ཁལ་འདི་ཚུ་ཡང་ཀྲིག་ཀྲི་སྦེ་ཕོག་སྦེ་འབད་ཞིནམ་ཏེ་ཁོ་ར་ནཱ་ལས་སྦེ་ཏེ་ཁོ་གི་ཨེ་ཁུ་འདི་ཚུ་མཛད་སྦེ་ཏེ་རྒྱལ་པོའི་གི་ཕོ་བྲང་གི་ཐོག་གཉིས་པ་ནང་ལུ་སོང་ཡི་ཟེར་ཨིན་མས་ལགས། ཨ་ནི་ལྷོདཔ་ད་ལུ་དེ་ལས་དེ་ནང་གི་རྒྱལ་པོའི་གི་ཕྱག་ཞུ་མི་གི་དེ་ལས་འདི་ཚུ་བློན་པོ་དེ་ལས་འདི་དང་བསྟུན་ཏེ་སྦེ་གི་དམག་མི་ལས་ནཱ་ལས་མར་ཏེ་གཡོག་འབད་མི་འདི་ཚུ་ག་ར་ཤི་སོ་ནུག་ཟེར་ཨིན་མས་ལགས། ཨ་ནཱ་ག་ར་ཤི་ཕར་འགྱེལ་ཚུར་འགྱེལ་ཕུད་རྡོག་ཅིག་ར་ལྷག་འགྱོ་མེད་པར་འདུག་ཟེར་མས། དེ་ལས་དོ་རུང་ནཱ་ལས་སྦེ་ཐོག་གོང་མ་འདི་ནང་ལུ་འདི་སོངམ་ད་འབད་བ་ཅིན་ཏེ་རྒྱལཔོ་འདི་ཨ་ནཱ་འདུག་ཟེར་མས། དེ་འབདཝ་ད་ལུ་རྒྱལཔོ་འདི་ཁོ་རའི་གི་གསེར་ཁྲི་གི་ཐོག་ཁར་ར་ཨ་ནཱ་ལས་གཤགས་སོ་ནུག་ཟེར་ཨིན་མས་ལགས། གསེར་ཁྲི་འདི་ཁར་ར། དེ་ལས་བཙུནམོ་ཅིག་འདུག་ཟེར་མས་རྒྱལཔོ་འདི་གི། བཙུནམོ་འདི་ད་ཨ་ནི་གཡུ་ཡི་ཁྲི་ཅིག་འདུག་ཟེར་མས། ཨ་ནི་གཡུ་ཡི་ཁྲི་གི་ཁར་ར་ཏེ་དེ་ནང་ར་གཤགས་སོ་ནུག་ཟེར་ཨིན་མས། དེ་ལས་ཏེ་ག་ཏེ་ལྟ་ཟེར་ཅི་རུང་ར་ཕོ་བྲང་འདི་གི་ནང་ན་ལུ་དེ་ལས་ཏེ་མི་རོ་རྟ་རོ་ནོར་ཤི་ཤིཝ་སེམས་ཅན་ག་ར་ཤི་ཤི་མ་གཏོགས་ཅིག་ལུ་མ་ཤིཝ་ཕུད་རྡོག་ཅིག་ར་མིན་འདུག་ཟེར་ཨིན་མས། ད་ཁོ་གིས་སྙིང་སྟོབས་ཀྱི་སྒོ་ནས་སྦེ་ད་འབདན་དེ་ནང་སྐྱོན་ཅིག་འདུག་ར་འདུག་ཟེར་མནོ། དེ་ནང་ལུ་ད་ངེ་གི་དུས་ཚོད་ད་ཨ་ནི་བབས་ཏེ་ཟེར་མནོ། དེ་ལས་ཏེ་ཁོ་མར་སྤོ་སྦེ་ཞིནམ་ཏེ་དང་པ་ར་རྟ་རི་ནང་འགྱོ་ནམ་མ་སོངམ་ལས་རྟ་འདི་ཚུ་ལས་ཆག་མ་བཏུབ་བཏུབ་སྦེ་བྱིན། ཆུ་མ་བཏུབ་བཏུབ་སྦེ་བྱིན། དེ་ལས་ཏེ་ནོར་འདི་ཚུ་ལས་དེ་ལས་ཏེ་རྩྭ་བྱིན་ཆུ་བྱིན་སྦེ་དེ་ལས་ཁོང་ཡང་དེ་ལས་ཏེ་ཕོཝ་འགྲངམ་བཟོ་བཞག་སྦེ། དེ་ལས་ཏེ་ཁོ་ར་ཁོ་རའི་གི་ཏེ་རྟ་གི་ཁལ་འདི་ཚུ་ཚུར་ཅ་ལ་འདི་ཚུ་ག་ར་ཕྱོགས་གཅིག་ཁར་སྤུངས། དེ་ལས་ཏེ་ཕྱི་ཁ་གི་སྒོ་འདི་ཚུ་ག་ར་ཏེ་སྦེ་བསྡམས། དེ་ལས་ཏེ་ནང་ན་མི་གཞན་མ་ཐོན་པའི་སྒོ་གི་ཕྱོགས་ལས་དེ་ལས་ཏེ་རྡོ་དང་འདི་ཚུ་ཏེ་བརྩིགས་ཏེ་གི་སྦེ་ད་ཨ་ནི་སྦེ་སྒོ་འདི་ཚུ་བསྡམས་སྦེ་ཏེ་ཨ་ནི་ཁྱིམ་འདི་ནང་འཛུལ་སྦེ་དེ་ལས་ཏེ་ཡར་གསེར་གྱི་ད་གཡུ་ཁྲི་ཁར་ཡོད་མི་གི་ཏེ་རྒྱལཔོ་དང་དེ་ལས་བཙུནམོ་གི་རོ་འདི་ཕོགཔ་མ་རོ་སྤྱིར་བཏང་གི་སྦུག་ལུ་བཀོ་བཞག་སྦེ་དེ་ལས་ཏེ་ཁོ་ར་དེ་ལས་དེ་ནང་མི་ག་ཡང་མེད་ནི་དེ་གིས་ཏེ་རྒྱལ་པོའི་གི་ཕོ་བྲང་ནང་འབད་ནི་དེ་གིས་ཏེ་བང་མཛོད་ནང་ལུ་ཤ་དགོ་རུང་ཆང་དགོ་རུང་ལོངས་སྤྱོད་དཔག་ཏུ་མེད་པ་སྦེ་འདུག་ཟེར་མས། དེ་ལས་ཏེ་ཆང་ཚུར་བཏོན། ཤ་ཚུར་བཏོན། དེ་ལས་ཏེ་ཁོ་ཆང་རྐྱབ་ཤ་འདི་ཚུ་ མིང་དང་སྤོ་ཅ་སྦེ་དེ་ལས་ད་ཨ་ནི་སྦེ་སྡོད་སྡོདཔ་ཨིན་ཟེར་ཨིན་པས་ལགས། དེ་ལས་ཁོ་ར་དེ་ལས་ཏེ་ཕྱེ་ཡོད་དོ་མས། ཨ་ནི་འདི་ཚུ་ཟ་སྦེ་དེ་ལས་ཏེ་ཁོ་རའི་གི་ཏེ་ཇོ་ལོ་འདི་ཚུར་ཁོ་རའི་གི་སྦོ་ལོགས་ཁར་བཞག་མི་གུམ་ཅིག་འདིང་སྦེ་ཏེ་སྡོད་སྡོདཔ་མས་ཁོ་ར། ད་ཨ་ནི་སྦེ་ཏེ་ཤ་ཕྱེ་ཟ་ཡི་ར་ཏེ་ཆང་འདི་འཐུང་ཆང་ཤ་མི་བཏང་ཡི་ར་ཨ་ནི་སྦེ་འཐུང་སྡོདཔ་ད་ནམ་ཕྱེད་ཚུན་ཚོད་ག་ནི་འོང་ནི་མིན་འདུག་ཟེར་ཨིན་པས་ལགས། ནམ་ཕྱེད་ཡུད་ཁམ་ཅིག་ཁ་ལས་སྒོ་འདི་ཨེ་རེ་ཟེར་སྒོ་འདི་ཕྱེ་བཏང་ད་ཡི་ཟེར་ཨིན་པས་ལགས། ད་འབདན་ཅིག་འོང་དོ་མས་ཟེར་ཁོ་གིས་གཙང་དང་གོ་ལེ་གོ་ལེ་སྦེ་ཡིབ་བལྟ་ཞིནམ་ལས་དེ་ལས་ཏེ་ལགཔ་གཡསཔ་འདི་གིས་ཏེ་གྱི་ཅུང་འདི་ཁར་བཤེད། དེ་ལས་ལགཔ་གཡོནམ་འདི་གིས་ཏེ་ཤུ་གུ་འདི་ཁར་བཤེད་སྦེ་དེ་ལས་གྱི་ཅུང་འདི་དེ་ལས་ཏེ་བཤེད་སྡོད་དོ་མས། ཏེ་ཁོ་མནོ་བསམ་བཏང་ཡི་ཟེར་མས། གཟུགས་ཅན་གྱི་དགྲ་ཨིན་པ་ཅིན་གྱི་ཅུང་འདི་ཕྱི་ཁར་ར་བཏོན་མི་དགོ། ག་གིས་ཚུར་ལག་མི་ཁྱེར་ཟེར། གཟུགས་མེད་ཀྱི་ལྷ་འདི་ཨིན་པ་ཅིན་གྱི་ཅུང་འདི་ཁོང་སྦེ་ཡར་མ་བཏོན། ཁོང་གིས་ཚུར་ལག་མི་ཁྱེར། ག་ར་རུང་ལག་འདི་ག་ར་གྱི་ཅུང་འདི་ཁོ་ར་འབད་དོ་ཟེར་མི་ཨམ་འདི་གིས་སྟོན་བྱིན་མི་འདི་སེམས་ཁར་བཞག་སྟེ་གིས་སྦེ་དེ་ལས་ཁོ་ཡང་མ་འདྲོག་པར་སྦེ་ཏེ་བློ་ཕམ་སྐྱེས་ཏེ་གིས་སྦེ་ད་ཨ་ནི་སྦེ་སྡོདཔ་ད་ལུ་ཡུདཔ་ཅིག་ཁར་ཨོལ་ལྐོག་འདི་ཁ་ལས་མཛེ་ཐོན་ཡི་ཟེར་མས། ཧྲོག་ཧྲོག་ཧྲོག་ཟེར་ཨོལ་ལྐོག་འདི་ཁ་ལས་ཡར་མཛེ་ཐོན་ཡི་ཟེར་མས། ག་ཅི་ཨིན་ན་མནོ་ཁོ་གིས་གྲ་སྒྲིག་རྐྱབ་བལྟ་སྦེ་འབད་བ་ཅིན་ཡུདཔ་ཐེངས་ཅིག་གི་རྒྱབ་ཁ་ལས་སྤྱ་ཅིག་མས་ཟེར་མས་ལགས། སྤྱ་འདྲོག་སི་སི་ཅིག། ཏེ་སྤྱ་གནམ་མེད་ས་མེད་སྤྱ་གཞན་དང་མ་འདྲཝ་ཅིག་མགུ་ཏོ་ཁར་ཐོད་ཅིག། དེ་ལས་ཏེ་མཇུག་མ་ཁ་ལུ་དར་དམར་བཏགས། དེ་ལས་ཏེ་འདྲ་མ་འདྲ་ལེ་ཤ་ཅིག་བཏགས། ཏེ་ཡར་ཕྱག་ཐག་ཁ་ལས་མར་འཛེགས་སྦེ་ཨ་ནི་སྦེ་ཨོལ་ལྐོག་གི་མགུ་ཏོ་ཁར་སྤྱ་ཅིག་མཛེ་ཐོན་ཡི་ཟེར་མས། དོ་རུང་འདི་ག་ཅི་ཟེར་མི་འདི་ཨིན་ན་མནོ་བལྟ་སྦེ་འབད་བ་ཅིན་དོ་རུང་ཡུདཔ་ཅིག་གི་རྒྱབ་ཁ་ལས་འབད་བ་ཅིན་དོ་རུང་ཨ་ནི་ཁོ་ཅོག་ར་གཅིག་པའི་གི་སྤྱ་དྲུག་བསྡོམས་ཀྱིས་སྤྱ་བདུན་འོང་མི་ཤུལ་ཏེ་ཁོ་མཐོང་ཞིནམ་ལས་ཁོ་གིས་ཏེ་གནམ་མེད་ས་མེད་འདྲོག་སི་སི་སྦེ་ཏེ་ཙི་ཙི་ར་ཙི་ཙི་སྤྱ་འདི་ཚུ་གིས་ཨ་ནི་སྦེ་སྐད་རྐྱབ་སྟེ་གིས་སྦེ་ཁོ་གིས་མཆོང་ས་ས་མཆོང་ས་ས་མཆོང་ས་ས་སྦེ་འོང་མས་ཟེར་མས། ཏེ་ཁོ་གིས་རྩ་དང་པོ་ལས་མ་འདྲོག་པར་ཡ་ང་དཔག་ས་མེད་པར་དེ་སྦེ་ར་སྡོདཔ་ད་ཁོ་ལུ་ག་ནི་ཚུར་འཇའ་མ་ལྷོད་མས་ཟེར་མས། ཁོ་སྐོར་ར་རྐྱབ་སྟེ་གིས་སྦེ་སྐོར་ར་ཐེངས་མ་གསུམ་རྐྱབ་བཞག་སྦེ་འབད་ཞིནམ་དེ་ལས་ཏེ་སྒྲོམ་ནག་སྦོམ་ཅིག་འདུག་ཟེར་མས། ཨ་ནི་འདི་སྐོར་ར་ལན་གསུམ་རྐྱབ་བཞག་སྦེ་འབད་ཞིནམ་དེ་ལས་ཏེ་ཁོ་གིས་ཏེ་ཁོ་ཡང་ཚུར་གནོདཔ་བཀལ་མ་འོང་ཚུར་མཆོང་མ་འོང་། ཏེ་ཁོ་ཡང་ཨ་ནི་སྦེ་དེ་ལས་ཏེ་སྡོད་ཅི་ཟེར་མས། ཁོ་ཡང་གཉིད་དུ་རྐྱབ་ས་ས་རྐྱབ་ས་ས། དེ་ལས་སྤྱ་འདི་ཚུ་ཡང་གཉིད་དུ་རྐྱབ་སྟེ་གིས་སྦེ་དེ་ལས་ཨ་ནི་སྦེ་དེ་ལས་དེ་ནང་ལུས་སོ་ཡི་ཟེར་ཨིན་པས་ལགས། དེ་ལས་ཏེ་སྤྱ་འདི་ཚུ་སྤརཝ་ད་ལུ་ཁོ་གྱི་ཅུང་འདི་གིས་དེ་ལས་ཤུ་གུ་ནང་ལས་ཡར་ཐོན་ས་ས་ཐོན་ས་ས་ཐོན་ས་ས་སྦེ་ཨ་ནི་སྦེ་འབདཝ་མས་ཟེར་མས། ཨ་ནི་སྦེ་འབད་ཞིནམ་སྤྱ་འདི་ཚུ་གནམ་མེད་ས་མེད་ཕྱི་གི་ཤུགས་ཚུར་འཇའ་མ་འོང་། ཨ་ནི་ས་ཅིག་སྦེ་ར་སྡོདཔ་མས་ཟེར་ཨིན་པས་ལགས། ཏེ་ཡུདཔ་ཅིག་ཁར་འབད་བ་ཅིན་དེ་ལས་ཏེ་ཡུདཔ་ཅིག་ཁ་ལས་ཁོ་ཡང་འུ་སྡུག་མི་གིས་འདྲོག་ཆང་གིས་བཟི་སྟེ་གིས་སྦེ་འབད་ཞིནམ་ཁོ་མིག་ཐལ་སོ་ལོ་ཟེར་ཨིན་མས་ལགས། མིག་ཐལ་སོ་ལོ་ཟེར་མས། དྲོ་པ་མིག་ཚུར་བལྟ་བའི་སྒང་ལས་དེ་ལས་ཏེ་སྤྱ་འདི་ཚུ་ག་ཏེ་མིན་འདུག་ཟེར་ཨིན་པས་ལགས། དེ་ལས་གྱི་ཅུང་འདི་ནཱ་ཁོ་རའི་ཤུ་གུ་ནང་ཀྲིག་ཀྲི་སྦེ་འཛུལ་སྦེ་ནཱ་ཁོ་རའི་གི་སྦོ་ལོགས་ཁར་སྡོད་ནུག་ཟེར་ཨིན་པས་ལགས། ད་དོ་རུང་ཉིམ་ཤརཝ་ད་ལུ་འགྱོ་དགོ་པས་ཟེར་མནོ་བསམ་བཏང་ཞིནམ་ལས་དེ་ནང་སྡོད་པ་ཅིན་ཨོ་ཏོ་ཏོ་ཅིག་མིན་འདུག་ཟེར། དེ་ལས་དོ་རུང་ཁོ་ཕྱོགས་གཅིག་ཁར་མནོ་བསམ་ཨིན་ཟེར་མས། ག་ཅི་ར་ཡོད་པས་ན་ཚར་གཅིག་དེ་ནང་འདི་རྩད་གཅོད་ཅིག་བཏང་ར་བཏང་དགོ་པས་ཟེར་མནོ་བསམ་བཏང་། ཁོ་དེ་ལས་ཏེ་མར་སྤོ་ཉིམ་ཤརཝ་ད་དོ་རུང་མར་སྤོ་སྦེ་ཞིནམ་ཏེ་དོ་རུང་སྒོ་ཁར་ཡོད་མི་གི་རྟ་དང་ནོར་འདི་ཚུ་ལུ་ཆུ་ཕུལ་ས་སྦེ་བྱིན། ས་ཕུལ་ས་སྦེ་བྱིན་སྦེ་འབད་ཞིནམ་དེ་ལས་ཏེ་ཁོ་ར་དོ་རུང་དེ་ལས་ཁྱིམ་ནང་འཛུལ་ཉི་མ་ག་ནི་མིན་འདུག་ཟེར་མས། བཞེས་སྒོ་ཕུལ་ས་སྦེ་ཟ། དོ་རུང་ཕྱི་རུ་གནམ་སྲོ་བྱིན་ཏེ་སྒོ་འདི་ཚུ་བསྡམས། མི་གོམ་ལྡིང་སྦེ་སྡོད། ཨ་ནི་སྦེ་སྡོདཔ་ད་ལུ་དོ་རུང་བཞེས་སྒོ་འདི་ཚུ་ཟ་ཆང་འཐུང་ཤ་ཟ་སྦེ་ཨ་ནི་སྦེ་སྡོདཔ་ད་ལུ་དོ་རུང་ནམ་ཕྱེད་དེ་ཅིག་ཁ་ལས་ཁ་ཙ་བ་རྔ་མི་གི་སྐད་འདྲོག་སི་སི་སྦེ་ཁ་ཙ་བ་འཇིགས་སྐྲག་ཆེཝ་སྦེ་སྟོན་ཏེ་གིས་སྦེ་དེ་ལས་འོངམ་མས་ཟེར་ཨིན་པས་ལགས། ཁོ་གིས་མ་འདྲོག་པས། ཁོ་གིས་བལྟ་སྦེ་སྡོདཔ་ད་ཁ་ཙ་གི་སྤྱ་འདི་ཚུ་འོང་ཟེར་མནོ་བསམ་བཏང་སྟེ་གིས་སྦེ་ཨ་ནི་བལྟ་སྦེ་སྡོད་པ་ཅིན་སྤྱ་ཁ་ཙ་བ་སྦོམ་མི་གི་སྤྱ་སྦོམ་སྦོམ་ཅིག་ཨོལ་ལྐོག་གི་ཐོག་ལས་རྒྱང་བཏང་ཤོར་མི་ཅིག་ཁོ་གི་སྦོ་ལོགས་ཁར་ཐོན་ཡི་ཟེར་མས། ད་ཨ་ནི་སྤྱ་འདི་གི་བཟོ་ལྟ་འདི་ག་དེ་སྦེ་འདུག་ཟེར་བ་ཅིན་སྤྱ་འདི་གི་ལགཔ་ལུ་ལགཔ་གཡསཔ་ལུ་ཕུརཔ་ཅིག་འབག་སྦེ་མས་ཟེར་མས། ཏེ་གཡོནམ་ལུ་དེ་ལས་ཏེ་ང་བཅས་ར་ཅིག་ཀབ་ལི། ཏེ་མགུ་ཏོ་ཁ་ལུ་ཞྭ་ནག་བཙུགས། དེ་ལས་དེ་བཟུམ་སྦེ་ཁ་ཙ་འོང་མི་གི་དེ་ལས་སྤྱ་བདུན་འདི་ཨ་ནི་ཅོག་ར་གཅིག་སྦེ་ར་བཟོ་སྦེ་སྤྱ་གཅིག་གི་རྟིང་བདའ་གཅིག་སྦེ་ཞིནམ་དེ་ལས་ཏེ་སྤྱ་ཨ་ནི་སྤྱ་བདུན་འདི་ཚུ་གི་ཡ་ལུ་གཅིག་གི་ལགཔ་ལུ་རྔ་མས་ཟེར་མས། གཅིག་གིས་དུང་འབག་སྦེ་མས་ཟེར་མས། གཅིག་གིས་དེ་ལས་ཨ་ནི་ང་བཅས་ར་བཟུམ་ཅིག་འབད་བ་ཅིན་རོལམོ། དེ་ལས་ཨ་ནི་བཟུམ་སྦེ་འབད་མི་གི་སྤྱ་འདི་ཚུ་གིས་ཏེ་རིམ་པ་བཞིན་དུ་ཁོ་སྐོར་ར་རྐྱབ་སྟེ་གིས་སྦེ་འབད་ཞིནམ་འཇིགས་སྐྲག་སྟོན། དུང་ཕུ་རྔ་བརྡུང་རོལམོ་བརྡུང་། ད་ཨ་ནི་སྦེ་ཁོ་གིས་ཚུར་མཆོང་ས་ས་མཆོང་ས་ས་ཁོ་ལུ་གནོདཔ་བཀལ་ས་ས་བཀལ་ས་ས་འབདཝ་མས་ཟེར་མས། ཁོ་གིས་དེ་ལགཔ་གྱི་ཅུང་འདི་གིས་བཤེད་སྦེ་ཞིནམ་ཏེ་གྱི་ཅུང་འདི་མགུ་ཏོ་འདི་ཕུ། ཨ་ནི་སྦེ་སྡོདཔ་ད་ལུ་སྤྱ་འདི་ཚུ་གིས་ཕར་ལས་མཆོང་ས་ས་འབདཝ་ད་ལུ་གྱི་ཅུང་འདི་གིས་ཁོ་གི་ཤུ་ཀོ་ནང་ལས་ཡར་ད་འཕར་ས་ས་འཕར་ས་ས་ཡར་ཐོན་ས་ས་ཐོན་ས་ས་འབདཝ་མས་ཟེར་མས། ད་ཨ་ནི་སྦེ་འབདཝ་ད་ར་དེ་ལས་སྤྱ་འདི་ཚུ་འདྲོག་སྟེ་གི་སྦེ་འབད་ཞིནམ་འཆམ་རྐྱབ་སྟེ་གི་སྦེ་ཁོ་སྐོར་ར་རྐྱབ་སྦེ་སྡོདཔ་མ་གཏོགས་ཅིག་ལུ་དེ་ལས་ཁོ་ལུ་གནོདཔ་མི་བཀལ་ཟེར་སླབ་མས། ད་ཨ་ནི་སྦེ་གནོདཔ་མ་བཀལ་བར་སྡོདཔ་ད་ལུ་དེ་ལས་ཁོ་གྱི་ཅུང་འདི་གིས་མར་ཤུ་ཀོ་ནང་འཛུལ་ཏེ་མས་ཟེར་མས། དོ་རུང་སྤྱ་འདི་ཚུ་གིས་གནམ་མེད་ས་མེད་བཀྲ་མ་ཤིསཔ་སྦེ་ལྟས་ངན་སྦེ་ཁོ་གིས་མཆོང་ས་ས་མཆོང་ས་ས་འབདཝ་ད་ལུ་དེ་ལས་འདི་གྱི་ཅུང་འདི་གིས་ཏེ་ཤུ་ཀོ་ནང་མི་སྡོད་པར་མཐོ་གང་དེ་ཅིག་ཡར་ཐོན་ཐོན་ཡི་ཟེར་ཨིན་མས་ལགས། ཁོ་གྱི་ཅུང་འདི་གིས། དེ་ལས་ཨ་ནི་ཤུ་ཀོ་ནང་ལས་མཐོ་གང་དེ་ཅིག་ཡར་ཐོན་ཞིནམ་དེ་ལས་འདི་སྤྱ་འདི་ཚུ་འདྲོག་སྟེ་གི་སྦེ་གནམ་མེད་ས་མེད་སྐད་ལོག་ཤོར་ཙི་དང་ཙི་ཙི་སྐད་ཤོར་ཕྱོགས་གཅིག་གི་ཁ་ཐུག་ལུ་དེ་ལས་འདི་ཨ་ནི་སྦེ་སྤུངས་ཏེ་གི་སྦེ་མིག་ཏོ་ཁོ་གིས་ཧ་རུ་ཧུ་རུ་བཏང་བཏང་སྦེ་ད་ཨ་ནི་སྦེ་དེ་ལས་འདི་དཔའ་ཞུམ་སྟེ་གི་སྦེ་ཏེ་འདྲོག་པའི་རྣམ་འགྱུར་སྟོན་ཏེ་གི་སྦེ་ཨ་ནི་སྦེ་སྡོདཔ་ཨིན་པས་ཟེར། དེ་ལས་ཁོ་ལུ་ག་ནི་འབད་མ་ཚུགས་པས། དེ་ལས་དོ་རུང་ནི་གི་ནངས་པ་དེ་ལས་ཉིམ་ཤརཝ་ད་ཏེ་དེ་ལས་མར་སྤོབས་ཏེ་གི་སྦེ་དོ་རུང་ཏེ་ཁོ་གིས་ཏེ་སྒོ་འདི་ཚུ་ཕྱེ། དེ་ལས་ཏེ་རྟ་དང་ནོར་འདི་ཚུ་ལུ་དེ་ལས་ཏེ་ཆུ་འདི་ཚུ་བྱིན། དེ་ལས་ཕྱག་འདི་ཚུ་བྱིན་སྦེ་སྡོདཔ་ད་འབད་བ་ཅིན་ཏེ་ཁོ་ཡར་ལས་མར་ད་ལྷོད་དེ་ད་འབད་བ་ཅིན་ད་དེ་ཚེ་འོང་ཡི་ཟེར་སྨོ་ར་སྨ་རེ། མར་ཨ་ནི་ཁྱིམ་འདི་གི་མཇུག་ལས་མི་གི་སྐད་ལྷང་ལྷང་ད་མི་གི་སྐད་ཟེར་ཅིག་གོ་ཡི་ཟེར་མས། ཝའི་ག་ཅི་ཟེར་མི་འདི་ཨིན་ན་སྨོ། ད་འབདན་ལྟས་ངན་འདི་ཕྱི་རུ་མེན་པར་ཉིནམ་ཨིན་མས། ཡང་མི་ཅིག་འོངམ་འདྲས་ཟེར་མནོ་བསམ་བཏང་། ད་ལྟོ་ཚུན་ཚོད་ནང་འཁོད་ལུ་མི་གི་སྐད་ཟེར་མི་འདི་གོ་ནི་ར་མིན་འདུག། ད་ག་ཅི་ཟེར་མི་འདི་ཨིན་ན་མནོ་བཅུག་སྟེ་ཡར་ཁྱིམ་གྱི་ཐོག་ཁར་འགྱོ་སྦེ་ཡར་ལས་མར་སྦེ་བལྟ་སྡོདཔ་ད་འབད་བ་ཅིན་ད་ཨིན་མས་ཟེར་མནོ་སྨ་རེ། སྔགས་པ་དེ་ལས་འདི་འདྲོག་སི་སི་གཉིས་ཐོན་དེས་ཟེར་མས། ཨ་ནི་གཉིས་འོག་མ་ལས་འོང་དེས་ཟེར་མས་ཏེ། དེ་ལས་ཁོ་གིས་ཡར་ལས་མར་ཏེ་གྱི་ཅུང་འདི་ལོག་བལྟ་སྦེ་མར་ཁོང་གཉིས་གདོང་ཁར་ཐོན་ཡི། མར་ཐོནམ་ད་འབད་བ་ཅིན་སྒོ་ཁར་ཐོནམ་ད་འབད་བ་ཅིན་ད་ཨ་ནི་སྔགས་པ་འདི་གིས་དྲིཝ་མས་ཟེར་མས། སྔགས་པ་འདི་གིས་རོགས་ཁོ་སླབ་པའི་སྒང་ལས་ཞེ་ས་ནང་སྦེ་ང་བཅས་འབད་བ་ཅིན་དྲུང་པ་ལགས་ཟེར་དཔོན་ལགས་ཟེར་སླབ་དོ་བཟུམ་སྦེ་དྲག་ཤོས་ལགས་ཟེར་སླབ་དོ་བཟུམ་སྦེ་ད་ཝ་ལགས་སོ་ཟེར་ཁྱོད་ནཱ་བྱོན་ཡི་ག་ཟེར། ད་ཨ་ནི་སྦེ་ལོ་རྒྱུས་སླབ་ཕར་ཟེར་སླབ་ད་ལུ་ཏེ་ཁོ་གིས་ང་ཡང་ནཱ་ལྷོད་ཅི། ཁྱོད་ག་ཏེ་ལས་བྱོནམ། ག་ཅི་ཨིན་རུང་ཏེ་སྔགས་པ་སྒོམ་ཆེན་ཁྱེད་གཉིས་ནཱ་ལུ་བྱོན་ཟེར་ཏེ་ཁོ་གིས་ཡར་ནང་ན་ལུ་ཞུ། གསུང་གྲོས་འདི་ཚུ་ཕར་ཚུར་ལོ་རྒྱུས་སླབ། ཨ་ནི་འབདཝ་ད་ལུ་དེ་ལས་འདི་ག་ར་ནཱ་ལུ་ཚུ་ཏེ་ཁོ་སྒོ་འདི་བསྡམ་དོ་མས། དོ་རུང་ག་ཨིནམ་བཟུམ་སྦེ་ར་སྒོ་འདི་ཚུ་བསྡམས་སྦེ་སྡོད་དོ། སྔགས་པ་འདི་གིས་སླབ་ཨིན་ཟེར་མས། ཨ་དྲག་ཤོས་དྲུང་པ་ཟེར། སྒོ་བསྡམ་མི་དགོ། ཁྱོད་ལུ་གནོད་པ་ག་ནི་མིན་འདུག་ཟེར། ཁྱོད་ལུ་སྲུང་སྐྱོབ་གྱི་ཅུང་ཅིག་འདུག་ཟེར། དྲི་བཟང་པོ། ཨ་ནི་གིས་ཏེ་བཟུམ་སྦེ་ལྷ་འདྲེ་གིས་ཁྱོད་ལུ་རྩ་དང་སྤུ་ལས་ལཱ་མི་ཁེལ་བས་ཟེར། གདོན་དང་བགེགས་འབྱུང་པོ་མི་མ་ཡིན་ག་ཅི་ར་འབད་ཟེར་ཅི་རུང་ར། ཨིན་ཏེ་གཟུགས་ཅན་གྱི་མི་གིས་འདི་ལོག་ཅི་ར་སླབ་མི་དགོ་པས། ཁྱོད་ར་ཁྱོད་ཐུགས་ཚ་གྱང་ར་བཞེས་མི་དགོ་པས། སྒོ་བསྡམ་མི་དགོ་པས། སྒོ་མ་བསྡམ་པར་ནང་ན་བྱོན་ཨིན་ཟེར། ཏེ་ལོག་ཅི་སླབ་ད་ལུ་དེ་ལས་ཏེ་ཁོང་གསུམ་དེ་ལས་བསྟུན་གྲོས་རྐྱབ་ཅི་ཟེར་མས། ཏེ་དེ་འབད་ཞིནམ་བཏུབ་པས་ཟེར། ཏེ་ཁོ་གིས་དེ་འབདཝ་ད་ལུ་དེ་ནང་ག་ར་འདྲེ་སྲིན་ཙང་ཙང་མས། ང་བཅས་གཉིས་ལུ་དེ་ལས་ཏེ་ཡིད་ཆེས་སྐྱེ་མི་ཚུགས་པས་ཟེར་སླབ་ད་ལུ་ང་བཅས་གསུམ་ཡིད་ཆེས་འབད་ནི་གི་དོན་དག་ལུ་དེ་ལས་ཁྱོད་ཀྱིས་ང་ལུ་གནོདཔ་མི་བཀལ། ང་བཅས་གཉིས་ཆ་ཁྱོད་ལུ་གནོདཔ་མི་བཀལ་ནི་གི་དོན་དག་ལུ་ང་བཅས་གསུམ་གྱི་བར་ན་ཁོ་ལུ་མནའ་བསྐྱལ་གེ་ཟེར། ཏེ་ཁོང་ར་གསུམ་མནའ་བསྐྱལ། དེ་ལས་ཏེ་དམ་བཅའ་འབད་སྦེ་དེ་ལས་ཏེ་དེ་ཚུ་ཕྱི་རུ་ཁོང་གསུམ་ཏེ་ཡར་གཅིག་ཁར་སྡོད་སྦེ་དེ་ལས་ཏེ་ཁོ་གིས་སྔགས་པ་གཉིས་འདི་ལུ་ཤ་འདི་ཚུ་དྲངས། ཆང་འདི་ཚུ་དྲངས། ཟས་སྣ་མ་འདྲཝ་མ་འདྲཝ་འདི་ཚུ་དྲངས་སྦེ་དེ་ལས་ཏེ་ཨ་ནི་སྦེ་ལོ་རྒྱུས་སླབ། ཆང་བཀང་། དེ་ལས་འཐུང་སྦེ་སྡོདཔ་ད་ལུ་ཏེ་ཨ་ནི་སྦེ་ལོ་རྒྱུས་དྲིཝ་ད་ལུ་དེ་ལས་ཏེ་ཁོ་གིས་སྔགས་པ་དྲང་སྲོང་གཉིས་འདི་ལུ་དྲི་དྲིཝ་ཨིན་ཟེར་སླབ་མས། ཝའི་ཏེ་ཨ་ནི་ནང་ལུ་གནམ་མེད་ས་མེད་གཡུས་སྦོམ་ཨིན་མས་ཟེར། རྒྱལཔོ་ཅིག་འདུག་ཟེར། ད་ཨ་ནི་འདི་ཚུ་ག་དེ་སྦེ་འབད་འབདཝ་ཨིན་ན་སྨོ་ཟེར། མི་འདི་ཚུ་ག་ཏེ་ཡར་སོངམ་ཨིན་ན། ཏེ་དེ་ནང་གི་རྒྱལཔོ་འདི་ཚུ་ག་དེ་སྦེ་དེ་སྦེ་སྟོང་ཕུན་རྒྱལ་གྱི་ཆེ་ག་དེ་སྦེ་འགྱོ་དགོཔ་ཨིན་ན་ཟེར། ཨ་ནི་དྲིཝ་ད་ལུ་དེ་ལས་ཏེ་སྔགས་པ་འདི་གིས་སླབ་ཨིན་ཟེར་སླབ་མས། ད་དེ་ནང་ལུ་སླབ་དགོ་པ་ཅིན་ཏེ་ལོ་རྒྱུས་གནམ་མེད་ས་མེད་མང་དྲགས་ཨིན་ཟེར། ཨིན་ཟེར་ཅི་རུང་ར་ད་ང་མདོར་བསྡུས་སུ་ཅིག་སྦེ་སླབ་པ་ཅིན་ད་ཨ་ནི་ང་ལུ་བཀའ་སྲུང་ཆོས་སྐྱོང་ཅིག་ཡོད་པས་ཨིན་ཟེར་ལགས། ད་ཨ་ནི་བཀའ་སྲུང་ཆོས་སྐྱོང་འདི་ཚུ་ཏེ་རོགས་ངེ་གི་རྒྱུ་ནོར་ལོངས་སྤྱོད་བདག་འཛིན་འབད། ང་གིས་ཁོང་ལུ་གསོལ་མཆོད་ཕུལ། ཏེ་ཁོང་གིས་ང་ལུ་རྒྱབ་སྐྱོར་འབད་སྦེ་ད་ཨ་ནི་སྦེ་ཡོད་ཟེར། ད་ཨ་ནི་འདི་ཚུ་གི་མཐུ་དང་ནུས་པ་ལུ་བརྟེན་ཞིནམ་ལས་ཏེ་རྒྱལ་རྒྱུད་འདི་ཚུ་ཨ་ནི་སྦེ་ཆད་འགྱོ་འགྱོཝ་ཨིན་ཟེར། ཏེ་ག་དེ་སྦེ་ཟེར་དྲིཝ་ད་ལུ་ད་ཨ་ནི་ནང་ལུ་ལུངམ་འདི་ནང་གི་དེ་ལས་ཏེ་རྒྱལཔོ་འདི་གིས་ཏེ་ ང་ལུ་ཆོས་སྐྱོང་ལུ་བསྟེན་མི་གི་ཆོས་སྐྱོང་ཆགས་པའི་གི་དེ་ལས་གོ་ཁྲབ་ཟེར་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་རྟེན་རྫས་ཕུལཝ་ད་ལུ་ཏེ་རྟེན་གཞི་བཙུགས་ནི་ཡོདཔ་སྨོ་ལགས། རྟ་དང་ནོར། ཨ་ནི་འབདཝ་ད་ལུ་རྟ་བཟུམ་ཅིག་འབད་བ་ཅིན་ཏེ་རོགས་རྟ་ཁ་རྐྱབ་ནི་གི་ཏེ་དེ་ལས་ཏེ་རྟེན་རྫས་རྟ་གི་ཏེ་སྒ་ཆས་འདི་ཚུ་ཆ་ཚང་འདི་ཡོད་དགོ་པ། དེ་ལས་མི་འབད་བ་ཅིན་ཏེ་མི་གི་ལུ་ཨ་ནི་བཟུམ་གྱི་ཏེ་ག་ཅི་ཨིན་རུང་ཆོས་སྐྱོང་འདི་གི་ཆགས་པའི་གི་ཆོས་སྐྱོང་གི་རྟེན་དེ་ལས་ཨ་ནི་གོ་ཁྲབ་ཅིག་ཡོད་པས་ཟེར་མས། ཡིད་བཞིན་གྱི་ནོར་བུ་ལས་ལྷགཔ་སྦེ་ཨིན་ཟེར་མས། ཏེ་ཨ་ནི་འདི་ཏེ་ང་བཅས་ཆ་ཁྱབ་གཡུས་འདི་ནང་ལུ་མུ་གེ་ཅིག་བྱུང་སྟེ་གི་སྦེ་དེ་ལས་ཏེ་བཞུགས་ས་ནི་མེད་པར་ད་ཨ་ནི་རྒྱལཔོ་ལུ་གཏའ་མ་སྦེ་ཕུལ་ཞིནམ་ལས་ཏེ་རྒྱལཔོ་ལས་ཏེ་ང་བཅས་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དེ་ལས་ཏེ་བསྐྱིས་ས་སོ་ཡི་ཟེར་ཨིན་མས་ལགས། ད་ཨ་ནི་འདི་བསྐྱིས་ས་ཞིནམ་ལས་ལོག་སྟེ་གི་སྦེ་དེ་ལས་ཏེ་གཡུས་འདི་ནང་ལུ་ནད་ཡམས་མུ་གེ་འདི་ཚུ་སངས་ཏེ་གི་སྦེ་ཏེ་རྒྱལཔོ་ལུ་ཕུལ་དགོ་མི་གི་ཏེ་རྒྱུ་ནོར་ལོངས་སྤྱོད་འདི་ཚུ་ཡར་ཕུལ་ས་ཏེ་ལོག་སྟེ་གི་སྦེ་ངེ་གི་ཨ་ནི་ཆོས་སྐྱོང་ཆགས་པའི་གི་རྟེན་དེ་ལས་ཏེ་ཁྲབ་འདི་གོ་ཁྲབ་བཟུམ་འདི་ཏེ་ལོག་མར་ཞུ་དགོ་པས་ཟེར་ཏེ་རྒྱལཔོ་ལུ་ཞུཝ་ད་ལུ་རྒྱལཔོ་གིས་དབང་ཚད་ཁར་བཀལ་ཏེ་གི་སྦེ་ཏེ་ང་བཅས་བླམ་ཆོསཔ་ལུ་ཡིད་འབད་མ་བཏུབ་པར་བླམ་ཆོསཔ་ལུ་ཆ་བཞག་མ་བཏུབ་པར་ད་ཨ་ནི་སྦེ་ཏེ་རྒྱུ་ནོར་ལོངས་སྤྱོད་ཡར་རྒྱས་སུ་བཅུག་རུང་ར་ང་ལུ་དབང་ཡིན་གྱི་དེ་ལས་ཏེ་རྒྱུ་ནོར་ལོངས་སྤྱོད་ང་ལུ་དབང་མི་གི་ཆོས་དང་འབྲེལ་བའི་ཅ་ལ་འདི་ཚུ་ཏེ་རྒྱལཔོ་འདི་གི་དབང་ཚད་ཁར་བཀལ་ཏེ་གི་སྦེ་ཏེ་ང་གཡུས་འདི་ནང་གི་རྒྱལཔོ་ཨིན། ཏེ་ཁྱོད་ངེ་གི་འོག་གི་འབངས་མི་སེར་བླམ་ཆོསཔ་ཨིན། ང་གིས་སླབ་མི་འདི་ཁྱོད་ཀྱིས་ཉན་དགོ་ཟེར། ཁྱོད་ཀྱིས་སླབ་རུང་ཉན་ཨིན་ཟེར། ད་ཨ་ནི་སྦེ་སྡོད་དེ་གི་སྦེ་ཏེ་འབདཝ་ད་ལུ་དེ་ལས་ཏེ་ཆོས་སྐྱོང་ཆགས་པའི་གི་དེ་འབད་ནི་འདི་གིས་ཏེ་ངེ་གི་རྒྱབ་ཁ་ལུ་ཡོད་མི་གི་དེ་ལས་ཏེ་བཀའ་སྲུང་དམ་ཅན་རྒྱ་མཚོ་འདི་ཚུ་ཐུགས་ཁྲོས་ཏེ་གི་སྦེ་འབད་ཞིནམ་ད་ཨ་ནི་གི་ཆོ་འཕྲུལ་འདི་གིས་སྦེ་དེ་ལས་དེ་ནང་ལུ་དེ་ལས་ཏེ་རྒྱལཔོ་འཁོར་དང་བཅས་པ་འབངས་མི་སེར་དང་བཅས་པ་ད་ཨ་ནི་སྦེ་ཐལ་བ་བརླག་བཏང་ད་ཨིན་ཟེར། ད་ཨ་ནི་འབད་ནི་འདི་ང་བཅས་ར་བླ་མ་ལུ་ལོག་ལོག་ཆོས་སྐྱོང་ལུ་མི་ལོག་ཟེར་མི་འདི་ཨ་ནི་ཨིན་པས་ལགས། ད་ཨ་ནི་འབད་ནི་འདི་གིས་ཏེ་བླམ་ཆོསཔ་དང་འབྲེལ་བའི་ཅ་ལ་འགངས་ཆེན་ཅ་ལ་རྙིངམ་འདི་ཚུ་གིས་འདོན་མི་ལོ། ག་ཅི་ལོ་ཟེར་མི་ཚེ་བླ་མ་གིས་ཏེ་མི་འདོན་མས་ལགས། ཨ་ནི་འདི་ལུ་ཆགས་པའི་ཆོས་སྐྱོང་འདི་ཚུ་གིས་དེ་ལས་ཏེ་གནོདཔ་བཀལ་དོ་མས། ད་ཨ་ནི་འབད་ནི་འདི་གིས་ད་ཨ་ནི་སྦེ་རྒྱལ་རྒྱུད་དང་ཆད་དེ་གི་སྦེ་ཏེ་འབངས་གྲོང་ཁྱེར་ར་སྟོངམ་སྟོན་མི་འདི་ཨ་ནི་ཨིན་ཟེར། ད་དཔོན་ཁྱོད་ར་ཟེར་ཁྱོད་བཟུམ་ཅིག་འབད་བ་ཅིན་གནམ་མེད་ས་མེད་མི་བསོད་བདེ་བསོད་ནམས་མི་འབག་སྟེ་འབག་མི་ཅིག་ཨིན་པས་ཟེར། དེ་ར་མ་ཚད་ཁྱོད་ལུ་ཨ་ནི་ཁྱོད་ལུ་ག་ཅི་གིས་ལཱ་ཁག་མ་ཚུགས་པའི་སྲུང་སྐྱོབ་ཀྱི་ཁྱོད་འདི་གི་དྲི་བཟང་པོ་འདི་འདུག་ཟེར། ད་ཨ་ནི་གིས་ཁྱོད་ལུ་ག་ཅི་གིས་ལཱ་མི་ཁག་ནི་མས། ད་ང་བཅས་ཀྱིས་ཁྱོད་ཀྱི་བླ་མཆོད་འབད། ཁྱོད་ཀྱིས་ང་བཅས་ཀྱི་རྒྱལཔོ་འབད་སྦེ་ཏེ་ཁྱོད་ར་གཡུས་འདི་ནང་གི་རྒྱལཔོ་འདི་སྨ་རེ་ཟེར། ང་བཅས་ཀྱིས་འདི་ནང་གི་དེ་ལས་ཏེ་ལོག་སྟེ་ར་དོ་རུང་རྒྱལ་གྱི་ཐོག་ཐུབ། དེ་ལས་ཏེ་གཡུས་འདི་དོ་རུང་ཨ་རྟག་ག་ཨིན་པས་ཏེ་བཟོ་གེ་ཟེར། ད་ཨ་ནི་སྦེ་ལོ་རྒྱུས་སླབ་ད་ལུ་ཏེ་ཁོ་སླབ་ཡི་ཟེར། ང་ལུ་དེ་བཟུམ་མའི་གི་དགོས་པ་མེད། རྒྱུ་ནོར་ལོངས་སྤྱོད་མི་དགོ། ང་རྒྱལཔོ་འབད་ནི་གི་མནོ་ས་ཡང་མེད། ང་ང་རའི་གི་རྒྱུ་ནོར་ལོངས་སྤྱོད་ལངམ་སྦེ་ང་རའི་གི་ཕ་མ་གི་ཡུལ་ང་ལོག་འགྱོ་ནི་ཨིན་ཟེར་ཨ་ནི་སླབ་ད་ལུ་ཏེ་དྲང་སྲོང་ཟེར་གྱི་སྔགས་པ་གཉིས་པོ་སླབ་ཡི་ཟེར་མས། དེ་སྦེ་མཛད་མ་ད་ཁྱོད་ཀྱི་ལུང་བསྟན་ནང་འདུག་ཟེར། ད་ཁྱོད་ར་ང་བཅས་ཀྱི་ད་ཨ་ནི་གི་སྒྲོམ་གནགཔོ་འདི་གི་ནང་ན་ཡོད་མི་འདི་ཨ་ནི་མས་ཏེ། ཨ་ནི་སྤྱ་འདི་ཚུ་གིས་སྒྲོམ་གནགཔོ་འདི་གི་ནང་སྒྲོམ་གནགཔོ་འདི་སྐོར་ར་རྐྱབ་སྟེ་གི་སྦེ་དེ་ལས་ཏེ་སྡོདཔ་མས་ཟེར་སླབ་མི་འདི། ད་ཨ་ནི་རུང་དེ་ལས་ཁོ་གི་ཆོས་སྐྱོང་ཆགས་པའི་གི་རྟེན་འདི་ད་ཨ་ནི་སྒྲོམ་འདི་གི་ནང་ན་ཡོད་དོ་མས། ད་ཨ་ནི་གི་སྒྲོམ་གྱི་ནང་ན་ལུ་ཏེ་ངེ་གི་ཅ་ལ་འདི་ཨ་ནི་ཡོད། ཨ་ནི་ལོག་ཚུར་བཏང་ད་ཟེར། ཨ་ནི་ལོག་ཚུར་གནང་སྟེ་བཀའ་དྲིན་བསྐྱང་གནང་ཟེར་སླབ་ད་ལུ་ཏེ་ངེ་གི་མེན་ཁྱོད་ར་འབག་ཟེར་ཏེ་ཟེར་སླབ་ད་ལུ་དེ་ལས་ཏེ་ཁོ་དྲང་སྲོང་སྔགས་པ་གཉིས་འདི་སེམས་དགའ་སྟེ་གི་སྦེ་འབད་ཞིནམ་ཏེ་ལོ་རྒྱུས་སླབ་ད་ཏེ་ག་དེ་སྦེ་ཨིན་རུང་ཁྱོད་འདི་ནང་བཞུགས་གནང་ཟེར། དེ་ལས་ཏེ་མི་ཚེ་གཅིག་ང་བཅས་མ་ཤི་ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་ཀྱིས་ཁྱོད་ཀྱི་མཆོད་གནས་སྲུང་སྐྱོབ་འབད་གེ། དེ་ལས་ཏེ་ཤི་ས་ཤི་ལས་ཏེ་ག་དགོཔ་ཨིན་པས་ཟེར་ལོ་རྒྱུས་ཕར་སླབ། ཚུར་སླབ་དོ་ད་ལུ་དེ་ལས་ཏེ་ཁོ་གིས་ཁ་བཟེད་དེ་གི་སྦེ་དེ་ལས་ཏེ་སྔགས་པ་གཉིས་འདི་གིས་མར་འགྱོ་ཞིནམ་ཏེ་གཡུས་འདི་ནང་གི་ཁྲོམ་གཡུས་ག་ཏེ་ལས་ཕར་བརྡ་སླབ་སྟེ་གི་སྦེ་འབད་ཞིནམ་ད་ང་བཅས་ཀྱི་རྒྱལཔོ་ཧེ་མ་གི་རྒྱལཔོ་རྙིངམ་བློན་པོ་དང་འཁོར་དང་བཅས་པ་ཏེ་ག་ར་གཤགས། རྒྱལ་གྱི་ཆེ་སྟེ་གི་སྦེ་གྲོང་ར་སྟོངམ་ཐལ་སོ་ལོ་ཟེར། ད་གཡུས་གཞན་མི་ཅིག་ཁ་ལས་ཆོས་རྒྱལ་བྱང་ཆུབ་སེམས་དཔའ་ཅིག་ང་བཅས་ར་གི་འབངས་མི་སེར་གྱི་ཁ་རྗེ་ལུ་བརྟེན་ཏེ་གི་སྦེ་དེ་ལས་དེ་ནང་ལུ་མཐོང་འདུག་ཟེར། ད་ད་རིས་ལས་འགོ་བཙུགས་ཏེ་གི་སྦེ་ང་བཅས་ཀྱི་རྒྱལཔོ་འདི་ཁོང་བསྐོ་ནི་ཨིན། ང་བཅས་ཆ་ཁྱབ་ཀྱིས་ཁོང་གི་འབངས་མི་སེར་དང་འོག་ལས་ཕྱག་ཞུ་གེ་ཟེར། ཨ་ནི་སྦེ་འབད་ཞིནམ་ཏེ་དྲང་སྲོང་སྔགས་པ་གཉིས་འདི་གིས་ཏེ་སྒོ་འགྲམ་གྱི་ཐོག་ལུ་ཁ་འབངས་མི་སེར་སྦེ་འཛུལ། དེ་ལས་ཏེ་ངེ་གི་རྒྱལཔོ་ཁྱོད་ཨིན། ཁྱོད་ང་ཁྱོད་ཀྱི་མི་སེར་ཨིན་ཟེར་ད་ཨ་ནི་བཟུམ་མའི་གི་ལོ་རྒྱུས་སླབ་སྟེ་གི་སྦེ་ད་དེ་ལས་ཁོ་དེ་ནང་གི་ཡུལ་དེ་ནང་གི་རྒྱལཔོ་སྦེ་བསྐོས་ད་ཡི་ཟེར་ཨིན་པས་ལགས། ད་དེ་ལས་ཁོ་དེ་ནང་རྒྱལཔོ་སྦེ་སྡོད་སྦེ་སྡོད་སྡོད་ཁོ་ཡང་ཏེ་ཡུདཔ་ཅིག་གི་རྒྱབ་ཧེ་མ་ཁོ་བཀོ་བཞག་མི་གི་ཚོང་དཔོན་འདི་ཚུ་ཡང་དེ་ལས་ཏེ་ཚོང་རྐྱབ་སྟེ་རྐྱབ་སྟེ་རྐྱབ་སྟེ་གི་སྦེ་དོ་རུང་ཨ་ནི་ལས་མར་སྦེ་ཏེ་ད་ཨ་ནི་རྒྱལཔོ་འདི་གི་ས་གོ་ནང་ལྷོད་ཅི་ཟེར་ཨིན་པས། ད་ཨ་ནི་རྒྱལཔོ་འདི་གི་ས་གོ་ནང་ལྷོདཔ་ད་ལུ་དེ་ལས་ཏེ་རྟ་ལུ་བྱིན་ནི་གི་རྩྭ་ཚུ་ཆུ་འདི་ག་ཅི་གུ་ཅི་སྦེ་སྦེ་རིམ་པ་བཞིན་དུ་སྦེ་གི་སྦེ་འབདཝ་ད་ལུ་དེ་ལས་ཏེ་ཁོང་རྒྱལཔོ་འདི་གི་ཕོ་བྲང་གི་གཙོ་དང་ཕུ་ད་རེས་ནངས་པ་བཟུམ་ཅིག་འབད་བ་ཅིན་རྒྱལ་པོའི་གི་ཕོ་བྲང་ཁར་བཞག་ནི་གི་སྒོ་ཁར་ར་མིན་ནུག་སྨོ་ཤ་ལགས། དང་ཕུ་བཟུམ་ཅིག་འབད་བ་ཅིན་ཏེ་ར་ཨ་ནི་ག་ར་སྐོར་ར་རྐྱབ་སྟེ་གི་སྦེ་ཨ་ནི་སྦེ་ཨིན་མས་སྨོ་ལགས། ཨ་ནི་འབད་ནི་འདི་གིས་ཏེ་རྒྱལ་པོའི་གི་ཕོ་བྲང་ནང་སྦོ་ལོགས་ཁར་ལྷོདཔ་ད་ལུ་དེ་ལས་ཏེ་རྒྱལཔོ་འདི་ཡར་ལས་མར་སྦེ་བལྟ་སྡོད་དེ་ཨིན་ཟེར་སླབ་མས། ད་དེ་ད་ལུ་ཚོང་དཔོན་འདི་ཚུ་མར་ལས་འོང་ས་མཐོངམ་ད་ལུ་ཁོ་གིས་ཡར་ལས་མར་བལྟཝ་ད་ལུ་ཧེ་མ་ཁོ་དང་གཅིག་ཁར་འགྱོ་མི་ཁོ་གི་ཆ་རོགས་ཚོང་པ་འདི་ཚུ་ཨིན། དེ་ལས་ཁོ་གིས་ཧ་གོ་ཞིན་ན་སྦེ་དེ་ལས་ཡར་ལས་མར་ཏེ་ཁོ་གིས་ཁོ་ལུ་ཕྱག་ཞུ་མི་བཏང་ཞིན་ན་ཨ་མི་ཚུ་ངེའི་ཆ་རོགས་ཨིན་པས། ཡར་ཤོག་ཟེར་འབོ་བར་བཏང་ད་ཡི་ཟེར་མས། ཏེ་འབོ་བར་བཏངམ་ད་ལུ་ཏེ་དམག་མི་འདི་ཚུ་གིས་སླབ་ད་ལུ་ཏེ་རྒྱལ་པོའི་སྐུ་མདུན་ལུ་ཤོག་ཟེར་སླབ་སྟེ་སོངམ་ད་ལུ་ད་དེ་ལས་ཚོང་དཔོན་འདི་ཚུ་འདྲོག་ཅི་ཟེར་མས། ཝའི་ད་འབདན་ང་བཅས་ཆ་ཁྱབ་ཀྱིས་ཐབས་ཐོབ་དང་རྒྱལ་པོའི་གི་ཕོ་བྲང་གི་སྦོ་ལོགས་ཁར་སྦེ་འོང་། ཨ་ནི་སྦེ་འབད་སྦེ་ད་རྒྱལཔོ་དང་ང་བཅས་ངོ་ཤེས་འདྲིས་ཤེས་མེད། ད་འབདན་རྒྱལཔོ་གིས་ང་བཅས་ཁྲིམས་བཏང་ནི་བཟུམ་ཅིག་འདུག་སྨ་རེ་ཟེར་སླབ་སྦེ་དེ་ལས་ཁོང་ཆ་ཁྱབ་འདུག། ཏེ་ག་ཅི་སྦེ་ཨིན་ན་ག་ཅི་སྦེ་ཨིན་ན་ཟེར་གྱི་ལོ་རྒྱུས་སླབ་སྟེ་གི་སྦེ་ཏེ་ཡར་འགྱོ་མ་ཧུ་མ་སྡོདཔ་ད་ལུ་དོ་རུང་རྒྱལཔོ་འདི་གིས་ཡར་ལས་མར་དེ་ལས་མི་བཏང་སྟེ་གི་སྦེ་འབད་ཞིནམ་ཁོང་ཆ་ཁྱབ་ངེ་གི་ཆ་རོགས་ཨིན། འདྲོག་མི་དགོ། ཡར་ཤོག་ཟེར། ཁྱོད་ར་ག་དགའཝ་ནང་ལས་བྱིན་ནི་ཨིན་ཟེར་སླབ་དེས་ཟེར་སླབ་ད་ལུ་དེ་ལས་ཏེ་མི་ཡར་ལས་མར་བང་ཆེན་འདི་ཚུ་གིས་མར་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཚོང་དཔོན་འདི་ཚུ་ཏེ་སེམས་དགའ་སྟེ་གི་སྦེ་ཏེ་རྒྱལ་པོའི་ཕོ་བྲང་གི་ནང་ན་ལུ་སོང་ཡི་ཟེར་ཨིན་པས་ལགས། ཏེ་ཡར་རྒྱལ་པོའི་གི་ཕོ་བྲང་གི་ནང་ན་སོང་སྦེ་ཡར་རྒྱལཔོ་འདི་གི་སྐུ་མདུན་ལྷོདཔ་ད་འབད་བ་ཅིན་ཧེ་མ་ཁོང་གིས་བཀོ་བཞག་མི་གི་ཚོང་པ་ཨ་ལུ་འདི་ཨིན་པས་ཟེར་ཨིན་པས། དེ་ལས་ཁོང་ཚོང་དཔོན་རྒས་ཤོས་འདི་ཚུ་ཧ་ལས་ཡིད་ཆེས་ཏེ་གི་སྦེ་འབད་ཞིནམ་ཚར་གཅིག་ག་ནི་སླབ་མ་ཤེས་པར་ག་ར་མིག་ཏོ་ཧ་རུ་ཧུ་རུ་དང་གཅིག་གིས་གཅིག་ལུ་བལྟ་ལུས་ཅི་ཟེར་ཨིན་པས། དེ་ལས་རྒྱལཔོ་གིས་ཁྱེད་ཆ་ཁྱབ་འཚབ་འཚུབ་འབད་མི་དགོ། སེམས་ཚ་གྱང་ལང་མི་དགོ་ཟེར་ལོ་རྒྱུས་འདི་ཚུ་གསུངས་སྦེ་དེ་ལས་ཁོང་ཆ་ཁྱབ་ལུ་བཞེས་སྒོ་དང་འདི་ཚུ་མ་བཏུབ་བཏུབ་སྦེ་བྱིན་སྦེ་ད་ཞག་དག་པ་ཅིག་ཁྱོད་ར་ངལ་འཚོ་སྡོད་ཤིག་ཟེར། ད་དེ་ལས་ཏེ་ཁྱོད་ར་གིས་ཚོང་རྐྱབ་དགོ་རུང་རྐྱབ་ཤིག་ཟེར། ད་ཨ་ནི་སྦེ་སླབ་སྟེ་གི་སྦེ་ཏེ་ཁོང་ཆ་ཁྱབ་སྦེ་དེ་ལས་ཏེ་ཞག་དག་པ་ཅིག་ངལ་འཚོ། ཁོང་ར་གིས་ཚོང་འདི་ཚུ་རྐྱབ་སྦེ་འབད་ཞིནམ་ཏེ་ཞག་དག་པ་ཅིག་གི་རྒྱབ་ཁ་ལས་དེ་ལས་ཏེ་རྒྱལཔོ་གིས་ཁོང་ལུ་ཏེ་རྒྱ་གར་ནང་འབད་ནི་འདི་གིས་ཏེ་གླངམོ་ཆེ་དང་ཨ་ནི་ཚུ་གིས་དེ་ལས་ཏེ་གི་ཁས་བླངས་མི་གི་ཅ་ལ་འདི་གསོལ་ར་གནང་། བསེ་རུ་གུར་དཀར་ཟེར་མི་ནོར་བུ་གསེར་ལས་ཀྱིས་བཙོས་པའི་གི་གསོལ་ནི་ལ་འདི་ཚུ་ཁོང་ར་ལུ་བྱིནམ་མ་ཚད་དེ་ལས་ཏེ་ཡུལ་དེ་ནང་ཁོ་རའི་གི་ཧེ་མ་ཧེ་མ་ཁོ་རའི་གི་ཡབ་དང་ཡུམ་གཉིས་ཡོད་ས་ནང་ལུ་དེ་ལས་ཏེ་བཏང་ཡི་ཟེར་ཨིན་པས་ལགས། ཕི་ནང་གི་རྒྱལཔོ་འདི་ལུ་དེ་ལས་ཏེ་ཆང་བྱིན་མ་བཏུབ་བཏུབ་སྦེ། ད་ངེ་གི་ཡབ་དང་ཡུམ་གཉིས་འདི་ང་ཧེ་མ་ཁྱོད་ཀྱི་འབངས་མི་སེར་ཨིན། ད་ང་ར་རྒྱལཔོ་ཐོབ་ཅི་ཟེར། ངེ་གི་ཡབ་དང་ཡུམ་གཉིས་འདི་ཁྱོད་ཀྱི་འབངས་མི་སེར་སྦེ་འདུག། ཨ་ནི་ལུ་ཏེ་ང་ར་གིས་ད་ནཱ་ང་འདི་ནང་རྒྱལཔོ་འབད་ཅི། ད་ང་ར་གིས་ནཱ་ལུ་འབངས་མི་སེར་སྦེ་འབོ་ནི་ཨིན་ཟེར། ད་ཨ་ནི་ཁྱོད་ཀྱིས་ཕར་ལས་ད་ཨ་ནི་ཡོདཔ་ཅིག་སྦེ་ཟེར་ཏེ་ཁོ་ར་གི་འོག་ལས་བློན་པོ་ཡོད་ཅིག་མེད་ཅིག་ཅིག་དང་གཅིག་ཁར་སྦྲགས་ཏེ་གི་སྦེ་བཏངམ་ད་ལུ་དེ་ལས་ཏེ་རིམ་པ་བཞིན་དུ་བློན་པོ་འདི་གིས་རྒྱལ་པོའི་སྐུ་མདུན་བཅར་སྦེ་དེ་ལས་ཏེ་ལོ་རྒྱུས་འདི་ཚུ་ཞུ། དེ་ལས་ཕམ་གཉིས་འདི་ཏེ་ནཱ་གི་རྒྱལ་ས་ནང་ལས་ད་རེས་ནངས་པ་བཟུམ་ཅིག་འབད་བ་ཅིན་མི་རྩིས་སྤོ་སྟེ་གི་སྦེ་ཕར་གྱི་ནང་ལས་བཏང་དགོ་པའི་ལོ་རྒྱུས་ཞུཝ་ད་ལུ་ཏེ་ཕི་ནང་གི་རྒྱལཔོ་འདི་ངལ་མ་རངས་ཟེར་མས། དེ་སྦེ་མི་བཏུབ་ཟེར། ཁོ་ཕམ་གཉིས་ཕི་ནང་མི་བཏང་། ཏེ་མ་བཏང་མ་བཞག་པ་ཅིན་ཏེ་ཁོ་གིས་ཕར་ལས་དམག་རྐྱབ་འོང་། ཏེ་དམག་རྐྱབ་པ་ཅིན་ང་བཅས་དང་ཁོ་ག་སྟོབས་ཤུགས་ཆེ་ཟེར་གྱི་ལོ་རྒྱུས་འདི་ཚུ་དྲན་ཏེ་གི་སྦེ་སྟོབས་ཤུགས་ང་བཅས་ཆེ་བ་ཅིན་ཁོང་གི་ཕམ་གཉིས་འདི་ཕར་མི་བཏང་། ཁོ་རའི་རྒྱལ་ས་བཅོམ་ཞིན་ན་ངེ་གི་འོག་ལུ་བཙུགས་ནི་ཨིན་ཟེར། ཨ་ནི་སྦེ་ལོ་རྒྱུས་ཕར་དྲིས་ཚུར་དྲིས་ཟེར་བ་ཅིན་ཏེ་རྒྱུ་ནོར་ལོངས་སྤྱོད་སྟོབས་ཤུགས་ག་ཆེ་རུང་ཆེ། དམག་མི་ག་མང་རུང་མང་། སྲོག་འདི་བསོད་ནམས་འདི་ཁོ་ཆེ། ཏེ་ཁོ་གི་ཨ་ནི་སྲུང་སྐྱོབ་ཀྱི་ཏེ་རལ་གྲི་ཅིག་འདུག། ད་ཨ་ནི་གིས་ས་དང་སྤུ་ལས་གླགས་མི་ཁེལ་ནི་མས་ཟེར་གྱི་ལོ་རྒྱུས་འདི་ཧ་གོ་ཞིན་ན་སྦེ་དེ་ལས་རྒྱལཔོ་འདི་སེམས་དཔའ་ཞུམ་སྟེ་གི་སྦེ་འབད་ཞིནམ་ཏེ་ཡབ་དང་ཡུམ་གཉིས་འདི་བཏང་མི་ཁར་ལུ་ཏེ་ནཱ་ལས་ཕར་ལུ་དེ་ལས་ཏེ་ཁོ་རའི་གི་སེམས་ཁ་ནུབ་མི་གི་མཚན་རྟགས་དང་ལྡན་མི་གི་ཏེ་འཇའ་རིསམོ་ཅིག་ཡོད་པས་ཟེར་མས། ཏེ་ཨ་ནི་འདི་ད་ང་བཅས་གཉིས་ཏེ་འཆམ་ཁ་བཟོ་ནི་ཨིན། ངེ་གི་སྲསམོ་འདི་ཁྱོད་ཀྱི་བཙུན་མོ་སྦེ་ཕུལ་ཟེར་ཏེ་ཁོ་རའི་གི་སྲསམོ་འདི་དེ་ལས་ཏེ་མོ་གི་བཙུན་མོ་སྦེ་ཕུལ་སྦེ་དེ་ལས་ཏེ་སྲསམོ་འདི་གསོལ་བ་གསོལ་དྲགས་ཀྱི་ཐོག་ལས་སྦེ་དོ་རུང་ལོག་སྟེ་ཚོང་དཔོན་དང་བློན་པོ་ཅིག་དང་བཅས་པ་སྦེ་ ཏེ་ཕར་བཏང་ཡི་ཟེར་མས། དེ་ལས་ཏེ་ཁོ་གིས་ཏེ་ཁ་ཙ་སྲསམོ་འདི་ཁོ་རའི་གི་བཙུནམོ་སྦེ་མངའ་གསོལ་འབད། ཁོ་རའི་གི་བུམོ་གཉིས་འདི་དེ་ལས་ཏེ་ཕར་དེ་ལས་ཏེ་གདན་དྲངས་སྦེ་ཏེ་ཁོ་ར་དང་གཅིག་ཁར་ལུ་ཨ་ནི་སྦེ་བཞག་ཅི་ཟེར་ཨིན་པས་ལགས། ཏེ་བུམོ་རྒན་གྱི་གཉིས་འདི་ལོག་གི་ཁ་ལུ་ཏེ་ཧེ་མ་བུ་དང་ཁ་བྲལ་སྡུག་བསྔལ་བཟོད་མ་ཚུགས་པར་ཡོད་མི་འདི་ཏེ་བུ་དང་ཕྱད་ནི་འདི་གིས་གནམ་མེད་ས་མེད་སེམས་དགའ་དགའ་ལས་ངུ་ལས་ཐལ། ཏེ་ཨ་ནི་སྦེ་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ཨ་ནི་སྦེ་སྤྲོ་བ་སྐྱེས་ཏེ་གི་སྦེ་ཏེ་དེ་སྦེ་བཞུགས་ཅི་ཟེར་ཨིན་པས་ལགས། དེ་ལས་ཏེ་རྒྱལཔོ་གིས་ཁོ་མནོ་བསམ་ཡི་ཟེར་མས། བུ་ཚུ་འདི་གིས་ཝའི་ད་ང་ལུ་ཨ་ནེམ་ཅིག་ཚུན་ཚོད་རྒྱལཔོ་ཚུན་ཚོད་འབྱུང་མི་གི་གོ་སྐབས་ནུས་པ་ཐོབ་མི་འདི་ད་རུང་ཧེ་མ་ངེ་གི་ང་ཚོང་རྐྱབ་པར་འགྱོཝ་ད་ལུ་ངེ་གི་གནས་བཟང་འདི་གི་བཀའ་དྲིན་ཨིན་ཟེར། ད་མོ་ཁོང་བཟའ་ཚང་གཉིས་འདི་མར་ཡོད་པ་ཅིན་ཁོང་གཉིས་ལུ་བཀའ་དྲིན་དགའ་ཚོར་ཅིག་འབད་དགོ་ནི་མས་ཟེར། དེ་ལས་ཏེ་བློན་པོ་གནམ་མེད་ས་མེད་དྲག་ཤོས་ཅིག་ཏེ་ར་ཨ་ནི་ནང་ལུ་ཏེ་མར་ཡོད་ག་མེད་ག་བལྟ་བར་བཏངམ་ད་འབད་བ་ཅིན་དེ་ལས་ཏེ་མི་ནང་འདུག་ཟེར་ཨིན་པས་ལགས། ཏེ་མར་ཡོདཔ་ཧ་གོ་སྟེ་གི་དེ་སྦེ་འབད་བ་ཅིན་ཁོང་གཉིས་ཡར་འཁྱིད་ཤོག་ཟེར། དེ་ལས་ཏེ་ཨ་ནི་གནས་བཟང་བཟའ་ཚང་གཉིས་འདི་ཏེ་བློན་པོ་འདི་གིས་རྒྱལ་པོའི་སྐུ་མདུན་བཅར། ཏེ་ཨ་ནི་འབདཝ་ད་ལུ་ཏེ་ད་བུ་ཚུ་འདི་གིས་ཏེ་རུང་ཁོང་གཉིས་ལུ་གནམ་མེད་ས་མེད་གུས་ཞབས་དང་བཅས་པའི་ཐོག་ལས་སྦེ་བཀའ་དྲིན་དགའ་ཚོར་དང་བཅས་པའི་ཐོག་ལས་སྦེ་གསོལ་རས་མ་བཏུབ་བཏུབ་སྦེ་གནང་། སྐྱིད་སྡུག་མ་བཏུབ་བཏུབ་སྦེ་དེ་ལས་ཏེ་གནངམ་མ་ཚད་ད་ཁྱོད་ར་གཉིས་ལས་ད་རྨགཔ་འདི་ཁྱོད་ཀྱི་རྨགཔ་འདི་སྤྲོ་བ་ཡོད་འབད་བ་ཅིན་ངེ་གི་ནཱ་གི་ནང་བློན་འདི་གི་གྲལ་ཁ་ལས་བློན་པོ་མཐོ་ཤོས་ཀྱི་གྲངས་སུ་བཞག་ནི་ཨིན་ཟེརཝ་ད་ལུ་ཏེ་གནས་བཟང་ཨམ་འདི་གིས་བཏུབ་ཟེར་ཁ་བཟེད་དེ་གི་སྦེ་དེ་ལས་ཏེ་ཁོ་བློན་པོ་གི་གོ་གནས་ཁར་བསྐོས་སྦེ་འབད་ཞིནམ་ཏེ་ཨ་ནི་སྦེ་ཏེ་དེ་ནང་ལུ་གནམ་མེད་ས་མེད་རྒྱལ་ཁབ་དགའ་བ་དང་སྐྱིད་པའི་གི་ཐོག་ལས་སྦེ་བསྐྱངམ་མ་ཚད་ཏེ་དེ་ནང་ཡོད་མི་གི་མི་སེར་འདི་ཚུ་ལུ་ཏེ་རྟ་དང་ནོར་ལ་སོགས་པའི་གི་གང་ལ་གང་འདུལ་གྱི་སྦྱིན་པ་འདི་ཚུ་གནང་སྦེ་ད་ཨ་ནི་སྦེ་དགའ་དགའ་སྐྱིད་སྐྱིད་ཀྱི་ངང་ལུ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། དེ་ལས་ཏེ་ཕར་ལས་ཀྱི་སྲསམོ་ཕུལ་མི་གི་རྒྱལཔོ་འདི་ལུ་ཏེ་ཁོ་གིས་འགྲན་ཟླ་མ་འབད་བར་ད་དེ་ཚེ་གཉིས་རྒྱལ་ཁབ་གཉིས་ཕན་ཚུན་གཉིས་འདི་ཏེ་ཅོག་ར་གཅིག་སྦེ་མིག་ཏོ་གཡས་དང་གཡོན་བཟུམ་སྦེ་དེ་ལས་ཏེ་བསྐྱངས་ཏེ་གི་སྦེ་རྒྱལ་ཁབ་ཆོས་དང་མཐུན་པའི་བསྐྱངས་ཏེ་གི་སྦེ་ད་ཨ་ནི་སྦེ་དེ་ནང་ཡོད་མི་གི་ལྷ་སྲིན་གདུག་པ་ཅན་འདི་ཚུ་བཏུལ། རྒྱལ་གྱི་ངན་པ་སྡིག་ཅན་གྱི་རྒྱལཔོ་འདི་ཚུ་ཚར་བཅད་དེ་གི་སྦེ་ད་ཨ་ནི་སྦེ་སྡོད་ནུག་ཟེར། དེ་ལས་ཏེ་རོ་འདི་གིས་གསུང་བཏངམ་ད་ལུ་དོ་རུང་རྒྱལ་པོ་བདེ་སྤྱོད་བཟང་པོ་ལམ་ཐག་རིང་འུ་སྡུག་ཆ་རོགས་མེད་ཟེར་ལ་སོགས་པའི་གི་རོ་འདི་གིས་གསུང་ཨ་ནི་བཟུམ་སྦེ་ཐེངས་དང་པོ་སྦེ་བཏང་མི་ངང་ལས་ཁོ་སེམས་ཡེངས་ཏེ་གི་སྦེ་འབད་ཞིནམ་དོ་རུང་ཁོ་གི་ཁ་ལས་གཏམ་ཤོར་སོ་སྦེ་ཟེར་ནུག། ཝ་བུ་ཚུ་འདི་ཚུ་ང་བཅས་ཁ་ཐུག་ལས་འབད་བ་ཅིན་གདོང་ཁ་ལས་འབད་བ་ཅིན་ཝ་ཨ་ནི་ཟ་འདྲེ་འདི་གནམ་མེད་ས་མེད་བསོད་བདེ་བསོད་ནམས་ཡོད་མི་ཅིག་སྨ་རེ་ཟེར། ཨིན་མས་ས། དེ་འབདཝ་ད་ཁོ་རའི་གི་གནས་བཟང་འདི་ཧེང་སྐལ་ར་ཁོ་ལུ་བཀའ་དྲིན་ཆེ་ཤོས་མས་སྨ་རེ་ཟེར། དེ་རུང་བཀའ་དྲིན་ཆེཝ་འདི་ཆེཝ་ཨིནམ་ཤེས་ཏེ་གི་སྦེ་ཏེ་ཁོ་གིས་དྲིན་ལན་འདི་ལེགས་ཤོམ་སྦེ་ར་འཇལ་ནུག་སྨ་རེ་ཟེར་ཨ་ནི་བཟུམ་གྱི་ལོ་རྒྱུས་ཅིག་སླབ་མས། སླབ་ཅིན་དོ་རུང་རོ་འདི་གིས་ཁོ་གི་བཟའ་ཟླ་འདི་གཙོ་བོ་གདན་ཆ་ཐེངས་མ་གསུམ་ནང་ལུ་རྒྱལ་པོ་བདེ་སྤྱོད་བཟང་པོའི་ཁ་ལས་གཏམ་ཤོར་སོ་ཟེར་བ་ཅིན་གདན་ཆ་ཐེངས་མ་གསུམ་བཟའ་ཟླ་ཁོ་ལུ་མེ་ཕུ་སྟེ་ཕུ་བཞག་འབད་ཞིནམ་དོ་རུང་རོ་འདི་གིས་བྱ་ཕུ་སྟེ་ཕུ་སྟེ་གི་སྦེ་དཔལ་རི་དུར་ཁྲོད་ཁ་ལུ་ཏེ་ལོག་ཡར་སོ་ཡི་ཟེར་ཨིན་པས་ལགས། དེ་ལས་ཏེ་རོ་ཁོ་མནོ་བསམ་བཏང་ཡི་ཟེར་འདུག། ཝའི་ཝའི་ང་ཅོ་ཅོ་གི་མི་ང་ངེ་གི་བླ་མ་གིས་ང་ལུ་རོ་ཁོ་གིས་ག་ཅི་སླབ་ཟེར་ཅི་རུང་ར་ག་ནི་མ་སླབ། གཏམ་ཚིག་དེ་ཅིག་ར་མ་སླབ་པར་སྡོད་ཟེར་གནམ་མེད་ས་མེད་བསླབ་བྱ་གནང་ནུག་ཟེར་ཅི་རུང་ར་ངེ་གི་སེམས་འདི་གིས་ཨ་ནི་སྦེ་ཡེངས་ཏེ་གི་སྦེ་ད་ང་ཐང་ཆད་སེམས་ཡེངས་མི་གི་སྟབས་ཀྱིས་སྦེ་རོ་ལུ་ད་ཨ་ནི་གཏམ་ཤོར་སོ་ཡི་ཟེར། ད་རོ་མེད་ཟེར་ཅི་རུང་བླ་མའི་སྐུ་མདུན་འགྱོ་རུང་ཁུངས་ག་ནི་མེད་ཟེར་མནོ། དོ་རུང་ལོག་སྟེ་གི་སྦེ་ཏེ་དུར་ཁྲོད་ཁར་འགྱོ་ཡི་ཟེར་ཨིན་པས་ལགས། ད་ཨ་ནི་གིས་ག་དེ་སྦེ་ཨིན་རུང་རོ་སྒྲུང་ལེའུ་12པ་འདི་དེ་ལས་ཏེ་རྫོགསཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་གིས་ག་ཅི་སྟོནམ་སྨོ་ཟེར་བ་ཅིན་བླ་མ་ལུ་ལོག་ལོག་ཆོས་སྐྱོང་ལུ་མི་ལོག་ཟེར་མི་འདི་ཏེ་བླམ་ཆོསཔ་ལུ་དེ་ལས་དད་པ་ཡིད་ཆེས་དང་ཨ་ནི་ཚུ་གི་ཐོག་ལས་ཞབས་ཏོག་ཞུ་མ་ཚུགས་རུང་བླམ་ཆོསཔ་ལས་ཨིན་མི་འདི་ཚུར་འདི་དབང་ཚད་ཁར་བཀལ་བང་མཛོད་ཁར་བཀལ་འབད་བ་ཅིན་རྒྱུ་ཆོས་སྐྱོང་འདི་ཚུ་གིས་ཐག་བཏང་མི་བཏུབ་ཟེར། རང་རང་གི་མི་བརྒྱུད་དང་བཅས་པ་ལུ་རང་ལུ་ལཱ་མ་ཁག་ཟེར་ཅི་རུང་རང་གི་མི་བརྒྱུད་ལུ་བ་འོང་ཟེར་གྱི་ལོ་རྒྱུས། དེ་ལས་རང་གི་བསོད་བདེ་བསོད་ནམས་འདི་ཡོད་པ་ཅིན་དེ་ལས་འདི་ག་ཅི་ག་ཏེ་ལས་འབད་ཟེར་ཅི་རུང་ར་རང་གི་བརྩོན་འགྲུས་སྙིང་རུས་རང་གི་བསོད་བདེ་བསོད་ནམས་འདི་ཡོད་པ་ཅིན་རང་གི་བྱ་བ་མཐར་ཕྱིན་ཟེར་ལོ་རྒྱུས་མས། ད་ཨ་ནི་རང་ལུ་བཀའ་དྲིན་ཅན་གྱི་རང་སྡོད་ས་ཐོནམ་ད་ལུ་ཐོན་ས་ཡོད་ཤུལ་མ་ལུ་རང་ལུ་བཀའ་དྲིན་ཆེ་དྲགས་ཀྱི་མི་འདི་ཚུ་ལུ་མཇལ་ནི་མེན་མས། བཀའ་དྲིན་གསབ་དགོ། དྲིན་ལན་གསབ་དགོ། དྲིན་ལན་འཇལ་དགོ་ཟེར་སླབ་མི་གི་ཏེ་ལོ་རྒྱུས་ཅིག་སྟོན་ནི་ཨིན་ཟེར་མས་ལགས། ད་ཨ་ནི་གིས་འབད་བ་ཅིན་རང་ཡང་དེ་ལས་བརྟེན་ཏེ་གིས་སྦེ་བྱ་བ་ལམ་འགྲོ་འདི་ཚུ་ལེགས་ཤོམ་སྦེ་འགྱོ་འོང་ཟེར་སྟོན་ནི་ཨིན་ཟེར་ཨིན་པས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་རེས་ང་བཅས་ར་རོ་སྒྲུང་ལེའུ་ཏེ་13པ་འདི་ཨིན་ཟེར་ཞུ་དོ་ལགས། ད་ ད་དེ་ལས་དོ་རུང་ང་བཅས་ར་ད་རྒྱལ་པོ་བདེ་སྤྱོད་བཟང་པོ་འདི་གིས་ད་དཔལ་གྱི་རི་གི་དུར་ཁྲོད་ཁ་ལུ་ཏེ་ལོག་འགྱོ་སྟེ་གི་སྦེ་དོ་རུང་ཁོ་གིས་ཏེ་རོ་འདི་ཡོད་ས་གི་ཤིང་འདི་གི་སྦོ་ལོགས་ཁར་འགྱོ་སྦེ་གྱི་ཅུ་ཐེངས་མ་ཅིག་རྐྱབ་སྦེ་ཞིནམ་ཏེ་དེ་སྦེ་སླབ་ཅི་ཟེར་ཨིན་པས་ལགས། དོ་རུང་བླ་མ་ཀླུ་སྒྲུབ་སྙིང་པོ་ཨིན་ཟེར། ང་ར་རྒྱལ་པོ་བདེ་སྤྱོད་བཟང་པོ་ཨིན་ཟེར། དྲ་བ་ལྕགས་ཀྱི་མི་བོ་ཨིན། ཞགས་པ་འཕྲུལ་གྱི་ཨ་ལོང་ཨིན་ཟེར། རལ་གྲི་ངང་མ་རྡོ་ཆུ་ཨིན། མར་སེང་སྲིད་པའི་འཛིན་མི་ཨིན་ཟེར། རོ་ཁྱོད་མར་བབས་ནི་སྨོ། ཏེ་ང་གིས་ཤིང་འདི་བརྡབ་བཏང་ནི་སྨོ་ཟེར་སླབ་ད་ལུ་ཏེ་རོ་འདི་གིས་ཡར་ལས་མར་བབས་འོང་ཨིན་ཟེར་ཨིན་པས་ལགས། དེ་ལས་དོ་རུང་ཁོ་གིས་ཏེ་ཐ་གི་པི་ཙ་སྦེ་བརྡུང་སྦེ་ཞིནམ་ཏེ་རོ་འདི་ཕད་ཅིག་འདི་ནང་བཙུགས། དེ་ལས་ཏེ་ཐག་པ་གིས་པི་ཙ་སྦེ་བསྡམས་སྦེ་དེ་ལས་ཏེ་སྒལ་པ་འབག་སྦེ་གོམ་ཐེངས་བདུན་དེ་ཅིག་འོངམ་ད་ལུ་དོ་རུང་རོ་འདི་གིས་སླབ་ཨིན་ཟེར་ཨིན་པས། རྒྱལ་པོ་རྒྱལ་པོ་ཟེར། ལམ་ཐག་རིངམ་མས་ཟེར། ཆ་རོགས་མིན་འདུག། ང་བཅས་ར་གཉིས་རྐྱངམ་ཅིག་ར་ཨིན་པས། ཏེ་གནམ་མེད་ས་མེད་ཨོམ་ཉལཝ་ཨིན་པས། ཡང་ཅིན་ཁྱོད་ཀྱིས་སྲུང་ཅིག་བཏང་ད། ཡང་ཅིན་ང་གིས་སྲུང་ཅིག་བཏང་གེ་ཟེར་སླབ་ད་ལུ་ཏེ་ཁོ་གིས་ཨའོ་རོ་འདི་གིས་རྒྱུས་ཆ་ཡོད་སྨ་རེ་ཟེར་མནོ་སྦེ་ག་ནི་མ་སླབ་པར་དོ་རུང་ཁུ་སིམ་སི་སྦེ་འོངམ་ད་ལུ་ཏེ་རོ་འདི་གིས་སླབ་ཨིན་ཟེར་ཨིན་པས། མི་ཐ་དུ་དུབ་ཁྱོད་ཀྱི་ཁ་ལས་འདི་གཏམ་མི་ཐོན་ནི་མས། ད་ར་དེ་འོ་འདི་ཁྱོད་ར་ང་གིས་སྲུང་ཅིག་བཏང་གེ། ཨ་ནི་ཉན་ད་སྨ་རེ་ཟེར་སླབ་སྦེ་འབད་ཞིནམ་དོ་རུང་རོ་འདི་གིས་ཁོ་གི་སྒལ་པ་ལས་མར་སྦེ་སྲུང་ཅིག་བཏང་ནི་འགོ་བཙུགས་ད་ཡི་ཟེར་ཨིན་པས་ལགས། ད་སྲུང་འདི་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ཧེ་མ་གཡུས་ཅིག་ནང་ལུ་ཏེ་དོ་རུང་རྒྱལཔོ་ཅིག་འདུག་ཟེར་ཨིན་པས་ལགས། གཡུས་ཅིག་ནང་ལུ། ཨ་ནི་རྒྱལཔོ་འདི་གི་མངའ་འོག་ནང་ལུ་དེ་ལས་ཏེ་ཞིང་ཁ་ལུ་ཏེ་སོ་ནམ་གྱི་ལཱ་འབདཝ་ད་ལུ་དེ་ལས་ཏེ་ཆུ་ཏེ་ཨ་ནི་སྦེ་སྐྱེ་ནི་གི་ཏེ་ཆུ་གི་རྐ་ཏེ་ཅིག་ཡོད་པས་ཟེར་མས། ཆུ་སྦོམ་ཅིག་ཡོད་པས་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཆུ་འདི་གི་རྐ་མགོ་ལུ་ཏེ་ང་བཅས་བཟུམ་ཅིག་འབད་བ་ཅིན་ཀླུ་ཅིག་དང་བདུད་ཅིག་ཡོད་པས་ཟེར་ཨིན་པས་ལགས། ད་ཨ་ནི་ཀླུ་འདི་དང་བདུད་འདི་གིས་ཏེ་ཆུ་འདི་བཀག་སྟེ་གི་སྦེ་ཆུ་མར་ཞིང་ཁ་ལུ་ལེགས་ཤོམ་སྦེ་ཆུ་འདི་བཏང་མི་བཏུབ་པས། ད་ཨ་ནི་ཆུ་འདི་ཁོང་གཉིས་ཆ་བཀག་སྟེ་བཞག་སྦེ་ཏེ་ཆུ་འདི་མར་ཏེ་བཏང་དགོ་པ་ཅིན་ལོ་རེ་ནང་ལུ་ཁོང་གཉིས་ཀྱིས་ལྟོ་བཟུམ་སྦེ་ཏེ་མི་རེ་ཨིན་ཅི་མིན་ཅི་ད་ཨ་ནི་སྦེ་བཏང་དགོཔ་སྦེ་ཡོད་པས་ཟེར་ཨིན་པས་ལགས། ཏེ་མི་རེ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 ་ཡང་མ་བཏང་པ་ཅིན་ཁོང་ར་གཉིས་ངོ་མ་སྦེ་ཀླུ་བདུད་གཉིས་འདི་གཡུས་ཁར་ཐོན་ཞིནམ་ལས་ཀླུ་བདུད་འདི་གིས་གཡུས་ཁར་ཐོན་ཞིནམ་ལས་དེ་ལས་མི་འདི་ཚུ་ཟ་བཅོམ་ཏེ་ཨ་ནི་སྦེ་འབདཝ་ཨིན་ཟེར་ཨིན་པས་ལགས། ཏེ་ཨ་ནི་ལུ་ད་དེ་ལས་ཏེ་ཆུ་རྐྱལ་རན་པའི་སྒང་ལས་ད་གཡུས་ཁར་འོང་སྟེ་གི་སྦེ་མི་ག་ར་གཡུས་འདི་མེད་པར་སྟོངམ་ཐོན་མི་འདི་དེ་འོ་འདི་ང་བཅས་ཆ་ཁྱབ་ཀྱི་གྲལ་ཁ་ལས་ཤོ་རྐྱབ་སྟེ་གི་སྦེ་ཀོ་རྐྱབ་སྦེ་ལོ་རེ་ནང་ལུ་མི་རེ་ད་ཨ་ནི་སྦེ་འགྱོ་ནི་སྦེ། དེ་ལས་ཏེ་ཁོང་ར་ཆ་ཁྱབ་ཁ་ཚིག་བཟོ། དེ་ལས་རྒྱལཔོ་གིས་བཀའ་གནང་སྟེ་སྦེ་ད་ཨ་ནི་ནང་ལུ་དྲག་ཤོས་མེད་ཟེར་ཨིན་པས་ལགས། རྒྱལཔོ་ཡར་ལྟོ་བཞག་པའི་སྒང་ལས་རྒྱལཔོ་གི་སྲས་ཨིན་རུང་བློན་པོ་ཨིན་རུང་བློན་པོ་གི་བུ་ཨིན་རུང་ཕྱུགཔོ་ཨིན་རུང་སྤྱང་ཀ་ཨིན་རུང་ཨ་ནི་འདི་ནང་ལུ་ཡོད་མི་གི་རྒྱལ་ཁབ་ནང་ཡོད་མི་མི་ག་ར་གཡུས་འདི་ནང་ཡོད་མི་མི་ག་ར་ཤོ་རྐྱབ་ས་ང་བཅས་འབད་བ་ཅིན་ཁྱིམ་གུང་པ་རེ་ལས་མི་རེ་ཐོན་ཞིནམ་ལས་ཤོ་རྐྱབ་དགོ་ཟེར་མས། ཨ་ནི་ཤོ་རྐྱབ་ད་ལུ་ཤོ་ག་ཕམ་མི་འདི་ག་ཆུང་ཀུ་ཐོན་མི་འདི་ད་ཨ་ནི་ཀླུ་བདུད་འདི་གིས་དེ་ལས་ཏེ་ལྟོ་སྦེ་འགྱོ་དགོ་ཟེར་ཨིན་པས་ལགས། དེ་ནམ་ཅིག་གི་ཚེ་དེ་ཁོང་དམ་བཏགས་ཚུགས་པའི་གི་དུས་ཚོད་ཅིག་ཐོན་འོང་། ཏེ་དེ་ཁོང་ལུ་དམ་བཏགས་མ་ཚུགས་ཚུན་ཚོད་ནང་འཁོད་ལུ་ཏེ་ཐབས་ར་མིན་ནུག། ད་ག་ར་ཤི་འོང་འདི་དེ་ལས་ཏེ་ང་བཅས་ར་མི་གཅིག་ཀོ་རྐྱབ་སྦེ་ཤོ་རྐྱབ་ཞིནམ་ཨ་ནི་ཀོ་རྐྱབ་འབོ་མི་འདི་འགྱོ་བ་ཅིན་དྲག་ཟེར་ད་ཨ་ནི་སྦེ་ར་སྡོད་སྡོད་པའི་ཚེ་ན་ཏེ་ཁོང་ནི་ལཱ་ཁག་མ་སོང་ཀླུ་བདུད་ལུ། ཏེ་ཞིང་ཁར་ཆུ་འདི་མ་བསྐྱལ་བ་ཅིན་འདི་དེ་ལས་ཏེ་མ་བཏུབ། དེ་ལས་ཏེ་མི་མ་བཏང་པ་ཅིན་མར་གཡུས་ཁ་ལས་མར་ཡར་ཐོན་ཏེ་གི་སྦེ་ཀླུ་བདུད་འདི་ཚུ་གིས་མི་ངོ་མ་སྦེ་ཟ་སྡོད་དེ་གི་སྦེ། ད་ཨ་ནི་སྦེ་ར་སྡོདཔ་ད་ལུ་དེ་ལས་ཏེ་ཀོ་རྐྱབ་རྐྱབ་ཤོ་རྐྱབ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 ་འབདཝ་ད་འབད་བ་ཅིན་ཏེ་ཚར་གཅིག་འབདཝ་ད་འབད་བ་ཅིན་ཤོ་རྐྱབ་ད་འབད་བ་ཅིན་ཀོ་རྐྱབ་འདི་གཡུས་འདི་ནང་གི་རྒྱལ་པོའི་གི་སྲས་འདི་ལུ་ཕོག་ཅི་ཟེར་ཨིན་པས་ལགས། དེ་ཚེ་ཤོ་རྐྱབ་ད་འབད་བ་ཅིན་ཤོ་འདི་ཨ་ནི་གཡུས་འདི་ནང་གི་རྒྱལ་པོའི་སྲས་འདི་ལུ་ཕོག་ཅི་ཟེར་ཨིན་པས། ད་ཨ་ནི་འདི་ལུ་དེ་ལས་ཏེ་རྒྱལཔོ་དང་འབངས་མི་སེར་དང་ག་ར་ནག་ཏོག་སྟེ་གི་སྦེ། དེ་ལས་ཏེ་རྒྱལཔོ་གིས་བཀའ་གནང་མ་ཚུགས། ཧེ་མ་ལས་ཁ་ཚིག་བཟོ་ཁོ་རའི་བཀའ་གནང་ནུག་འབད་ནི་འདི་གིས་ངེ་གི་བུ་འདི་ངེ་གི་སྲས་འདི་བཏང་ནི་མེད་ཟེར་རྒྱལཔོ་གིས་གསུངས་མ་ཚུགས། དེ་ལས་ཏེ་འབངས་མི་སེར་འདི་ཚུ་གིས་རང་རང་སོ་སོ་གི་སྲོག་འདི་ཕངས་ནི་འདི་གིས་ག་གིས་ང་འགྱོ་གེ་ཟེར་སླབ་མ་བཏུབ་པས། དེ་ཚེ་དེ་ནང་འཛོམས་མི་འདི་ཚུ་གཅིག་གིས་གཅིག་གི་གདོང་བལྟ། ཏེ་ཨ་ནི་སྦེ་ག་ཅི་འབདཝ་དྲག་ག་གུ་ཅི་འབདཝ་དྲག་ག་མ་ཤེས་པར་སྡོད་པའི་བར་ན་ཁོ་ལུ་ད་ཨ་ནི་གཡུས་འདི་ནང་ལུ་ མི་སྤྱང་ཀ་སྤྱང་ཀ་ཐ་དུ་ཐ་དུ་བཟའ་ཚང་གཉིས་ཡོད་ཟེར་མས། ད་ཨ་ནི་གཉིས་ལུ་ཏེ་བུ་ཅིག་ཡོད་པས་ཟེར་ཨིན་པས་ལགས། ད་ཨ་ནི་བུ་འདི་གིས་མནོ་བསམ་བཏང་ཡི་ཟེར་མས། ཝའི་ད་ད་རིས་ཤོ་འདི་བརྐོ་རྐྱབ་སྟེ་ཏེ་རྒྱལ་པོའི་སྲས་འདི་ཁར་ཕོག་ཅི། ཏེ་ཁོ་ཨིན་ཅི་མིན་ཅི་འགྱོ་ར་འགྱོ་དགོ། ཁོ་མ་འགྱོ་བ་ཅིན་ཏེ་ཀླུ་བདུད་འདི་ཚུ་གིས་ཆོས་ཡང་བཏང་མ་བཏུབ་མ་ཚད་དེ་ལས་དོ་རུང་གཡུས་ཁ་ལུ་མ་འོང་སྟེ་གི་སྦེ་མི་ག་ར་རབ་བཅད་ནི་ཉེན་ཁ་ཡོད། ད་ད་རིས་ང་མི་ཡུལ་ལུ་སྡོད་རུང་ཏེ་མི་གི་གྲངས་སུ་མི་ཚུད་པས་ཟེར། བཟའ་ནི་འཐུང་ནི་མིན་འདུག། སྟབས་བདེ་དོན་ག་ནི་མིན་འདུག། མི་ཡུལ་ལུ་སྡོད་རུང་ཏེ་མི་དང་གི་ད་དེ་ཚུ་གི་ཁེ་ཕན་འདི་ང་བཅས་ཀྱིས་ག་ནི་སྤྱོད་མི་ཚུགས་པས། ད་དེ་འབདཝ་ད་རྒྱལ་པོའི་སྲས་འདི་གི་ཚབ་སྦེ་ད་རིས་ང་ཡར་སོང་ནི་ཨིན་ཟེར། ང་ཡར་སོང་པ་ཅིན་ཏེ་ངེ་གི་ཕམ་གཉིས་སྟབས་བདེ་ཏོག་ཏོ་ཅིག་འོང་ནི་ཨིན་མས་ཟེར་མནོ་བསམ་བཏང་སྟེ་གི་སྦེ་ཞིནམ་ལས་ཏེ་ཁོ་གིས་ཏེ་ཡར་ལོང་མི་ཞིནམ་ཏེ་ཞུ་ཡི་ཟེར་ཨིན་པས་ལགས། ད་རྒྱལ་པོའི་སྲས་ལུ་འདི་ལུ་བརྐོ་རྐྱབ་ཕོག་ཅི་ལུ་ད་ཁོ་འགྱོ་ནི་གི་ཐབས་མེད་ཟེར། ད་ད་རིས་རྒྱལ་པོའི་གི་སྲས་ཀྱི་ཚབ་མ་སྦེ་ཏེ་ང་གིས་འགྱོ་ནི་ཨིན་ཟེར་ལགས། ད་ང་ལུ་ཡོད་རུང་མེད་རུང་ཕམ་རྒན་རྒས་གཉིས་འོང་མི། ཨ་ནི་ཕམ་རྒན་རྒས་གཉིས་མི་ཚེ་གཅིག་ལང་མི་གི་བཟའ་ནི་འཐུང་ནི་འདི་ཚུ་རྒྱལཔོ་རིན་པོ་ཆེ་གིས་སྐྱིད་སྡུག་གཟིགས་དགོ་ཟེར། ངེའི་རྒན་རྒས་གཉིས་ཀྱི་མི་ཚེ་གཅིག་འདི་ཕམ་རྒན་རྒས་གཉིས་ཀྱི་མི་ཚེ་གཅིག་འདི་ཏེ་རྒྱལཔོ་ཁྱོད་ར་གིས་ར་དེ་ལས་ཏེ་བཀའ་དྲིན་བསྐྱང་དགོ་ཟེར། རྒྱུ་ནོར་ལོངས་སྤྱོད་ཨིན་རུང་གཡོག་རྐྱབ་མི་ཨིན་རུང་ག་ཅི་གི་ཁ་ཐུག་ལས་འབད་རུང་ར། ད་དེ་ལས་ང་ཏེ་ད་སྡོད་རུང་མི་དང་མི་གི་དེམ་འདི་མི་གི་གྲངས་སུ་ར་མིན་འདུག། དེ་འབདཝ་ད་ཤི་སོང་རུང་ང་དྲག་པས། ཏེ་ཁྱོད་ལོ་གཅིག་གི་ཏེ་འགན་འདི་ང་འབག། རྒྱལ་པོའི་སྲས་ཀྱི་ཚབ་མ་འདི་ཏེ་ང་གིས་ཏེ་འབད་ནི་ཨིན་ཟེར་ཨ་ནི་སྦེ་ཞུཝ་ད་ལུ་ད་དེ་ལས་ཏེ་རྒྱལ་པོའི་ཡབ་སྲས་གཉིས་གནམ་མེད་ས་མེད་ཐུགས་མཉེས། དེ་ལས་ཏེ་དེ་ནང་གི་མི་སེར་འདི་ཚུ་ག་ར་ངལ་རངས་ཏེ་གི་སྦེ་ད་ཁོ་གིས་ཏེ་ཞུ་ཡི་ཟེར་ཨིན་མས་ལགས། རྒྱལཔོ་ཐུགས་ཁྲལ་གནང་མི་དགོ་ཟེར། ཐུགས་ཚ་གྱང་བཞེས་མི་དགོ་ཟེར། རྒྱལ་པོའི་སྲས་འདི་འདི་བྱོན་སོང་པ་ཅིན་ང་བཅས་ཀྱི་ཡུལ་འདི་ནང་ལུ་རྒྱལ་རྒྱུད་ཆེ་འོང་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་སླབ། དེ་ལས་ད་ཡུལ་འདི་ནང་གི་ཆ་ར་མི་སེར་ཆ་ཁྱབ་སྦེ་དེ་ལས་ཏེ་སེམས་ཚ་གྱང་ལང་མི་དགོ། ད་རིས་ང་གིས་འགྱོ་ནི་ཨིན་ཟེར། ངེའི་ཕམ་རྒན་རྒས་གཉིས་འདི་ལུ་བཟའ་ནི་འཐུང་ནི་དེ་ལས་ཏེ་ད་བསྟུན་ཏེ་སྦེ་གི་ཤི་བའི་གི་ཤུལ་མ་ལུ་དགེ་རྩ་འདི་ཚུ་དེ་ལས་མི་གཞན་དུ་ལྷག་མ་ཚུགས་པའི་སྒོ་ལས་མི་གཞན་དུ་མ་ཤིཝ་ཅིག་རྒྱལ་པོ་རིན་པོ་ཆེ་གིས་སྐྱིད་སྡུག་གཟིགས་དགོ་ཟེར། ཏེ་ང་འདི་ནང་མ་ཤི་བར་སྡོད་རུང་ང་གི་ཕམ་གཉིས་ལེགས་ཤོམ་སྦེ་གསོ་མི་ཚུགས་པས། ཤི་བའི་རྟིང་བདའ་སྟེ་དགེ་རྩ་ཡང་ང་གིས་ཚ་ཁ་ཚུད་ཏོག་ཏོ་ཅིག་འབད་མི་ཚུགས་ནི་མས། ད་ང་བཟུམ་མའི་གི་མི་འདི་ང་ཤི་ནི་ལུ་ཡང་འཚེར་ནི་མེདཔ་ཡར་སོ་ཡི་ཟེར། དེ་ལས་ཤི་ནི་ལུ་ཡང་ད་འདྲོག་ནི་མེདཔ་ཡར་སོ་ཡི། ད་ང་གིས་ཤིཝ་དང་མ་ཤིཝ་སྡོདཔ་དང་ཁྱད་པར་ག་ནི་ཡང་མིན་འདུག། ཏེ་ང་གིས་ཕྱག་ཞུ་གེ་ཟེར་སླབ་སྦེ་དེ་ལས་ཏེ་ཁོ་འགྱོ་ནི་གི་གྲ་སྒྲིག་རྐྱབ་ཅི་ཟེར་ཨིན་པས། དེ་ལས་ཏེ་ཁོ་འགྱོ་རནམ་ད་ལུ་ཏེ་རྒྱལཔོ་གིས་ད་ཁྱོད་ཚ་གྱང་ལང་མི་དགོ། ཏེ་ད་ནི་འདི་ར་ཁྱོད་ཀྱི་དེ་ལས་ཏེ་ཕམ་རྒན་རྒས་གཉིས་འདི་ཨིན་པ་ཅིན་ད་དེ་ཚུ་ལུ་ཏེ་ད་ང་བཅས་ཀྱིས་ང་ར་གིས་བལྟ་འོང་ཟེར། ད་ཁྱོད་བདེན་འཛིན་མ་རེ་བ་ཅིན་ཁྱོད་ཚ་གྱང་ལང་པ་ཅིན་ཟེར་རྒྱལཔོ་གིས་ཏེ་ང་བཅས་བཟུམ་ཅིག་འབད་བ་ཅིན་གན་རྐྱལ་བཟོ་འབག་དང་མནའ་འདི་ཚུ་བསྐྱལ་སྦེ་དེ་ལས་ཏེ་ཨ་ནི་སྦེ་འབད་སྦེ་ཏེ་ཕམ་རྒན་རྒས་གཉིས་འདི་གནམ་མེད་ས་མེད་བུ་གཅིག་བ་མིན་འདུག་ཟེར། གཅིག་འདི་ཏེ་ཁོ་འགྱོ་བའི་སྒང་ལས་ར་ཤི་བར་འགྱོཝ་ཨིན་པས། ཏེ་ད་ཨ་ནི་གི་སྡུག་བསྔལ་འདི་ཏེ་བཟོད་མ་ཚུགས་ཟེར་ཅི་རུང་ར་ཏེ་རོགས་ཁོ་གིས་ཏེ་གཞན་དོན་གྱི་མནོ་བསམ་བཏང་། ལྷག་བསམ་གྱི་མནོ་བསམ་བཏང་། ཕམ་ཁོ་ར་གི་མནོ་བསམ་བཏང་། རྒྱལ་པོའི་གི་རྒྱལ་རྒྱུད་ཀྱི་མནོ་བསམ་བཏང་། རྒྱལ་ཁབ་ཀྱི་མནོ་བསམ་བཏང་འགྱོ་འགྱོ་འབད་ནི་འདི་གིས་ཏེ་འབད་ཐབས་འདི་ག་ནི་མེད་པས། དེ་ལས་ཏེ་ཁོ་དེ་ལས་ཏེ་ད་ཁོ་ར་གིས་འབག་དགོ་མི་གི་དེ་ལས་བཞེས་སྒོ་འདི་དེ་ཚུ་ནུབ་ཅིག་ཟ་ནི་གི་བཞེས་སྒོ་ཨིན་འདུག་ཏེ། ད་ཨ་ནི་འདི་ཚུ་འབག་སྦེ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏོག་ཙེ་ས་བརྐོ་ནི་གི་ཏེ་ཆུ་བཀལ་ནི་གི་ཏོག་ཙེ་ཅིག་འབག་སྦེ་ཏེ་ཁོ་ནཱ་ལས་སྦེ་སོང་ཡི་ཟེར་ཨིན་པས་ལགས། ཏེ་དེ་ཚུ་ཕྱི་རུ་ཁོ་ཡང་ཏེ་ད་ཚེ་འདི་ད་རུང་སྡོད་ནི་གི་ཚེ་མེད་ཟེར་མནོ་བསམ་བཏང་། ད་ད་རེས་འདི་ཏེ་ག་དེ་སྦེ་འབད་རུང་འབད་དགོ་ཟེར་མནོ་བསམ་བཏང་། ཏེ་ཁོ་ཏོག་ཙེ་འདི་གིས་ཏེ་ཆུ་འདི་བརྐོ་སྟེ་ཆུ་འདི་མ་བཏུབ་བཏུབ་སྦེ་གཡུས་ཁ་ལས་མར་བཏང་བཞག་སྦེ་ད་ད་རེས་ཕྱི་རུ་ཤི་ནི་ཨིན་སྨ་རེ་ཟེར་མནོ་བསམ་བཏང་། དེ་ལས་ཨ་ནི་ཁ་ལུ་ཏེ་ཆུ་འདི་གི་རྐང་གུ་ལུ་ཉལ་སྦེ་སྡོད་སྡོདཔ་ཨིན་ཟེར་མས། ཆུའི་རྐང་གུ་ལུ་ཉལ་སྦེ་སྡོད་སྡོདཔ་ཨིན་ཟེར། དེ་ཚེ་ཕྱི་རུ་ག་ནི་འོང་ནི་མིན་འདུག་ཟེར་མས། ཁོ་བཟའ་མི་ར་ཐོན་ནི་མིན་འདུག་ཟེར་ཨིན་པས་ལགས། དེ་ཚེ་དེ་ས་སུ་ཅིག་འབད་རུང་ལུས་ཟེར་མས། མི་གི་ནངས་པ་ཉིམ་ཤར་སྦེ་ཏེ་ཁོ་གིས་ག་ཅི་ཟེར་མི་འདི་ཨིན་ན་སྨོ་ཟེར་ཏེ་ཨ་ནི་ཤིང་ཅིག་འདུག་ཟེར་མས། ད་ཨ་ནི་ཤིང་འདི་ཁ་ལས་མར་འདི་སྦེ་ཏེ་ཁོ་གིས་གྱིབ་མ་ནང་འཛུལ་སྦེ་བལྟ་སྟེ་སོང་སྦེ་ཟེར་པ། ཤིང་འདི་གི་རྩ་བ་ལུ་སྦུལ་སྦོམ་སྦོམ་ཅིག་དང་རུས་སྦལ་ཅིག་རུས་སྦལ་སྦོམ་སྦོམ་ཅིག་གནམ་མེད་ས་མེད་སྐད་རྐྱབ་སྟེ་འཐབ་དེས་ཟེར་ཨིན་པས་ལགས། ཁྱོད་ཡང་ག་ཅི་ཟེར་ན་ཅིག་མེན་ལོ། ཁྱོད་ཨིན་ལོ་ང་མེན་ལོ། ཁྱོད་འཐབ་ད་ལུ་ག་དེ་སྦེ་འཐབ་སྨོ་ཟེར་བ་ཅིན་ཏེ་ཁོ་གིས་ནཱ་དེ་སྦེ་ཉན་ད་སོང་པ་ཅིན་དེ་ལས་ཏེ་རུས་སྦལ་འདི་གིས་སྦུལ་འདི་ལུ་སླབ་མས་ཟེར་མས། མདང་ཕྱི་རུ་ཨ་ནི་ནང་ལུ་ང་བཅས་ཀྱིས་ལྟོ་འདི་རོགས་མི་འདི་ཀྲིག་ཀྲི་སྦེ་འོང་ཡི་ཟེར། ད་ཨ་ནི་འདི་ང་བཅས་མདང་ཕྱི་རུ་ཟམ་པ་བཟུང་མི་འདི་ཨ་ནི་ཁྱོད་ཀྱིས་འབད་བཞག་གི་ཨིན་ཟེར། ཁྱོད་ཀྱིས་ལེན་མི་ཨིན་ཟེར་ཨ་ནི་སླབ་ཟེར་མས། ཏེ་སྦུལ་འདི་གིས་སླབ་ཟེར་མས། སྦུལ་འདི་གིས་རུས་སྦལ་ང་མེན་ཁྱོད་ཨིན་ཟེར་ཨ་ནི་འདི། དེ་ལས་ཏེ་ཁྱོད་དེ་བ་ཧཝ་ཅིག་སྦེ་མཐོང་པ་ཅིན་ཁྱོད་དེ་བ་ཧཝ་ཅིག་སྦེ་མཐོང་པ་ཅིན་ཏེ་ང་བཅས་མདང་ཕྱི་རུ་ལས་ཁོ་ཟ་སོང་འོང་ཟེར། ཁྱོད་འདི་ཨ་ནི་ཕྱི་སོང་ནི་འདི་གིས་ཏེ་ང་བཅས་མདང་ཕྱི་རུ་ཁོ་ཟ་མ་ཚུགས་པར་ཨ་ནི་སྦེ་ལུས་སོང་པའི་ཨིན་ཟེར། ཏེ་ལྟོ་ར་སྦུལ་འདི་གིས་སླབ་ཨིན་ཟེར་ཨིན་པས། དེ་མེན། ང་ཕྱི་སོང་རུང་ཏེ་ཁྱོད་ཀྱིས་ཁྱོད་སྣ་ལྟར་མ་ཁྱེར་བར་ཁྱོད་ཀྱིས་སྡོད་སྡོདཔ་ཨིན་པས་ཟེར། ད་ཨ་ནི་བཟུམ་སྦེ་ཕར་སླབ་ཚུར་སླབ། དེ་ལས་ཁོང་ར་གཉིས་རྒྱབ་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་ཁོང་ར་གཉིས་ཡུདཔ་ཅིག་ཁ་ལས་འཛིང་གནམ་མེད་ས་མེད་འཛིང་། དེ་ལས་ཏེ་གཅིག་གིས་གཅིག་རྡོ་བཏབ་ཡར་ཡར་དྲུད་མར་མར་འཐེན། ག་དེ་སྦེ་འབད་ཟེར་ཅི་རུང་ར་དེ་ལས་ཏེ་ཁོང་གཉིས་གཅིག་གིས་གཅིག་ལས་རྒྱལ་ཁབ་ས་ར་སྤུ་ལས་ར་དེ་ལས་ཏེ་ཕྱེ་མ་ཚུགས་ཟེར་ཨིན་པས་ལགས། ད་དེ་ལས་ཏེ་ཡུདཔ་ཅིག་ཁ་ལས་ཏེ་ཁོང་ར་གཉིས་བློ་སླབ་ཨིན་ཟེར་ཨིན་པས་ལགས། དེ་ལས་ཏེ་རུས་སྦལ་འདི་གིས་སླབ་ཨིན་ཟེར་ཨིན་པས། དེ་འབདཝ་ད་མི་ཁྱོད་ཤི་སོང་པ་ཅིན་ཁྱོད་དྲག་པས་ཟེར། ཁྱོད་ཤི་སོང་པ་ཅིན་ཁྱོད་དྲག་པས། ཏེ་ཁྱོད་བསད་ཞིནམ་ལས་ཁྱོད་བསད་ཞིནམ་ལས་དེ་ལས་ཏེ་ཤ་ལྟོ་འདི་མེན་པར་ཨ་ནི་ཁོལ་མོ་སྦེ་གཡུས་ཁ་ལུ་མར་བཏང་སོང་པ་ཅིན་དེ་ལས་ཏེ་ཁྱོད་ཀྱི་ལོ་ཁ་ལས་མར་ལུ་བཅུག་པའི་སྒང་ལས་ག་ར་དེ་ལས་ཏེ་བསད་སྦེ་ཐོན་ནི་ཡོད་དོ་མས། ཐོན་ནི་ཨིན་ཟེར། ཨ་ནི་འབད་ནི་འདི་ཁྱོད་བསད་ད་ཨ་ནི་སྦེ་འབད་དགོ་ནི་མས། ཁྱོད་མ་ཤི་བར་སྡོད་དོ་བའི་གི་ཁེ་ཕན་ག་ནི་མིན་ནུག། དེ་འབདཝ་ཁྱོད་ཤི་སོང་པ་ཅིན་ཏེ་ཨ་ནི་ཁྱོད་ཀྱི་རོ་འདི་རྩ་བའི་ཆུང་ཆུང་སྦེ་ཁོལ་མོ་བཏང་ད་པ་ཅིན་ཏེ་ཁ་ལས་མར་བཅུག་ས་ཅིག་འདི་བསད་སྦེ་ཐོན་ནི་ཨིན་ཟེར། ཨ་ནི་དྲག་ནི་མས་ཟེར། ཨ་ནི་གིས་ཕན་ཐོགས་ནི་མས། ཁྱོད་མ་ཤི་བར་སྡོད་དོ་བའི་གི་དེ་ལས་ཏེ་ཕན་ཐོགས་ག་ནི་མིན་ནུག་ཟེརཝ་ད་ལུ་དེ་ལས་ཏེ་སྦུལ་འདི་གིས་སླབ་ཨིན་ཟེར་མས། སྦུལ་འདི་གིས་སླབ་ཨིན་ཟེར་མས། དེ་འདི་ཁྱོད་ར་ཤི་སོང་པ་ཅིན་དྲག་པས་ཟེར། ཁྱོད་བསད་ཞིནམ་ལས་ཁྱོད་ཀྱི་རོ་འདི་དར་དང་གོས་ཆེན་གྱི་སྦུག་ལུ་སྤུར་ཞིནམ་ལས་རྒྱལ་པོའི་གི་བང་མཛོད་ནང་བཞག་པ་ཅིན་རྒྱུ་ནོར་ལོངས་སྤྱོད་དཀའ་ཚེགས་མེད་པར་སྦེ་ཡིད་བཞིན་གྱི་ནོར་བུ་སྦེ་འགྱུར་ནི་ཨིན་ཟེར། ཁྱོད་མ་ཤི་བར་སྡོད་དོ་བའི་གི་ཁྱོད་ཁེ་ཕན་ག་ནི་མིན་ནུག། དེ་འབདཝ་ད་ཁྱོད་བསད་ཞིནམ་ལས་ཨ་ནི་རྒྱལ་པོའི་བང་མཛོད་ནང་བཙུགས་བཞག་པ་ཅིན་ཏེ་རྒྱལ་པོའི་བང་མཛོད་ལུ་དེ་ལས་རྒྱུ་ནོར་ལོངས་སྤྱོད་འདི་ཚུ་དཀའ་ཚེགས་མེད་པར་སྦེ་འབྱུང་ནོར་བུ་སྦེ་འགྱུར་ནི་ཨིན་ཟེར། ད་ཨ་ནི་སྦེ་སྡོད་དེ་གིས་སྦེ་ཏེ་དེ་ལས་དོ་རུང་ཁོང་གཉིས་འཛིང་། ང་ཁྱོད་ཤིཝ་དྲག་ལོ། ང་ཤིཝ་དེ་ཁྱོད་བསད་ནི་ཨིན་ལོ་ཟེར་ཏེ་འཛིང་། ད་ཨ་ནི་འབདཝ་ད་ལུ་དྲོ་པ་ལས་འགོ་བཙུགས་ཏེ་གིས་སྦེ་ཕྱི་རུ་ཁམས་ཚུན་ཚོད་ཨ་ནི་སྦེ་གནམ་མེད་ས་མེད་འཛིང་སྟེ་གིས་སྦེ་ཡུདཔ་ཅིག་ཁ་ལས་ཁོང་ར་གཉིས་འུ་སྡུག་ཐང་ཆད་དེ་གིས་སྦེ་ཁེ་ཀོ་ནུས་པ་འདྲན་འདྲ་སྟོབས་ཤུགས་འདྲན་འདྲ་ཡོད་ནི་དེ་གིས་ཐང་ཆད་དེ་གིས་སྦེ་འུ་སྡུག་སྟེ་གིས་སྦེ་ཁོང་ར་གཉིས་ཀྱི་ཤུགས་ཀྱིས་སྦེ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཤི་མ་ཤི་ཅིག་ཁར་ལྷོད་ཅི་ཟེར་མས། རོ་ལུ་འགྱུར་མ་འགྱུར་ཅིག་ཁར་ཡར་ལོང་ཐལ་མར་ཐལ་ཅིག་སྦེ་ཨ་ནི་སྡོད་པའི་གི་བར་ན་ཁོ་ལུ་ཁོ་གིས་ཙང་དང་ཤིང་ཁ་ལས་མར་འབོ་སྦེ་ཞོན། དེ་ལས་ཏེ་རུས་སྦལ་འདི་དང་སྦུལ་འདི་གི་མགུ་ཏོ་ཁ་ལུ་ཏོག་ཙི་ཐལ་མ་རེ་རྐྱབ་ཅི་སྦེ་ཞོན། ཁོང་གཉིས་དེ་ནང་ར་བསད་བཏང་ཡི་ཟེར་ཨིན་པས་ལགས། ད་དེ་ལས་ཁོ་ར་གཉིས་ཀྱིས་ཁོང་གཉིས་ཀྱིས་སླབ་མི་གི་གཏམ་འདི་བདེན་ག་མི་བདེན་ལྟ་བ་འདི་ལྟ་ནི་གི་དོན་དག་ལུ་དེ་ལས་ཏེ་དང་པ་ར་ཁོ་གིས་སྦུལ་འདི་རྩ་བའི་ཆུ་བཤལ་སྦེ་ཁོ་གིས་ཁྱི་མོ་བཏང་ད་ཨིན་ཟེར་མས། ཁྱི་མོ་བཏང་སྦེ་འབད་ཞིནམ་ཁ་ལས་ཁོ་ལས་ཧ་ཟེར་ཨ་ནི་སྦེ་འབད་བ་ཅིན་ཁོའི་ཁ་ལས་མར་པུ་ར་བསད་སྦེ་ཐོན་མས་ཟེར་མས། ཁོ་གི་ཁ་ལས་མར་ལུ་ལགས་སྦུལ་འདི་ཟ་དོ་འདི་གིས་ཧའོ་བདེན་ར་བདེན་མས་ཟེར་ཁོ་ཧ་ལས་ཡིད་ཆེས་ཏེ་གིས་སྦེ་དེ་ལས་ཏེ་རུས་སྦལ་གྱི་རོ་འདི་དེ་ལས་ཏེ་ཁོ་གིས་འབག་སྦེ་ཏེ་ཁོ་ལོག་སྟེ་གཡུས་ཁར་སོང་ཡི་ཟེར་ཨིན་པས་ལགས། ཁོ་གཡུས་ཁར་སོང་། ད་གཡུས་ཁར་ལྷོདཔ་ད་ལུ་ཏེ་ཁོ་གིས་དང་པ་ར་ཁོ་མི་བསམ་པ་བཟང་དྲགས་ཅིག་ཡོད་དོ་མས། དེ་ལས་ཏེ་རྒྱལ་པོའི་གི་ཕོ་བྲང་ནང་བཅར། རྒྱལ་པོའི་སྐུ་མདུན་བཅར། ལོ་རྒྱུས་འདི་ཚུ་ཞུ་བའི་ངང་ལས་གཡུས་ཁ་གི་མི་འདི་ཚུ་ཡང་ཏེ་ཧ་ལས་ཡིད་ཆེས། དེ་ལས་ཏེ་ཁྱོད་མ་ཟ་བར་ག་དེ་སྦེ་ལོག་འོང་སྨོ་ཟེར་ཏེ། ཆུ་འདི་ཏེ་ལོ་ཧེ་མ་སྦོམ་སྦེ་གནམ་མེད་ས་མེད་ཆུ་སྦོམ་སྦེ་མཐོང་ཡི་ཟེར། ཏེ་ཆུ་སྦོམ་སྦེ་ཨ་ནི་འོང་ཟེར་བལྟ་བ་ཅིན་ཁྱོད་ཟ་དཔ་བཟུམ་སྦེ་མནོ་བསམ་བཏང་ཡི། ཁྱོད་ལུ་སྐྱོན་ག་ནི་ཡང་མ་བྱུང་པས་ཟེར་ལོ་རྒྱུས་འདི་ཚུ་ཨ་ནི་སྦེ་གནམ་མེད་ས་མེད་དགའ་ཚོར་སྐྱེས། ཆུ་ཡང་ལོ་ཨ་རྟག་དང་མ་འདྲཝ་སྦེ་འོང་པས། དེ་ལས་ཕམ་རྒན་རྒས་གཉིས་འདི་ཁོ་མ་ཤི་བར་དེ་ལས་ཏེ་ཤི་སོ་གཡུས་ཁ་ལས་ལོག་འོང་དོ་བཟུམ་སྦེ་ཏེ་བུ་དང་གཅིག་ཁར་ལུ་ཕྱད་ནི་ཡོད་ནི་འདི་གིས་གནམ་མེད་ས་མེད་དེ་ལས་ཏེ་དགའ་ཚོར་སྐྱེས་ཅི་ཟེར་ཨིན་པས་ལགས། དེ་ལས་ཏེ་ཁོང་གསུམ་ཏེ་ཁ་བསྡོམས། དེ་ལས་ཏེ་ཁོང་ར་ཕ་སྦེ་མ་སྦེ་གསུམ་ཏེ་རྒྱལ་པོའི་གི་སྐུ་མདུན་ལུ་ཏེ་དེ་སྦེ་བཅར་ཡི་ཟེར་ཨིན་པས་ལགས། ད་དེ་ལས་ཏེ་རྒྱལ་པོ་དེ་ལས་ཏེ་རྒྱལ་པོའི་རྒྱལཔོ་དང་བཙུནམོ་དང་སྲས་དང་དེ་ལས་ཏེ་ཁོ་ལུ་ཧ་ལས་ཏེ་གིས་སྦེ་ཏེ་ཁོ་ཕར་མར་བཏབ། དགའ་ལས་ངུ་ལས་ཐལ། ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་རྒྱལ་པོའི་གི་ལོ་རྒྱུས་འདི་ཚུ་དྲིཝ་ད་ཏེ་ཁོ་གི་ལོ་རྒྱུས་འདི་ཚུ་སྦ་གསང་མ་འབད་བར་ ཏེ་ཆ་ཚང་སྦེ་སླབ་སྡོད་ཞིནམ་ད་ད་རིས་ལས་འགོ་བཙུགས་ཏེ་འབདན་ང་བཅས་ཤོ་ཡང་རྐྱབ་མི་དགོ། ད་ཆོས་ཡང་ཨ་རྟག་ར་ལྷབ་སྦེ་ལེགས་ཤོམ་སྦེ་ར་ཐོན་འོང་ཟེར། ད་ཡིད་བཞིན་གྱི་ནོར་བུ་འདི་རིལ་བུ་འདི་ཏེ་ང་གིས་རྒྱལཔོ་ལུ་ཕུལ་ནི་ཟེར། རྒྱལཔོ་ར་ཨ་ནི་འདི་ཏེ་རྒྱལ་པོའི་གི་དར་གོས་ཆེན་གྱིས་སྤུར་ཞིནམ་ལས་རྒྱལ་པོའི་གི་མཛོད་ནང་བཙུགས་བཞག་ཟེར་ལགས། ད་ཨ་ནི་སྦེ་ཏེ་འབད་ཞིནམ་ད་ལུ་རྒྱལ་པོ་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་འབད་ཞིནམ་ཁོ་རའི་གི་སྲས་འདི་དང་ཁྱད་པར་མེད་པར་སྦེ་དེ་ལས་རྒྱལ་པོ་གི་ཐོབ་ཐང་འདི་ཚུ་ཡང་མ་བཏུབ་བཏུབ་སྦེ་དེ་ལས་ཨ་ནི་སྦེ་དེ་ལས་ཏེ་མཛད་ཅི་ཟེར་ཨིན་པས་ལགས། དེ་ལས་ཨ་ནི་སྦེ་དུས་ཚོད་ཡུན་རིང་སྦེ་སྡོདཔ་ད་ལུ་དེ་ལས་རྒྱལཔོ་དང་ཡབ་དང་ཡུམ་གཉིས་འདི་དེ་ལས་ཏེ་སྐུ་གཤེགས་ཅི་ཟེར་མས། མྱ་ངན་ལས་འདས་ཏེ་གཤེགས་ཅི་ཟེར་མས། དེ་ལས་ཏེ་ཨ་ནི་བུ་ཚུ་འདི་གིས་སྤྱང་ཀ་གི་བུ་ཚུ་གིས་ཕམ་རྒན་རྒས་གཉིས་འདི་དེ་ལས་ཏེ་ཤི་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་གཉིས་འདི་གནམ་མེད་ས་མེད་ཁོང་ར་གཉིས་སྤུན་ཆ་བཟུམ་སྦེ་གཅིག་གིས་གཅིག་ལུ་བརྩེ་གདུང་དག་སྣང་སྐྱེས་ཏེ་སྦེ་རྒྱལ་པོའི་སྲས་འདི་དང་ཏེ་ཁོ་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཉིནམ་ཅིག་འབདཝ་ད་ལུ་རྒྱལ་པོའི་སྲས་འདི་གིས་སླབ་ཨིན་ཟེར་མས། ད་རིས་ང་བཅས་གཉིས་ཁམས་སངས་ལུ་འགྱོ་ནི་ཨིན་ཟེར། ད་གཞན་ག་ཡང་མི་འཁྱིད་སྨ་རེ་ཟེར། ཆ་རོགས་སྦེ་བཞེས་སྒོ་ཡང་ང་བཅས་ར་གཉིས་ཀྱིས་འབག། དེ་ལས་མདའ་དང་གཞུ་རེ་འབག་སྦེ་ལུང་པའི་གི་ཕུ་ནང་ལས་ཕར་ཏེ་གཡུས་བཤལ་ཏེ་གི་སྦེ་ཁམས་སངས་སྦེ་རེ་བཤལ་རྐྱབ་འགྱོ་ནི་ཨིན་ཟེར། ད་ཨ་ནི་སྦེ་དེ་ལས་ཏེ་ཁོང་ར་གཉིས་དེ་ལས་ཏེ་བཞེས་སྒོ་འབག་ལྟོ་ཅིག་འབག་དང་ཕུ་ལུ་ཟེར་སྦེ་མདའ་གཞུ་ཅིག་འབག་སྦེ་ཏེ་ལ་ལུ་ལུང་བརྒལ་ཏེ་གི་སྦེ་དེ་ལས་ཨ་ནི་སྦེ་སོང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་སོངམ་ད་ལུ་དེ་ལས་ཏེ་དོ་རུང་ཕར་གཡུས་གནམ་མེད་ས་མེད་གཡུས་སྦོམ་སྦོམ་ཅིག་ནང་ལུ་སོང་ཡི་ཟེར་ཨིན་པས་ལགས། ཨ་ནི་ནང་ལུ་སོངམ་ད་ལུ་མི་ལེ་ཤ་གནམ་མེད་ས་མེད་སྤུངས་སྡོད་ནུག་ཟེར་ཨིན་པས། ད་ཨ་ནི་སྦེ་སྤུངས་སྡོདཔ་ད་ལུ་དེ་ལས་གཡུས་དེ་ནང་གི་མི་འདི་ཚུ་ག་ར་ཏེ་ག་དེ་སྦེ་འདུག་ཟེར་བ་ཅིན་གནམ་མེད་ས་མེད་རྒྱན་ཆ་གི་རྒྱན་མ་འདྲཝ་མ་འདྲཝ་སྦེ་བཟོ་སྟེ་གི་སྦེ་ད་ཨ་ནི་སྦེ་འདུག་ཟེར་ཨིན་པས་ལགས། ནང་ལུ་ཅིག་ཡ་མཚན་ཆེ་དུ་ག་ཅི་འདུག་ཟེར་བ་ཅིན་བློན་པོ་འདི་ཚུ་གིས་གནམ་མེད་ས་མེད་ཁོང་རའི་རྒྱན་ཆ་འདི་ཚུ་མ་བཏུབ་བཏུབ་སྦེ་བཏགས་པ་མ་ཚད་གླངམོ་ཆེ་ཅིག་ཨ་ནི་སྦེ་རྒྱན་ཆ་གིས་བརྒྱན་ཞིནམ་ལས་གླངམོ་ཆེ་གི་ལྷ་པ་ནང་ལུ་ཚེ་བུམ་ཅིག་སྤྲུལ་སྦེ་ཏེ་ཨ་ནི་ཁྲོམ་བཤད་རྐྱབ་བཅུག་དེས་ཟེར་ཨིན་པས་ལགས། ཏེ་གླངམོ་ཆེ་འདི་གིས་ཡུདཔ་ཅིག་ལུ་འབད་བ་ཅིན་གླངམོ་ཆེ་འདི་གིས་ཁྲོམ་འདི་ཡར་བཤལ་མར་བཤལ་རྐྱབ་སྟེ་འདི་ནང་ལུ་གླངམོ་ཆེ་འདི་གིས་ལྷ་པ་ཐེངས་མ་ཅིག་གཡུག་ཞིནམ་དེ་ནང་ཡོད་མི་གི་བློན་པོ་འདི་ཚུ་པུ་ར་མར་བརྡབ་བཏང་ཡི་ཟེར་ཨིན་པས་ལགས། དེ་ལས་གླངམོ་ཆེ་འདི་གིས་ཁྲོམ་གྱི་སྦུག་ལས་རྒྱུག་རྒྱུག་ས་ར་ཡར་ད་འོང་མི་ཤུལ་ཁོང་ཨ་ནི་དཔོན་གཉིས་རྒྱལ་པོའི་སྲས་འདི་དང་ཏེ་སྤྱང་ཀའི་བུ་འདི་སྨོ་ཤ། ཨ་ནི་གཉིས་འབད་ས་མཐོང་ཡི་ཟེར་མས། ཡར་འོངམ་ཅིག་གླངམོ་ཆེ་འདི་གིས་ད་ཨ་ནི་ཚེ་བུམ་འདི་རྒྱལ་པོའི་གི་སྲས་འདི་གི་མགུ་ཏོ་ཁར་བཀལ་ད་ཡི་ཟེར་ཨིན་པས་ལགས། ད་མགུ་ཏོ་ཁར་བཀལཝ་ཅིག་ད་བློན་པོ་འདི་ཚུ་དང་དེ་ནང་ཡོད་མི་གི་སྙན་ཆ་དཀྲོག་མི་འདི་ཚུ་གིས་གནམ་མེད་ས་མེད་སྙན་ཆ་གི་སྒྲ་སྒྲོག། བློན་པོ་འདི་ཚུ་གིས་གནམ་མེད་ས་མེད་དགའ་ཚོར་སྐྱེས་ཏེ་གི་སྦེ་རྒྱལ་པོའི་སྲས་འདི་ཐུབ་པ་སྦེ་ཡར་སོ་ཡི་ཟེར་མས། ང་བཅས་ཀྱི་ལུང་བསྟན་གྱི་རྒྱལཔོ་འདི་ཁོ་ཨིན་པས་ཟེར། ཟེར་ཞིནམ་དེ་ལས་ཏེ་ཨ་ནི་གི་རྒྱལཔོ་འདི་གླངམོ་ཆེ་གིས་ཐུབ་དོ་མས། ལུང་བསྟན་གྱི་ལུང་བསྟན་ཅན་གྱི་རྒྱལཔོ་འདི། ད་ཨ་ནི་གླངམོ་ཆེ་འདི་གིས་བུམ་པ་འདི་བཞགཔ་ཅིག་མི་གནམ་མེད་ས་མེད་མ་གཞི་ང་བཅས་འབད་བ་ཅིན་བསུ་བ་སེར་སྦྲེང་དང་བཅས་པའི་མི་འཛོམས་མི་ཤུལ་ཏེ་རྒྱལ་པོའི་སྲས་འདི་ག་ཏེ་ལས་ཕར་འབག་ཨིན་ན་གུ་ཏེ་ལས་འབག་ཨིན་ན་ཁོ་མིག་གིས་ར་མ་མཐོང་པས། རྒྱལ་པོའི་སྲས་འདི་ཐུབ་པ་ཡར་སོ་ཡི་ཟེར་མས། ཁོ་འདི་ནང་ལུ་མགུ་འཐོམས་ཏེ་གི་སྦེ་ག་ཅི་འབད་ན་མ་ཤེས་པར་སྤྱང་ཀ་གི་བུ་འདི་ཏེ་འདི་ནང་ལུས་སོ་ཡི་ཟེར་ཨིན་མས་ལགས། ཡུདཔ་ཅིག་ཁ་ལས་གནམ་ཡང་སྲོ་སྦེ་འབད་ཞིནམ་འགྱོ་ས་ལམ་ཡང་མ་ཐོབ་པས། ད་འབདན་རྒྱལ་པོའི་སྲས་འདི་ག་ཏེ་ཐུབ་པ་འབད་ན་ག་གིས་ག་དེ་འབད་ན་མི་ཤེས་པས། ད་འདི་ནང་ལུ་འཚོལ་བར་ག་ཏེ་འགྱོ་ན་མི་ཤེས་པས། ཨའོ་ང་བཟུམ་གྱི་མི་ཚོགས་རྩ་དང་པོ་ལས་མ་བསགས་ནི་མི་ཅིག་ཨིན་པས་སྨ་རེ་ཟེར། ཏེ་འགྱོ་བར་ཏེ་འགྱོ་ས་གི་ལམ་ཡང་མིན་འདུག་ཟེར་མནོ་བསམ་བཏང་སྦེ་དེ་ལས་དེ་ཚེ་ཕྱི་རུ་ཁོ་གིས་ཏེ་དེ་ནང་ལུ་དེ་ལས་ཨམ་མ་བུ་གཉིས་འདུག་ཟེར་ཨིན་པས་ལགས། ད་ཨ་ནི་ཨམ་མ་བུ་གཉིས་འབད་སར་འགྱོ། གནསཔོ་བརྙ་སྡོད་དེ་ཨིན་ཟེར་སླབ་མས་ལགས། ཏེ་གནསཔོ་བརྙ་སྡོདཔ་ད་ལུ་ཏེ་ཁོ་ཕྱི་རུ་དེ་ནང་ལུ་ཧེ་མ་ལམ་འོང་དེ་ལས་འུ་སྡུག་ཐང་ཆད་དེ་གི་སྦེ་འབད་ཞིནམ་དེ་ལས་ཏེ་ཨམ་མ་བུ་གཉིས་འདི་ལུ་ཏེ་ཁོ་ཁ་སྐོམ་སྟེ་གི་སྦེ་ཆང་ཡོད་ག་ཟེར་དྲི་དོ་ཨིན་ཟེར་ཨིན་པས་ལགས། ཏེ་ཆང་ཡོད་ག་ཟེར་དྲིཝ་ད་ལུ་ཏེ་ཨམ་མ་བུ་གཉིས་འདི་གིས་ཆང་རེ་མ་སྟེར་ཟེར་མས། ཝའི་ཏེ་ཁྱོད་གནསཔོ་བརྙ་སྡོད་དེ་སྦེ་གི་བཏུབ་པས། ཏེ་ཆང་ཡང་འཐུང་དགོ་པ་ཅིན་ཆང་འཐུང་ཆང་རེ་དགོ་སྟེ། ཁྱོད་ནང་ལུ་ཆང་རེ་མི་ཐོན་དེ་མེན་ན་ཟེར་སླབ་ད་ལུ་ཁོ་གིས་སླབ་ཨིན་ཟེར་མས། ཆང་རེ་ཁྱོད་ཚ་གྱང་མ་ལང་། ངེའི་ནང་ལུ་ཆང་རེ་བསིལ་ཡོད་ཟེར་སླབ་མས། ད་ཨ་ནི་སྦེ་བསིལ་ཡོད་ཟེར་སླབ་ད་ལུ་དེ་ལས་ཏེ་ཨིནམ་འདྲས་ཟེར་མནོ་སྦེ་དེ་ལས་ཏེ་ཁོང་གཉིས་ཆ་ཆང་སྤང་སྦེ་དེ་ལས་མོ་ལུ་ཆང་དྲང་དྲངམ་ཨིན་ཟེར་མས་ཁོ་ལུ། ཏེ་ཆང་འདི་བྱིནམ་ད་དེ་ལས་ཡུདཔ་ཅིག་ཁ་ལས་ཏེ་ཁོ་གིས་ཨ་ནི་སྦེ་ཆང་བྱིནམ་ད་ར་དེ་ལས་ཁོ་གི་ཁ་ལས་བསིལ་བཅུག་ཞིནམ་སྦེ་ཏེ་ཆང་གི་རིན་འདི་ད་ཨ་ནི་སྦེ་བྱིན་བྱིནམ་མས། ཏེ་ཡུདཔ་ཅིག་ཁ་ལས་ཁོ་ཆང་གིས་ར་བཟི་སྟེ་གི་སྦེ་འབད་ཞིནམ་དེ་ལས་ནམ་ཕྱེད་དེ་ཅིག་ཁར་ལྷོད་པའི་སྒང་ལས་དེ་ལས་ཏེ་